ܡܬܘܓܐ ܕܐܘ ܬܘܪ. ܠܥܠܒܐ ܡܪܘܡܐ ܚܙܝܬ ܠܗ ܡܬܘܓܐ ܕܛܘܝܐ ܨܦܝܐ. ܢܘܦܚ ܒܪܘܚܗ ܘܡܢ ܕܘܟ ܠܕܘܟ ܒܡܫܒܐ ܡܕܥܝܐ. ܒܟܘܢܐ ܡܦܬܚܐ ܠܐ ܒܢܝ̈ܢܫܐ ܟܠܗܘܢ ܡܛܗܪ، ܘܒ190 ܠܗ ܠܘ ܚܘܙܢ ܕܠܐ ܡܢ ܟܠ ܒܣܪ. ܚܙܘܐ ܛܗܪܢ ܘܫܘܦܪܐ ܬܘܪܢ ܘܠܗܘ ܐܚܕܟ. ܒܥܝܬ ܠܝ ܕܥܡܐ ܐܥܒܕ ܢܩܦܐ ܘܠܗܘ ܪܚܡܬ. ܒܟܠܗ ܫܢ̈ܐ ܐܪܥܢܝ̈ܐ ܠܗܘ ܟܬܒܬ، ܘܠܐ ܐܓܝܒ ܠܝ ܐܘܦ ܠܐ ܡܕܡ ܒܗܘܡܐ ܕܫܐܠܬ. ܐܘ ܡܠܘܚܐ ܕܪܘܚܝ ܫܡܥܝܐ ܗܐ ܒܦܘܢܝܐ، ܘܐܘ ܕܥܛܐ ܒܝܟ ܘܡܘܢ ܥܒܕܬ ܒܥܝܐ ܒܫܗܝܐ. ܐܝܕܘ ܦܢܝܬܐ، ܐܝ ܚܬܬܐ ܠܘܟ ܕܬܥܒܕ ܓܢܝܐ، ܥܕܡܐ ܠܝܟܘ ܗܢܐ ܕܚܘܡܐ ܒܗܘܢ ܦܘܪܓܝܐ. ܐܒܘܢ ܡܥܠܝܐ، ܕܝܦ̈ܐ ܙܡܝܢ̈ܐ ܡܝܩܪ̈ܐ، ܕܘ ܠܫܢܐ ܣܘܪܝܝܐ، ܠܫܢ ܕܩܛܦܝܢܐ ܘܛܥܡܝܢܐ ܥܠ ܐܬܝܪܐ ܕܦܘܠܚܢܐ ܕ15 ܫܢܝܐ ܡܐ ܡܠܦܢܐ ܓܒܪܝܐܝܠ ܐܦܪܝܡ. ܐܕܝܘܡ ܟܐ ܣܘܗܕܝܢܐ ܐܘ ܚܠܨ، ܐܘ ܦܘܪܩܢܐ ܕܐܘ ܛܠܝܐ ܝܬܡܐ. ܡܢܝ ܐܘ ܛܠܝܐ ܝܬܡܐ ܕܡܟܠܨ ܗܝܐ ܐܘ ܠܫܢܐ ܣܘܪܝܝܐ؟ ܡܢܝ ܐܘ ܦܪܘܩܐ؟ ܡܢܝ ܐܘ ܡܟܠܨܢܐ؟ ܡܠܦܢܐ ܓܒܪܝܐܝܠ ܐܦܪܝܡ. ܐܚܢܐ ܝܕܝܥܬܐ ܝܘ ܓܘܝܢܐ، ܒܝܢ ܕܥܝܐ ܕܝܕܢܝܘ، ܐܦ ܦܪ̈ܨܘܦܐ ܟܘܡܪ̈ܐ، ܥܫܝܢ̈ܐ، ܚܝܠܢ̈ܐ، ܕܟܣܝܡܝ ܦܘܠܚܢ̈ܐ، ܚܦܝܛܘ̈ܬܐ ܪܒܐ، ܟܐ ܡܝܩܪܝܢܢ، ܐܠܐ ܠܬܒܚܬܐ، مع الأسف، ܒܬܪ ܡܕ ܟܐ ܡܢܩܠܝ ܡܐ ܒܝܢܬܝܢܐ. ܐܠܐ ܐܝ ܣܝܚܬܐ ܕܘ ܠܟܣܝܩܘܢ ܚܙܐ ܠܗ ܒܘܐܓܒ ܕܬܘܪܝܢܐ ܐܘ ܩܝܕܢܐ ܕܡܩܕܡܝܢܐ ܐܝܩܪܐ ܕܟܫܘܐ ܠܘ ܦܘܠܚܢܐ ܕܣܡ ܠܗ ܠܡܠܦܢܐ ܓܒܪܝܐܝܠ ܐܦܪܝܡ ܕܟܬ ܝܘ ܕܘܣܐ ܪܒܬܐ ܘܡܟܬܒ ܙܒܢܝܬܐ. ܐܕܝܘܡ ܟܐ ܡܥܕܥܕܝܢܐ ܐܬܝܪܐ ܕܗܘܠܗ ܠܡܠܦܢܐ ܓܒܪܝܐܝܠ ܐܦܪܝܡ، ܕܠܘ ܩܕܪ ܢܫܐ ܡܬܡ ܐܘ ܠܫܢܐ ܣܘܪܝܝܐ ܘܕܦܐܫ ܘܕܚܝܐ ܠܥܠܡ ܥܠܡܝܢ، ܘܕܗܘܐ بشكل لائق ܠܡܘܪ̈ܝܕܐ ܘܠܓܝܠܬ ܠܫܪܒܝܬܐ ܕܓܕܘܬܐ. ܝܐ ܡܠܦܢܐ ܓܒܪܝܐܝܠ، ܗܬ ܗܘܠܘܟ ܩܘܪܒܢܐ، ܡܕܚܐ ܠܘܟ 15 ܫܢܝܐ ܡܐ ܥܘܡܪܘܟ. ܐܕܝܘܡ ܘܠܝܬܐ ܝܘ ܐܥܠܝܢܐ ܐܚܢܐ ܣܝܚ ܕܥܡܐ، ܟܠ ܚܕ ܡܢܢ ܕܡܕܚܐ ܘܕܘܒܐ ܩܘܪܒܢܐ ܒܡܥܫ ܕܝܘܡܐ ܚܕ ܡܕܝܕܐ، ܘܕܩܝܡܝܢܐ ܚܨܐ ܠܐܬܝܪܐ ܕܡܩܕܡ ܠܘܟ ܠܢ. ܐܢܐ ܚܕ ܡܐ ܦܪ̈ܨܘܦܐ ܕܟܐ ܕܥܢܐ ܐܝ ܬܫܥܝܬܐ ܕܘ ܡܠܦܢܐ ܐܝ ܕܪܒܐ ܩܕܪ ܕܡܛܐ ܠܐܬܝܪܢܝ ܕܟܬܢܐ ܐܕܝܘܡ ܩܘܡܝܢܐ. ܚܨܘܟ ܟܐ ܝܗܘܐ غلبة نقلات ܥܠ ܐܝܕܘܬܘܟ ܘܪܓܠܘܬܘܟ ܗܘܠܬ ܩܘܕܪܬܐ ܡܓܪܓܫܬ ܪܘܚܘܟ ܠܝ ܕܥܬܐ، ܠܝ ܚܘܫܒܬܐ، ܠܫܢ ܕܠܐ ܟܠܐ ܐܘ ܦܘܠܚܢܢܐ. ܡܘܚܐ ܒܟܠ ܪܚܫܐ ܕܐܝܩܪܐ، ܟܠ ܐܝܩܪܐ، ܟܐ ܟܝܒܢܐ ܩܪܥܝ ܐܝܩܪܐ ܩܘܡ ܐܘ ܡܕܐ ܕܣܡ ܠܘܟ ܐܕܝܘܡ، ܘܟܡܝܢܐ ܬܘܕܝܬܐ غلبة ܥܠ ܕܡܛܐ ܠܘܟ ܐܘ مستقبل ܘܥܬܝܕ ܕܘ ܠܫܢܐ ܣܘܪܝܝܐ ܠܡܕܐ ܓܘܫܡܢܝܐ ملموس. ܘܟܐ ܒܥܢܐ ܕܡܬܡܢܐ ܐܝ ܡܠܬܝܕܝ ܠܟ ܡܪܚܢܐ ܥܠܝܟܘ، ܥܡ ܬܘܕܝܬܐ ܠܢܒܘܬܐ، ܥܡ ܬܘܕܝܬܐ ܠܕܝܦ̈ܐ ܙܡܝܢ̈ܐ ܕܐܬܘ ܡܐ غير ܐܬܪ̈ܘܬܐ، ܘܠܟܠܝܟܘ ܕܐܕܝܘܡ ܡܝ ܓܝܪܬܟܘ ܘܡܝ ܚܘܒܬܟܘ ܠܘ ܠܫܢܐ ܣܘܪܝܝܐ ܐܬܝܬܘ ܕܦܠܓܝܬܘ ܐܝ ܦܨܝܚܘܬܬܐ ܥܡ ܐܝ ܣܝܚܬܐ ܕܩܝܡܐ ܒܝ ܬܪܡܝܬܬܐ ܕܐܕܝܘܡ ܘܕܝܠܢܐܝܬ ܥܡ ܡܠܦܢܐ ܓܒܪܝܐܝܠ ܐܦܪܝܡ. ܐܠܐ ܐܘ ܥܕܐ ܟܐ ܛܠܒܝܢܐ ܐܘ ܘܙܝܪܝܢܢ ܐܘ ܥܙܝܙܐ ܐܘ ܡܝܩܪܐ، ܕܟܬ ܝܘ ܐܘ ܬܟܬ ܕܝܕܐ ܕܣܡ ܠܗ ܒܠܒܘܬܐ ܕܟܠܢ ܘܕܟܬ ܠܢ ܫܒܗܪܐ ܒܗ، ܡܠܦܢܐ ܐܒܪܗܝܡ ܒܝܠܢ، ܕܩܝܡ ܕܩܛܥ ܐܝ ܪܒܢܐ ܕܦܬܚ ܐ ܟܬܒܐ ܘܐܬܝܪܐ ܕܡܒܚܣ ܠܝ ܥܠܝܗ. ܒܪܟ ܡܪܝ ܐܒܘܢܐ ܚܘܪܝ. يا جماعة، ܓܠܒܐ ܦܨܝܚܘܢܐ ܕܝܘܡܐ، ܟܠܝܕ ܝܘܡܐ ܟܠܝܐ ܩܘܡܝܟܘ، ܟܘܕ ܘܙܝܪܐ ܕܡܟܝܬ ܒܕܘ ܣܘܝܬ، ܘܕ ܐܕܝܘܡܐ ܩܘܛܥܢܐ ܒܢܕ ܟܬܝܐ ܕܠܟܣܝܟܘܢ ܕܘ ܠܫܢܐ ܩܡܘ ܕܝܕܥ ܠܦܢܘ. ܐܬܘܐ ܐܢܐ ܙܐ ܗܡ ܥܡܪ 25 ܐܫܢ̈ܐ ܕܝܘܠܝ ܒܝܫ ܚܕ ܒܕܝܪܐ ܕܨܠܚ، ܩܪܝܐ ܕܘ ܠܫܢܐ ܕܝܕܢ، ܘܠܫܢܐ ܕܐܕܝܘܡܐ ܚܙܝܢܐ ܒܒܪܝܬܐ ܟܠܗ مشغل، ܒܣ ناقص ܗܘܠ ܐܕܝܘܡܐ ܣܬܐ. ܡܘܚܐ ܟܬܠܝ ܐܕܝܘܡܐ ܫܘܒܗܪܐ ܪܒܐ، ܟܬܠܢ ܐܕܝܘܡܐ ܠܟܣܝܟܘܢ ܟܘܡܦܠܝܬ ܟܡܝܠܐ. ܠܟܣܝܟܘܢ ܟܘܡܦܠܝܬ ܟܬܝܐ قادر معاون ܐܥܠܝܡ̈ܐ ܕܝܕܢ ܘܐܥܠܝܡܘ̈ܬܐ ܕܝܕܢ ܒܡܟܝܬ ܒܣܬܐ. ܐܝܠܝ ܟܘܕ ܘܙܝܪܐ ܕܘ مكتب ܕܘ ܣܘܝܬ ܓܠܒܐ مهم ܝܘ، ܕܐܥܠܝܡ̈ܐ ܐܥܠܝܡܘ̈ܬܐ ܕܝܕܢ ܩܬܐ ܝܥܢܝ مهلة ܕܝܠܦܝ ܠܫܢܬܐ ܘܕܝܠܦܝ ܠܫܢܐ ܣܘܝܕܝ. ܡܘܚܐ ܐܕܝܘܡܐ ܓܠܒܐ ܦܨܝܚܘܢܐ ܝܘܢ، ܟܝ ܒܝ ܩܘܛܥܢܐ ܒܢܕ ܥܠ ܟܬܝܐ ܠܟܣܝܟܘܢ، ܗܘܚܐ ܟܝ ܒܝ مؤلف ܘܟܝ ܒܝ موضع. ܡܘܚܐ ܠܐ ܒܣ ܬܗܢܝܘܬܐ ܠܡܠܦܢܐ ܓܒܪܝܠ ܐܦܪܝܡ، ܒܣ ܬܗܢܝܘܬܐ ܠܘ ܥܡܐ ܕܝܕܢ ܟܠܗ ܐܕܝܘܡܐ ܩܐ ܐܬܠܢ ܟܬܒܐ ܗܘܚܐ، ܟܝ ܒܢ ܐܘܒܝܢܐ ܠܢ ܥܝܡ̈ܐ ܕܝܕܢ، ܠܐ ܝܠܘܦ̈ܐ ܕܝܕܢ، ܓܒܢ ܕܝܠܦܝ ܠܫܢܬܐ. ܡܢ ܐܘ ܚܕ ܠܐ ܩܕܪ ܠܫܢܐ ܕܪܘܚܗ، ܠܐ ܒܐ ܝܠܦ ܠܫܢܐ ܓܝܪܣܬܐ. ܘܐܕܝܘܡܐ ܒܒܠܕܢܝ ܕܘ ܣܘܝܕ ܘܒܒܠܕ ܐܘܪܘܦܐ، ܐܘ ܚܕ ܠܐ ܩܕܪ ܠܫܢܐ، ܫܘܓܠܐ ܓܠܒܐ ܟܘܙܘܪ. ܡܘܚܐ ܟܐܡܪܢܐ ܫܘܒܗܪܐ ܪܒܐ ܠܘ ܥܡܐ ܕܝܕܢ ܟܠܗ، ܘܬܗܢܝܘܬܐ ܡܠܦܢܐ، ܬܗܢܝܘܬܐ ܠܘ ܥܡܐ ܕܝܕܢ ܟܠܗ. ܘܥܕܐ ܐܘ ܡܠܦܢܐ ܟܘܒܥ ܕܡܩܕܡ ܕܘܫܢܐ، ܚܕ ܕܟܬܝܐ ܐܘ ܓܘܢܝܕܐ ܝܪܘܩܐ، ܕܟܬܝܐ ܒܣ ܡܐ 10 ܟܬܒ̈ܐ ܕܣܝܡܢ̈ܐ، ܕܟܡܝܬܐܡܪ ܠܗ speciella esemplare، ܕܟܬܠܗ ܡܥܢܐ ܓܠܒܐ، ܟܘܒܥ ܕܐܘܒܐ ܠܗ ܕܘܫܢܐ ܠܘ ܐܒܪܗܡ، ܦܩܘܕ ܡܠܦܢܐ. ܡܕܐ ܫܘܒܗܪܐ ܓܠܒܐ ܪܒܐ ܝܘ ܐܠܝ ܐܕܝܘܡܐ ܕܚܕܪ ܘܙܝܪܐ ܕܠܢ ܡܕܪܫܬܐ ܗܪܟܐ. ܘܫܘܒܗܪܐ ܪܒܐ ܝܘ ܐܠܝ ܕܡܚܬܢܐ ܒܐܝܕܬ̈ܐ ܐܘ ܠܟܣܝܩܘܢ ܩܡܝܐ ܡܘ ܠܫܢܐ ܣܘܝܕܝܐ ܠܘ ܠܫܢܐ ܣܘܪܝܝܐ. ܘܟܐܡܪܢܐ ܒܬ ܗܘܐ ܠܘܟ ܒܠܟܐ ܬܥܒܐ ܡܥܕܐ ܗܘܚܐ ܕܚܝܪܬ ܢܩܒ̈ܬܐ ܐܝܕܐ ܘܟܒܥܢܐ ܠܘܟ ܟܘܫܪܐ ܠܟܬܝ ܒܘܝܠܘܬܐ ܐܘ ܕܡܛܘܪܬ ܐܘ ܠܫܢܐ ܣܘܪܝܝܐ. ܘܥܕܐ ܡܠܦܢܐ ܓܡܘܚܐ ܐܝ ܡܕܝܕܐ ܐܥܠܗ، ܘܓܡܬܝܩܢܐ ܐܝ ܢܩܐ ܒܘܙܝܪܘܬܐ، ܐܫܓܠܐ ܬܚܬ ܕܐܝܕܐ ܕܘ ܘܙܝܪܐ، ܘܐܚܘܢܐ ܕܝܕܢ ܢܘܪ ܚܝܡܘ ܐܒܪܗܝܡ ܐܝ ܢܩܐ ܕܚܘܙܢܘ ܟܬܒܢܐ، أكيد ܓܕܘܢ ܓܠܒܐ ܟܕ ܟܡܝ ܒܘ ܣܘܝܕܝ imponerad، ܓܦܘܫ ܦܡܝܗܝ ܦܬܝܚܐ ܥܠ ܦܝܪܐ ܫܦܝܪܐ ܘܕܟܬܝܐ متعلقة ܒܘ ܠܫܢܐ ܕܝܕܢ ܒܘ ܥܡܐ. ܐܘ ܡܘܣܝܩܪܐ ܕܝܕܢ، ܡܘܣܐ ܐܠܝܣ، ܟܛܘܪܝܢܐ ܠܘܟ ܥܡ ܐܘ ܩܘܠܐ ܕܘܟ، ܥܡ ܐܘ ܥܘܕܐ ܕܘܟ، ܥܡ ܐܫܡܘܥ̈ܐ. ܦܩܘܕ. ܥܦܪܐ ܣܝܡܘܩܐ ܡܚܟܝ ܥܠ ܟܘ، ܐܝܢܐ ܨܘܥܐ ܡܦܠܦܐ ܠܗ ܓܘܫܡܘܟ. ܐܕܡܘ ܟܘܡܒܪܐ ܒܚܛܘܛܐ ܕܦܘܬܘܟ، ܐܕܡܘ ܕܡܢܒܙܕܘ ܛܪܝܫܘ ܒܙܘܬܘܟ. ܟܐܦ̈ܐ ܕܛܘܪ̈ܢܐ ܫܠܝܐ ܠܐ ܗܘܝܬܘ، ܠܫܪܒܐ ܡܚܟܝܘ ܠܐܫܡܘܟ ܫܘܝܬܘ. ܐܝܢܐ ܩܛܘܥܐ ܥܒܪ ܒܠܒܝܬܘ، ܚܦܪ ܠܗ ܨܘܪܘܬܘ ܘܓܙܪ ܠܗ ܥܘܡܪܝܬܘ. ܥܠ ܓܘܢܘ. ܐܝܢܐ ܨܘܥܘ ܡܦܠܦܠ ܓܫܡܘ. ܥܦܪܘ ܣܡܘܩܘ ܡܚܟܝ ܥܠ ܓܘܢܘ. ܐܝܢܐ ܨܘܥܘ ܡܦܠܦܠ ܓܫܡܘ. ܐܕܡܘܟܘ ܡܒܪܩ ܒܟܬܘܬܐ ܕܦܘܬܘ. ܐܕܡܘܟܘ ܡܒܪܩ ܒܟܬܘܬܐ ܕܦܘܬܘ. ܐܕܡܘ ܕܡܢܒܙܠܘܟ ܛܪܝܫܘ ܒܝܬܘܬܘܟ، ܟܝܦ ܕܛܘܪ̈ܘܢܐ ܫܠܝ ܠܘܝܬܘ، ܠܫܪܒܘ ܡܚܟܝ ܘܠܐܫܡܘܟ ܫܘܝܬܘ. ܐܝܢܐ ܩܛܘܥܘ ܥܒܪ ܒܠܒܝܟܘܢ، ܚܦܪ ܠܗ ܨܘܪܬܘ ܘܓܙܪ ܠܗ ܥܘܡܪܝܟܘܢ. ܐܝܢܐ ܩܛܘܥܘ ܥܒܪ ܒܠܒܝܟܘܢ، ܚܦܪ ܠܗ ܨܘܪܬܘ ܘܓܙܪ ܠܗ ܥܘܡܪܝܟܘܢ. ܐܢ ܟܐ ܬܫܬܩܘ ܢܘܦܠ ܥܠܝܟܘܢ. ܐܢ ܟܐ ܬܫܬܩܘ ܢܘܦܠ ܥܠܝܟܘܢ. ܘܬܘܠܐ ܠܘܡܕܐ ܕܐܬܐ ܒܪܫܝܟܘܢ. ܐܢ ܟܐ ܬܫܬܩܘ ܢܘܦܠ ܥܠܝܟܘܢ. ܘܬܘܠܐ ܠܘܡܕܐ ܕܐܬܐ ܒܪܫܝܟܘܢ. ܘܫܬܩܘ ܕܡܫܓܠ ܡܠܘܚܐ ܕܠܒܝܟܘܢ. ܟܘ ܫܘܕܐ ܒܗܪܘ ܥܠ ܗܘ ܕܬܠܠܟܘܢ. ܥܦܪܘ ܣܡܘܩܘ ܡܚܟܝ ܥܠ ܓܘܢܘ. ܐܝܢܐ ܨܘܥܘ ܡܦܠܦܠ ܓܫܡܘ. ܥܦܪܘ ܣܡܘܩܘ ܡܚܟܝ ܥܠ ܓܘܢܘ. ܐܝܢܐ ܨܘܥܘ ܡܦܠܦܠ ܓܫܡܘ. ܐܕܡܘܟܘ ܡܒܪܩ ܒܟܬܘܬܐ ܕܦܘܬܘܟ. ܐܕܡܘܟܘ ܡܒܪܩ ܒܟܬܘܬܐ ܕܦܘܬܘܟ. ܐܕܡܘ ܕܡܢܒܙܠܘܟ ܛܪܝܫܘ ܒܝܬܘܬܘܟ، ܟܝܦ ܕܛܘܪ̈ܘܢܐ ܫܠܝ ܠܘܝܬܘ، ܠܫܪܒܘ ܡܚܟܝ ܘܠܐܫܡܘܟ ܫܘܝܬܘ. ܐܦܪܝܡ ܪܒܢܘ، ܬܫܥܝܬܐ ܕܣܒ̈ܐ ܐܠܟܘ ܒܛܘܪܢܘ، ܒܘܠܟ ܛܘܪܢܘ، ܘܐܬܠܘܟ ܛܘܥܢܘ، ܥܒܕܝ ܢܘܪܘܙ، ܐܠܟܘ ܟܝܘܡܢܘ، ܟܬܢܘ ܐܦܪܝܡ ܪܒܢܘ. ܐܘܕܝ ܣܓܝ، ܕܘܙܡܪ ܐܝܕܢ ܡܘܣܐ ܐܠܝܣ، ܙܡܪܐ ܡܗܝܪܐ ܘܡܘܣܝܩܪܐ ܡܗܝܪܐ، ܕܡܒܝܠܐ ܠܢ ܐܥܡܐ ܒܩܝܢܘܬܐ ܕܛܘܪ ܥܒܕܝܢ، ܒܝܨܝܦܘܬܐ ܘܒܡܝܠܐ ܕܡܠܦܢܐ ܓܒܪܝܐܝܠ ܐܦܪܝܡ. ܘܪܕܐ، ܫܡܘܥ̈ܐ ܡܝܩܪ̈ܐ، ܩܪܝܢܐ ܐܝܡܠܬܐ ܚܒܪܐ ܐܘܓܝܢ ܩܘܬ، ܩܘܬ ܐܘܓܝܢ. ܬܘܕܝ ܓܒܪܝܐܝܠ. ܐܚ̈ܐ ܘܐܚܘܬ̈ܐ، ܙܡܝܢ̈ܐ ܡܝܩܪ̈ܐ، ܐܒܘܢܐ ܐܚܘܪܝܐ. ܟܕ ܟܬܝܘ ܝܕܝܥܐ ܐܠܟܘ، ܐܘ ܝܘܡܢܐ ܝܘܡܐ ܡܟܬܒ ܙܒܢܝܐ ܝܘ، ܟܕ ܡܝܪܐ ܗܪܟܐ ܡܢ ܩܡܝܢܝܣܬܐ، ܕܣܓܝܐ ܡܢܢ ܡܐ ܐܫܢ̈ܐ ܢܛܪܝܘ ܝܠܗ. ܘܐܘ ܚܠܡܐ ܗܘܝ ܫܪܪܐ ܟܕ ܟܬܝܘ ܟܬܝܒܐ ܒܘ ܦܬܩܐ ܙܥܘܪܐ ܕܝ ܙܡܝܢܘܬܐ ܠܘ ܫܗܪܢܐ. ܐܕܝܘܡܐ ܡܬܟܢܫ ܠܢ ܗܪܟܐ ܕܡܚܓܝܢܐ ܘܣܦܪܡܝܠܐ ܫܦܝܪܐ ܝܩܝܪ ܕܡܝܐ ܕܟܢܘܚܐ ܕܠܝܫܘܩܐ. ܐܝ ܣܝܡܬܐ ܘܐܝ ܚܙܢܬܐ ܕܐܕܝܘܡܐ ܡܚܬܘܠܐ ܒܝܕܝܢܐ ܠܡܠܦܢܐ ܓܒܪܝܐܝܠ ܐܦܪܝܡ، ܟܡܚܫܘܐ ܐܘ ܣܝܘܡܐ ܪܒܐ ܒܚܝܐ ܝܠܗ. ܒܥܝܢܝ ܙܒܢܐ ܗܘܝ ܚܘܕܬܐ ܠܘ ܠܫܢܐ ܣܘܪܝܝܐ ܐܘ ܣܝܘܡܢܐ. ܠܟܣܝܩܘܢ ܡܘ ܕܡܝܢܐ ܟܘܐ ܫܬܐܣܬܐ ܕܟܥܪܒܐ ܘܟܡܐܡܢܐ ܘܟܡܚܬܐ ܒܘ guarantee ܐܝ ܐܝܬܘܬܐ ܕܘ ܠܫܢܐ ܐܝܕܢ ܒܘ ܕܘܪܢܐ. ܦܪܝܫܐܝܬ ܒܘ ܙܒܢܐ ܕܟܝܬ ܩܢܛܐ ܥܠ ܐܝ ܐܝܬܘܬܐ ܘܥܠ ܐܘ existence ܕܘ ܠܫܢܐ ܐܝܕܢ ܐܕܝܘܡܐ ܒܬܪ ܡܕܩܛܝܥ موارد ܕܝܕܗ ܒܘ ܥܦܪܐ ܕܢ ܐܒܗ̈ܬܐ. ܐܘ ܡܕܐ interessant ܕܟܚܙܝܢܐ ܗܪܟܐ ܕܐܘ ܦܘܠܚܢܐ ܘܐܘ ܬܥܒܐ ܕܦܪ̈ܨܘܦܐ ܕܝܠܢܝ̈ܐ ܘܚܕܚܕܢ̈ܐ ܟܐ ܒܕ ܡܫܬܥܐ ܕܘܪܐ ܘܪܨܘܝܐ ܒܘ ܚܠܩܐ ܐܘ ܟܝܬ ܒܘ قدر ܕܥܡܐ ܟܡܝܠܐ. ܐܬܪ̈ܘܬܐ ܘܥܡ̈ܐ ܟܬܐ أكاديميات ܕܘ ܠܫܢܬ̈ܐ، ܐܠܐ ܐܚܢܐ ܟܕ ܥܡܐ، ܐܫ ܫܘܬܐܣ̈ܐ ܕܟܠܙܡ ܡܝܕܝ ܗܘܐ ܐܝܘܠܝܬܬ̈ܐ ܠܡܝܕܠܗ ܘܡܘܚܐ ܦܐܫ ܐܘ ܛܥܢܐ ܩܕܠ ܕܦܪ̈ܨܘܦܐ ܕܝܠܢܝ̈ܐ ܟܕ ܡܠܦܢܐ ܓܒܪܝܐܝܠ ܐܦܪܝܡ. ܘܕܡܫܝܠܝܢܐ ܡܢܝܘ ܐܝ ܥܠܬܐ ܕܡܕܐ ܠܡܠܦܢܐ ܓܒܪܝܐܝܠ ܗܘܟܐ ܘܠܝܬܐ ܝܩܘܪܬܐ ܥܠ ܢܦܫܗ، ܟܚܙܝܢܐ ܕܐܘ ܬܥܒܐ ܪܒܐ ܕܬܥܒ ܘܐܝ ܕܥܬܐ ܕܡܚܪ ܠܗ ܒܘ ܣܝܘܡܐ ܕܘ ܠܟܣܝܩܘܢܢܐ، ܠܬܠܐ ܥܠܬܐ ܐܚܪܬܐ ܣܬܪ ܡܝ ܚܘܒܐ ܪܒܬܐ ܕܟܬܠܗ ܠܘ ܠܫܢܐ ܣܘܪܝܝܐ، ܘܐܝ ܚܘܒܬܐ ܟܬܝܘ ܡܘ ܪܚܫܐ ܪܘܬܢܝܐ ܫܪܝܪܐ ܕܟܛܥܢ. ܠܘ ܕܗܘܐ ܗܘܐ ܐܢܫܐ ܐܚܪܢܐ ܡܐ ܕܪܒܐ ܕܟܒܪ ܠܘ ܩܝܡ ܗܘܐ ܒܬܫܡܫܬܐ ܡܘ ܕܡܝܢܐ ܒܬܪ ܡܘ ܡܕܐ ܕܐܬܝ ܒܪܝܫܗ. ܐܠܐ ܗܘ ܠܐ ܟܠܝ ܡܘ ܦܘܠܚܢܐ ܡܬܢܝܐ، ܒܪܡ ܥܒܕ ܠܗ ܒܘ ܒܝܬܐ ܕܝܕܗ ܘܥܠ ܐܘ ܕܪܒܐ ܕܗܘ ܚܙܐ ܠܗ ܪܨܘܝܐ. ܘܐܟܘ ܐܢܫ̈ܐ ܘܐ نتائج ܡܣܝܘܡܐ ܕܝܕܗ ܬܚܘܝܬܐ ܘإثبات ܢܐ ܥܠ ܐܘ ܡܕܢܐ ܕܟܡܝܢܐ. ܓܒܪܝܐܝܠ ܐܦܪܝܡ ܡܐ ܙܒܢܐ ܝܪܝܟܐ ܦܪܨܘܦܐ ܝܕܝܥܐ ܒܝܢ ܕܣܘܪ̈ܝܝܐ. ܘܐܢ ܐܢܫ̈ܐ ܕܠܐ ܫܢܝܥܝ ܒܫܡܗ ܐܫܡܝܐ ܐܘ ܡܢܝܢܬ̈ܐ. ܘܗܬܐ ܟܣܘ ܝܕܝܥܐ ܠܐ ܣܘܪ̈ܝܝܐ ܒܠܚܘܕܐ، ܐܠܐ غير ܐܢܫܣܬܐ. ܡܩܡ ܥܕܐ ܒ10 ܐܫܢ̈ܐ ܟܐ ܒܢܕܒܝܢܐ ܟܕ ܡܬܠܐ، ܒܘ ܦܠܥܐ ܕܡܬܡ ܗܘܐ ܠܗ ܐܘ ܥܒܕܐ ܕܝܕܗ ܒܡܕܪܫܬܐ ܕܪܒܐ ܒSödertälje، ܕܟܡܝܠܐ komvux، ܐܝ ܡܕܒܪܢܝܬܐ ܕܝ ܡܕܪܫܬܐ، ܝܥܢܝ ܐܝ rektor، ܡܚܟܐ ܠܗ ܠܡܠܦܢ̈ܐ ܐܚܪ̈ܢܐ ܡܠܬܐ ܟܪܝܬܐ ܥܠܗ ܡܠܐ، ܐܝ ܢܩܠܐ ܕܚܕܟܪ ܐܣܘܪ̈ܝܐ ܒSödertälje ܠܐ ܝܒܐ ܫܘܦܐ ܥܠ ܫܡܐ ܕܓܒܪܝܐܝܠ ܐܦܪܝܡ. ܒܪܡ ܐܝ ܡܕܒܪܢܝܬܐ ܐܝ ܪܟܬܘܪܬܐ ܕܝ ܡܕܪܫܬܐ ܐܘ ܡܕܐ ܕܟܒܪ ܕܕܥܐ ܝܠܗ، ܓܒܪܝܐܝܠ ܐܦܪܝܡ ܠܐ ܟܬܝܘ ܒSödertälje ܒܠܚܘܕܐ ܝܕܝܥܐ، ܐܠܐ ܣܐ ܣܘܪ̈ܝܝܐ ܒܘ ܣܘܝܕ ܟܠܗ، ܘܒܡܢܬܐ ܪܒܬܐ ܡܢ ܐܬܪ̈ܘܬܐ ܕܟܬܦܐ ܡܘ ܥܡܐ ܕܢ ܝܕܝܥܐ ܝܘ ܐܫܡܗ. ܒܥܝܢܝ ܙܒܢܐ ܐܝ ܢܩܠܐ ܕܟܡܝܢܐ ܡܕܢܐ، ܒܠܟܝ ܟܛܘܥܝܢܐ ܕܫܪܒܬܐ ܚܕܬܐ ܝܪܝܒܐ، ܘܒܠܟܝ ܐܝ ܫܪܒܬܐ ܘܐܘ ܓܝܠܢܐ ܠܐ ܟܘܕܥ ܡܕܐ ܙܘܝܕܐ ܥܠ ܐܘ ܦܘܠܚܢܐ ܕܡܠܦܢܐ ܓܒܪܝܐܝܠ. ܘܒܠܟܝ ܠܐ ܟܘܕܥ ܡܕܐ ܙܘܝܕܐ ܥܠ ܐܘ ܕܘܪܐ ܪܝܫܝܐ ܕܡܫܬܥܐ ܠܗ ܟܕ ܒܟܪܐ، ܟܕ pionier، ܒܐ ܡܫܬܣܘܢܘܬܘ ܘܒܘ ܬܚܝܬܘ ܕܘ ܪܟܢ ܩܡܘܝܐ ܕܐ ܚܘܕܪܐ ܘܕܐ ܫܘܬܐܣܐ ܠܢ ܒܘ ܐܬܪܐ ܕܣܘܝܕ. ܡܘܚܐ ܟܚܘܙܢܐ ܐܕܝܘܡܐ ܗܪܟܐ ܣܢܝܩܘܬܐ ܕܕܟܪܢܐ ܒܟܪܝܘܬܐ ܡܢܘܬܐ ܡܘ ܦܠܚܘܢܝܕܐ ܒܘ ܚܩܠܢܐ ܒܢ ܫܢ̈ܐ ܕܫܦܥ. ܘܦܝ ܒܠܟܐ ܝܠܟܘ ܟܡܐ ܩܛܝܢܘܬܐ ܙܘܝܕܬܐ ܐܝܡܢܬܐ ܥܠܝܟܘ. ܐܢܐ ܦܪܨܘܦܐܝܬ ܗܘܝ ܠܝ ܓܕܐ ܘܢܨܝܒ ܕܗܘܢܐ ܚܒܪܐ ܩܪܝܒܐ ܐܠܗ ܘܠܝ ܩܪܬܝܕܐ ܠܡܬܚܐ ܕܚܕܪ 30 ܫܢ̈ܐ. ܡܘ ܝܘܡܐ ܕܢܚܬܢܐ ܒܘ ܒܝܬ ܛܘܣܐ ܕܐܪܠܢܕܐ ܒܣܬܘܟܗܘܠܡ، ܐܢܐ ܥܘܡܪܝ 15 ܫܢ̈ܐ، ܘܗܠ ܝܘܡܐ ܕܐܕܝܘܡܐ ܚܒܪܐ ܩܪܝܒܐ ܢܐ ܐܠܗ. ܒܫܪܘܣܬܐ ܐܘ ܦܪܨܘܦܐ ܣܘܪܝܝܐ ܩܡܘܝܐ ܕܠܩܝܢܐ ܦܘܬܗ ܒܘ ܣܘܝܕ ܗܘܐ ܡܠܦܢܐ ܓܒܪܝܠ ܗܘܐ، ܕܐܬܝ ܗܘܐ ܠܘ ܒܝܬ ܛܘܣܐ ܠܩܡܘܬܝ ܘܕܐܢܝ. ܘܟܘܒܥܢܐ ܣܬܐ ܕܐܡܪܢܐ ܕܐܚܢܢ ܠܐ ܬܘܝܢܐ ܐ ܣܘܪܝܝܐ ܝܚܝܕܝܐ ܕܡܪܘܚ ܗܘܐ ܠܗ ܒܝ ܪܕܝܬܝܕܐ ܒܘ ܙܒܢܐ. ܐܠܐ ܗܘܝܐ ܗܘܐ ܬܟܣܝ ܡܓܢ ܕܘ ܒܠܫ ܠܣܓܝܐ ܡܓܠܘܝܐ ܣܘܪܝܝܐ ܕܐܬܢ ܗܘܐ ܚܕܬܐ ܠܘ ܣܘܝܕ. ܘܠܐ ܒܣܡܐ ܫܘܦܝܪܬܝܐ ܠܘ ܥܡܝܕܢ، ܐܠܐ ܒܥܝܢܝ ܙܒܢܐ ܡܬܪܓܡܢܐ ܗܘܐ، ܘܒܝܬܝܕܐ ܦܘܬܩܐ ܗܘܬܝܠ ܗܘܐ، ܠܐ ܩܪܝܒܐ ܘܠܐ ܪܚܘܩܐ، ܘܐܙܠܐ ܗܘܐ ܘܐܬܐ ܗܘܐ ܕܘ ܡܟܘܟܐ ܕܡܥܕܪ ܐܢܐ ܚܘܢܢܝܕܐ ܒܫܒܘܠܐ ܝܘܡܘܝܐ. ܐܘ ܡܕܐ ܕܦܫ ܗܘܐ ܠܗ ܠܘ ܦܘܠܚܢܐ ܒܘܪܗܛܢܣܬܐ، ܚܕ ܐܘ ܡܕܐ ܕܡܠܢ ܡܩܡ ܗܘܐ ܐܘ ܪܓܫܐ ܐܘܡܬܢܝܐ ܕܟܬ ܗܘܐ ܓܘܗ. ܘܣܓܝܐ ܓܠܒܐ ܡܢ ܒܢܝ̈ ܕܘ ܥܡܝܕܢ ܡܝܩܪܗ ܘܡܘܕܠܗ ܓܒܪܝܠ ܐܦܪܝܡ ܥܠ ܐܘ ܬܥܒܝܕܐ ܘܥܠ ܐܝ ܫܪܝܪܘܬܝܕܐ ܒܘ ܦܘܠܚܢܐ ܐܘܡܬܢܝܐ. ܘܗܬܐ ܡܘܒܐ ܠܗ ܠܐܝܟܢܝܘܬܐ ܕܦܐܫ ܡܝܕܝ ܗܘܐ ܚܝܠܐ ܘܢܦܝܚܘܬܐ، ܟܡܐ ܒܘ ܠܫܢܐ ܣܘܝܕܝܐ inspiration، ܡܘ ܦܘܠܚܢܝܕܐ. ܒܬܪ ܡܕ ܗܘܐ ܘܐ ܚܒܪ̈ܢܝܕܐ ܚܠܩܗ ܐܝ ܕܘܣܐ ܩܡܝܬܐ ܘܡܕܗ ܐܝ ܣܒܚܬܐ ܘܐܝ initiative ܠܘ ܬܪܟܝܒܐ ܕܝ ܫܬܐܣܬܐ ܕܐ ܚܘܕܪܝܕܢ ܒܘ ܣܘܝܕ. ܒܠܟܐ ܐܝ ܫܪܟܬܐ ܚܕܬܐ ܟܕ ܡܪܠܢ ܠܐ ܬܠܐ ܝܕܥܬܐ ܥܠ ܐܘ ܡܕܢܐ ܕܟܬ ܗܘܐ ܐܝ ܦܣܥܬܬ̈ܐ ܘܐܝ initiative ܢܐ ܒܬܪ ܕܐ ܫܘܬܐܣܐ ܕܟܬ ܠܢ ܐܕܝܘܡܐ ܘܕܐܢܐ ܥܡܝܕܢ ܟܚܫܒܢܗ ܡܕܐ ܟܝܢܝܐ. ܥܡ ܐܝ ܡܫܬܣܘܢܘܬܐ ܕܐ ܚܘܕܪܐ ܐܬܘܪܝܐ ܡܪܟܘܐ ܣܬܐ ܠܓܒܪܝܠ ܐܦܪܝܡ ܘܠܐ ܚܒܪ̈ܢܝܕܐ ܫܬܐܣܬܐ ܐܣܣ ܠܘ ܦܘܠܚܢܐ ܦܘܠܝܛܝܩܝܐ ܕܝ ܡܬܟܣܬܐ ܐܬܘܪܝܬܐ ܕܝܡܘܩܪܛܝܬܐ، ܕܡܕ ܠܗ ܐܘ ܕܘܪܐ ܕܡܘܛܘܪ ܡܙܝܥܢܐ ܠܘ ܦܘܠܚܢܐ ܕܐ ܚܘܕܪܐ. ܗܪܟܐ ܒܘ ܣܘܝܕ ܠܝ ܙܒܬܐ ܩܡܝܬܐ ܐܘ ܦܘܠܚܢܐ ܛܘܟܣܝܐ ܡܫܪܐ ܠܗ ܕܢܚܬ ܠܐ ܣܕܪܐ ܕܘ ܥܡܝܕܢ. ܒܬܪ ܡܕ ܦܝܫܐ ܗܘܐ ܐܝ ܡܬܟܣܬܐ ܒܓܘ ܕܚܘܟܬܐ ܘܥܣܩܬܐ ܥܘܩܬܐ ܒܝܢܬ ܕܟܡܐ ܩܪ̈ܝܐ ܘܝܠܝܦ̈ܐ ܒܘ ܡܕܢܚܐ ܡܨܥܝܐ ܡܘ ܝܘܡܐ ܕܡܫܬܣܐ ܗܘܐ ܒܝ ܫܢܬܐ ܕ57. ܡܘܚܐ ܟܝܒܢ ܕܡܝܢܐ ܕܥܡ ܐܘ ܢܦܩܐ ܕܐ ܣܘܪܝܝܐ ܠܢ ܐܬܪ̈ܘܬܐ ܕܝ ܓܠܘܬܐ ܒܫ ܫܒܥܝܢܝܬ̈ܐ ܡܫܪܐ ܠܗ ܠܘ ܦܘܠܚܢܐ ܦܘܠܝܛܝܩܝܐ ܡܘ ܠܒܐ ܘܝܕܝܥܝܐ ܕܐܘ ܣܘܝܕ ܐܬܝܐ ܒܘ ܪܫܐ ܕܢ ܐܬܪ̈ܘܬܐ ܐܚܪ̈ܢܐ ܒܘ ܚܩܠܢܐ. ܘܒܘ ܦܠܥܢܐ ܓܒܪܝܠ ܐܦܪܝܡ ܡܕ ܠܗ ܕܘܟܬܐ ܚܕ ܪܫܢܐ ܘܡܕܒܪܢܐ ܝܕܝܥܐ ܠܘ ܙܘܥܐ ܐܘܡܬܢܝܐ ܕܘ ܥܡܝܕܢ. ܘܐܢ ܢܫܝܕܢ ܒܢ ܐܬܪ̈ܘܬܐ ܐܘܪܘܦܝܐ ܐܚܪ̈ܢܐ ܡܚܬܐ ܥܝܢܐ ܥܠ ܐܘ ܦܘܠܚܢܐ ܘܥܠ ܐܝ ܡܛܘܪܢܘܬܐ ܕܡܫܪܐ ܠܗ ܒܘ ܣܘܝܕ، ܘܗܢܐ ܣܬܐ ܡܗܠܩܐ ܒܥܝܢܝ ܫܒܝܠܐ ܘܥܝܢܝ ܕܪܒܐ ܣܡܐ ܐܘ ܡܕܐ ܕܣܝܡ ܗܪܟܐ ܒܘ ܣܘܝܕ ܙܒܢܐ ܩܪܝܒܐ. ܘܒܙܒܢܐ ܟܪܝܐ ܐܘ ܙܘܥܐ ܐܘܡܬܢܝܐ ܒܝܢ ܕܢ ܒܢܝ̈ ܕܘ ܥܡܝܕܢ ܚܙܐ ܠܗ ܡܬܗܒܢܘܬܐ ܘܡܛܝ ܠܪܘܡܐ ܥܠܝܐ. ܘܡܘ ܣܘܝܕ ܡܘܚܢܐ ܐ ܙܠܓܐ ܕܝ ܩܢܛܪܘܢܘܬܐ ܘܕܝ ܡܕܒܪܢܘܬܐ ܫܪܝܪܬܐ ܘܒܗܪܬܐ ܠܐ ܪܘܪܡܐ ܐܬܪܐ ܘܐܘܒܢܐ ܒܪܩܘܠܐ ܘܟܝܬ ܐܝܟܘ ܒܪܝܬܐ. ܐܘ ܣܘܓܐ ܕܐ ܚܘܕܪܐ ܐܬܘܪܝܐ ܒܘ ܣܘܝܕ ܡܫܬܣܝ ܒܝ ܫܢܬܐ ܕ76 ܒܝ ܡܥܕܪܢܘܬܐ ܘܒܚܦܝܛܘܬܐ ܡܝ ܓܒܪܝܠ ܐܦܪܝܡ ܘܡܐ ܚܒܪ̈ܢܝܕܐ. ܘܚܘܕܪܢܐ ܕܟܬܢܐ ܐܕܝܘܡܐ ܗܪܟܐ ܝܬܝܒܐ ܐܝܒܗ ܠܬܝܡܐ ܐܝܒܗ ܡܫܬܣ ܒܝ ܫܢܬܐ ܕ71. ܘܓܒܪܝܠ ܐܦܪܝܡ ܗܘܝ ܠܗ ܬܡܐ ܣܬܐ ܕܘܪܐ ܒܘ ܫܘܬܐܣܝܕܐ ܡܝ ܢܩܠܐ ܩܡܝܬܐ. ܗܪ ܛܒ ܥܘܡܪܗ ܠܐ ܬܘܐ ܚܕܪ 100 ܥܣܪܝܢܝܬ̈ܐ، 110 ܝܥܢܝ. ܘܟܕ ܡܪܢ ܒܬܪ ܒܟܡܐ ܫܢ̈ܐ ܥܡ ܐܘ ܡܬܐ ܕܐ ܣܘܪܝܝܐ ܒܟܡܝܘܬܐ ܪܒܬܐ ܠܘ ܣܘܝܕ، ܗܘܝ ܓܒܪܝܠ ܐܦܪܝܡ ܙܒܢܐ ܟܪܝܐ ܦܪܨܘܦܐ ܝܕܝܥܐ ܘܩܢܛܪܘܢܐ ܠܘ ܥܡܝܕܐ. ܘܚܬܐ ܣܝܡ ܙܡܪܬܐ ܐܥܠܗ ܡܘ ܐܘ ܡܪܐ ܥܡܝܐ ܚܢܐ ܫܒܐ، ܒܬܪܝ ܚܒܪ̈ܐ ܕܪܟ ܠܗ ܐܘ ܡܘܙܓܐ ܘܐܝ ܪܘܚܐ ܕܘ ܙܒܢܐ ܗܘܐ. ܟܐܡܪ: ܓܒܪܝܠ ܐܦܪܝܡ ܛܠܝܐ، ܒܡܓܠܣ ܡܫܓܠ ܚܠܝܐ، ܠܐ ܣܘܪܝܝܐ ܟܘܟܒܐ ܡܥܠܝܐ. ܘܫܪܟܐ. ܟܕ ܡܪܠܢ ܗܘܝ ܠܗ ܠܡܠܦܢܐ ܓܒܪܝܠ ܐܦܪܝܡ ܕܘܪܐ ܘܡܥܒܕܢܘܬܐ ܒܘ ܦܬܘܚܐ ܕܐ ܚܘܕܪܐ ܒܘ ܦܠܓܐ ܬܪܝܢܐ ܕܐ ܫܒܥܝܢܝܬ̈ܐ. ܘܒܝ ܫܢܬܐ ܕ77 ܡܫܬܣ ܐܘ ܚܘܝܕܐ ܐܬܘܪܝܐ ܒܘ ܣܘܝܕ، ܕܒܙܒܢܐ ܟܪܝܐ ܡܕ ܠܗ ܐܝ ܩܡܝܘܬܐ ܕܐ ܚܘܝܕܐ ܐܚܪܢܐ ܕܢ ܢܘܟܪ̈ܝܐ، ܕܗܘܝ ܗܘܐ ܠܗ ܐܫܢ̈ܐ ܣܓܝܐ ܒܘ ܐܬܪܢܐ. ܘܓܒܪܐܝܠ ܐܦܪܝܡ ܕܟܬܒܐ ܝܠܗ ܕܘܪܗ ܪܫܝܐ ܒܐ ܡܫܬܣܘܢܘܬܐ ܕܐܘ ܚܘܝܕܐ ܐܬܘܪܝܐ، ܗܘܝ ܐܘ ܪܫܢܝܐ ܘܐܘ ܩܡܝܐ، ܗܠ ܕܡܫܪܪ ܠܗ ܠܐ ܩܛܪܐ ܘܠܐ ܒܘܠܒܠܐ ܓܘܐ ܕܐܝ ܩܢܛܪܘܢܘܬܐ ܕܐܘ ܙܘܥܐ ܐܬܘܪܝܐ. ܘܐܗܐ ܩܛܪܢܝ ܗܘܢ ܥܠܬܐ ܕܡܝ ܐܠܨ ܘܡܓܒܪ ܒܐ ܚܪܝܬܐ ܕܛܘܪܐ ܐܝ ܡܕܒܪܢܘܬܐ ܕܐܘ ܚܘܝܕܐ. ܒܐ ܫܢܬܐ ܕ78، ܒܫܢܬܐ ܒܬܪ ܡܘܬ ܪܟܝܒܐ ܕܐܘ ܚܘܝܕܐ ܟܐ ܕܐܘ Riksförbund، ܛܪܐ ܠܗ ܠܓܒܪܐܝܠ ܐܦܪܝܡ ܕܡܦܬܘܚܐ ܐܝ ܡܓܠܬܐ ܕܚܘܝܕܐ، ܕܗܠ ܐܕܝܘܡ ܟܛܥܢܐ ܐܘ ܚܛܘܛܐ ܕܝܕܗ ܟܕ ܦܪܫܓܢܐ ܒܘ ܓܒܐ ܕܐܘ ܠܫܢܐ ܣܘܪܝܝܐ. ܒܥܝܢܝ ܙܒܢܐ ܗܘܐ ܗܘܐ ܐܘ ܚܝܠܐ ܒܬܪܝ ܕܐܝ ܡܫܬܣܘܢܘܬܐ ܕܐܝ ܐܣܘܪܬܐ ܕܡܠܦܢ̈ܐ ܕܐܘ ܠܫܢܐ ܣܘܪܝܝܐ. ܘܐܝ ܐܣܘܪܬܐ ܒܐ ܝܨܝܦܘܬܝܕܗ ܘܕܐ ܚܒܪ̈ܢܝܕܗ ܬܪܝܨܐܝܬ ܡܢܣܐ ܠܗ ܕܡܠܝܐ ܐܝ ܣܢܝܩܘܬܐ ܪܒܬܐ ܠܡܠܘܐܐ ܠܡܛܪܝܠ ܕܘܪܢܝܐ، ܝܥܢܝ modern، ܕܐܘ ܝܘܠܦܢܐ ܕܡܕܪܫܬܐ ܥܡ ܐܝ ܫܝܫܠܬܐ ܕܣܦܪܐ ܛܒܐ. ܟܕܘܡܐ ܕܟܡܘܕܥ ܒܘ ܥܘܬܕܐ ܕܐܘ ܟܬܒܐ ܕܟܬܝܐ ܟܬܝܒܐ ܒܘ ܩܢܝܕܗ ܗܠ ܥܕܢܐ. ܐܝ ܫܝܫܠܬܐ ܕܣܦܪܐ ܛܒܐ ܐܬܝܐ ܠܗܘܝܐ ܒܐ ܡܥܕܪܢܘܬܐ ܕܚܢܐ ܓܪܓܘ ܘܡܢܘܚܐ ܡܠܦܢܐ ܝܘܚܢܢ ܩܫܝܫܐ. ܡܠܦܢܐ ܝܘܚܢܢ ܩܫܝܫܐ ܡܕܘܐ ܝܠܗ ܒܥܝܢܝ ܙܒܢܐ ܐܘ ܕܘܪܐ ܕܡܠܘܟܐ ܘܡܗܕܝܢܐ، rådgivare ܟܡܝ ܠܗ ܒܘ ܠܫܢܐ ܣܘܝܕܝܐ، ܠܓܒܪܐܝܠ ܐܦܪܝܡ، ܗܠ ܐܘ ܝܘܡܐ ܕܡܫܪܪ ܠܗ ܕܝܪܘܝ ܐܗܐ ܩܛܪܐ ܘܐܝ ܦܠܝܓܘܬܐ ܒܝܢܬܐ ܕܐ ܪ̈ܫܢܐ ܐܬܘܪ̈ܝܐ ܟܕ ܕܟܪ ܠܢ ܥܒܘܪܐܝܬ. ܘܐܝ ܦܠܝܓܘܬܬ̈ܐ ܒܫܪܪܐ ܡܟܘܠܐ ܐܘ ܙܘܥܐ ܡܬܢܝܐ ܒܘ ܟܡܠܝܕܗ ܒܡܚܘܬܐ ܪܒܬܐ ܕܗܠ ܐܕܝܘܡ ܐܘ ܦܘܠܚܢܝܕܢ ܟܓܪܫ ܐܘ ܕܪܕܝܕܐ ܘܐܘ ܡܪܪܐ ܕܐܝ ܦܠܝܓܘܬܝ̈ܐ. ܒܬܪ ܡܝ ܐܣܘܪܬܐ ܕܡܠܦܢ̈ܐ ܡܫܬܣܐ ܒܐ ܫܢܬܐ ܕ79 ܐܝ ܐܣܘܪܬܐ ܕܐܡܢܪ̈ܐ. ܘܐܦܢ ܥܘܡܪܐ ܒܠܟܐ ܗܘܝ ܟܪܝܐ ܐܠܐ ܡܝ ܢܐ ܢܦܩ ܦܪ̈ܥܐ ܘܓܘܕ̈ܐ ܟܕ ܐܝ ܓܘܕܐ ܕܢܝܣܢ، ܕ1 ܢܝܣܢ ܫܒܩܢܐ، ܕܡܦܩ ܠܗ ܡܣܪܚܘܬܐ، ܦܝܣܐ ܕܐܘ ܬܝܐܬܪ ܘܣܝܡ ܟܣܝܬܐ ܘܣܝܡ ܙܡܪ̈ܐ، ܢܦܩ ܦܪ̈ܥܐ ܓܠܒܐ ܗܪܟܐ production ܕܟܠܗ ܛܥܢܝ ܗܘܘ ܐܘ ܚܬܡܐ ܕMade in Sweden. ܒܥܝܢܝ ܫܢܬܐ، ܝܥܢܝ ܒ79، ܗܘܝ ܡܠܦܢܐ ܓܒܪܐܝܠ ܐܦܪܝܡ ܥܠܬܐ ܕܡܚܬܡ ܘܡܛܒܥ ܡܝܚܬܐ ܐܘ ܠܟܣܝܩܘܢ ܪܒܐ ܕܬܘܡܐ ܐܘܕܐ. ܘܐܘ ܡܕܐ ܚܠܝܐ ܕܗܘܐ ܒܢܦܫܗ ܡܘܬܪ ܠܗ ܘܡܣܬܦܕ ܠܗ ܡܘ ܓܙܐ ܥܬܝܪܢܐ ܘܙܕܡܐ ܟܠ ܢܫܐ. ܡܘ ܝܘܡܐ ܘܗܠ ܥܕܢܐ ܠܢܐ ܚܬܡܐ ܥܠ ܒܪܟܘܬܗ ܒܘ ܦܝܬܫ ܕܟܡܦܬܫ ܥܠ ܚܒܪ̈ܐ ܚܕܬ̈ܐ ܘܥܠ ܚܫܚܘܬܐ ܕܟܠܚܡܝ ܠܘ ܠܟܣܝܩܘܢ ܕܟܬܝܐ ܐܕܝܘܡ ܡܚܬܐ ܘܡܝܢܐ ܗܪܟܐ. ܥܡ ܓܒܐ ܕܐܘ ܡܕܢܐ ܡܠܦܢܐ ܓܒܪܐܝܠ ܐܦܪܝܡ ܪܝܫܠ ܠܗ ܐܝ ܣܩܘܒܠܝܘܬܐ ܘܐܘ position ܘܐܝ ܡܬܥܠܢܘܬܐ ܡܩܒܠ ܕܐܘ ܦܣܩܢܐ ܕܐܘ قرار ܕܐܝ ܥܕܬܐ ܣܘܪܝܝܬܐ ܕܒܥܘܐ ܕܡܚܪܡܐ ܟܠ ܚܕ ܕܟܐܡܪ ܥܠ ܪܘܚܗ ܕܝܘܐ ܐܬܘܪܝܐ. ܓܠܒܐ ܡܢܢ ܟܣܘܗܕܝ ܥܠ ܐܝ ܟܠܝܬܐ ܩܫܝܬܐ ܕܡܚܘܐ ܠܗ ܠܘ ܓܒܐ ܐܬܘܪܝܐ ܡܩܒܠ ܕܐܘ ܩܪܪܢܐ ܕܠܐ ܬܘܐ ܟܝܢܐ. ܘܒܐ ܚܪܝܬܐ ܓܒܝܪܐ ܐܝ ܡܕܒܪܢܘܬܐ ܥܠܝܬܐ ܕܐܝ ܥܕܬܐ ܣܘܪܝܝܬܐ ܐܪܬܘܕܘܟܣܝܬܐ ܕܟܬܝܐ ܐܘ ܣܘܢܗܕܘܣ ܕܡܒܛܠܐ ܐܘ ܦܣܩܢܐ ܕܐܘ ܚܘܪܡܐ. ܒܥܝܢܝ ܚܪܝܦܘܬܐ ܟܠܝ ܓܒܪܐܝܠ ܐܦܪܝܡ ܡܩܒܠ ܕܐܝ ܡܕܒܪܢܘܬܐ ܥܠܝܬܐ ܕܡܕܪܫܬܐ ܕܐܡܝ ܗܘܐ ܠܗ Skolöverstyrelsen. ܐܕܝܘܡ ܠܐ ܦܐܫܐ ܗܘܐ، ܐܝܢܐ ܩܝܐ ܟܬܘܐ ܐܝ ܡܕܒܪܢܘܬܐ ܥܠܝܬܐ Skolöverstyrelsen، ܘܐܝܢܐ ܩܠܐ ܕܐܒܝܥܐ ܕܡܚܠܦܐ ܐܢ ܢܬܘܬܐ ܘܐ ܚܪܦܐ ܕܐܘ ܣܘܪܝܝܐ ܠܝ ܐܠܦܒܝܬ ܠܬܝܢܝܬܐ. ܒܐ ܫܢܬܐ ܕ85، ܒܘ ܙܒܢܐ ܕܓܒܪܐܝܠ ܐܦܪܝܡ ܠܐ ܦܐܫ ܗܘܐ ܠܐ ܪܫܢܐ ܘܠܐ ܡܕܒܪܢܐ ܕܚܕ ܡܫܘܬܐܣܝܕܢ، ܡܚܬ ܠܗ ܢܩܠܐ ܚܪܝܬܐ ܝܘܩܪܐ ܘܬܥܒܐ ܪܒܐ ܒܢܝܫܐ ܕܡܦܬܘܚܐ ܐܝ ܬܚܪܙܬܐ ܘܐܘ program ܩܡܝܐ ܒܘ ܪܕܝܘ ܣܘܝܕܝܐ ܒܘ ܠܫܢܐ ܣܘܪܝܝܐ. ܐܠܐ ܐܝ ܡܕܒܪܢܘܬܐ ܕܐܘ ܪܕܝܘ ܒܥܘܐ ܕܗܘܝܐ ܐܝ ܬܚܪܙܬܐ ܚܕܬܐ ܒܘ ܠܫܢܐ ܣܘܝܕܝܐ ܦܫܝܛܐ ܕܟܡܝ ܠܗ Lätt svenska. ܘܒܬܪ ܡܝ ܡܗܘܐ ܘܫܩܠܐ ܝܪܝܟܐ ܡܢܚܐ ܕܟܬܦܐ ܡܬܪܝ ܓܒ̈ܐ. ܘܐܝ ܬܚܪܙܬܐ ܘܐܘ program ܕܡܩܪܐ ܗܘܐ ܒܘ ܫܡܐ ܕܫܠܡܐ، ܡܫܪܐ ܠܗ ܕܡܦܪܣܐ ܒܘ ܪܕܝܘ ܕܘܟܬܢܝܐ، ܝܥܢܝ lokalradio، ܥܠ ܐܝ ܦܢܝܬܐ ܕܣܬܘܟܗܘܠܡ ܐܝ ܪܒܬܐ، ܒܬܪܝ ܠܫܢ̈ܐ، ܒܘ ܣܘܪܝܝܐ ܘܒܘ ܣܘܝܕܝܐ. ܘܐܝ ܬܚܪܙܬܬ̈ܐ ܡܝܣܘܡܐ ܗܘܐ ܗܪܟܐ ܒSödertälje. ܒܐ ܫܢܬܐ ܕ93 ܗܘܝ ܐܘ ܪܕܝܘ ܕܘܟܬܢܝܐ، lokalradio، ܡܢܘܬܐ ܡܘ ܪܕܝܘ ܡܘܬܢܝܐ، ܡܝ Riksradio ܕܐܘ ܣܘܝܕ. ܘܐܘ ܦܪܣܐ ܣܘܪܝܝܐ ܢܩܝܠ ܠܘ ܡܬܩܢܐ ܕܐܘ ܪܕܝܘ ܒܣܬܘܟܗܘܠܡ. ܐܠܐ ܐܝ ܬܚܪܙܬܝܕܢ ܕܐܘ ܫܠܡܐ ܠܐ ܘܛܪܐ ܠܗ ܕܦܐܫ ܫܡܐ ܫܠܡܐ، ܥܠ ܕܟܬܘܐ ܪܕܝܘ ܕܚܘܕܪܐ ܝܗܘܕܝܐ ܒܫܡܐ ܡܘ ܕܡܝܢܐ، närradio ܐܣܬܐ. ܡܘܚܐ ܡܚܠܦ ܐܘ ܫܠܡܐ ܠܩܘܠܐ. ܘܐܘ ܥܕܢܐ ܒܬ ܫܪܝܬܐ ܟܡܠܢ ܐ ܦܪܣܐ ܣܘܪܝܝܐ ܒܘ ܪܕܝܘ ܣܘܝܕܝܐ 20 ܫܢ̈ܐ ܟܡܝܠܐ. ܒܐ ܫܢܬܐ ܕ98 ܦܬܝܚ ܡܟܢܘܬܐ ܕܡܫܡܥ ܐܘ ܩܘܠܐ ܥܠ ܐܘ ܕܪܒܐ ܕܐܘ ܢܘܠܐ ܡܘܬܢܝܐ ܘܟܝܕ ܕܐܘ internet ܐܣܬܐ. ܘܗܬܐ ܛܪܐ ܠܗ ܠܐ ܒܣ ܒܘ ܣܘܝܕ ܡܫܡܥ، ܐܠܐ ܒܒܪܝܬܐ ܟܠܗ ܕܗܘܝ ܠܢ ܫܡܥ̈ܐ. ܡܢ ܕܘܪܐ ܡܫܬܥܐ ܠܗ ܠܘ ܩܘܠܐ ܒܝ ܡܛܘܪܢܘܬܐ ܕܘ ܠܫܢܐ ܣܘܪܝܝܐ، ܟܡܢܐ ܠܟ ܠܙܡ ܠܗ ܡܡܪܐ ܐܕܝܘܡܐ ܗܪܟܐ ܕܥܡܩܝܢܐ ܝܠܗ. ܘܡܕܐ ܐܚܪܢܐ ܕܟܬܝܘ ܐܨܝܦܐ ܘܕܟܬܝܘ ܡܨܪܐ ܥܡ ܐܘ ܪܕܝܘ، ܗܘ ܕܐܝ ܐܕܢܐ ܕܘ ܫܡܘܥܐ ܟܝܠܦܐ ܥܠ ܐܟܐ ܒܪܝܚܬܐ. ܐܝܢܐ ܩܕ ܟܠ ܙܒܢܐ ܘܟܠ ܝܘܡܐ ܓܘ ܬܕܥܪܝ، ܟܘ ܝܠܦܐ ܐܝ ܐܕܢܐ ܥܠܝܗ، ܟܘ ܒܓܝܪ ܫܟܠ ܐܘ ܚܒܪܐ ܒܟܢܘܚܬ ܕܠܝܫܘܩܐ. ܡܘܚܐ ܡܢܬܐ ܪܒܬܐ ܡܐ ܒܢܬ ܩܠܐ ܕܟܬܢܐ ܒܘ ܣܦܪܡܝܠܐ ܒܘ ܠܟܣܝܩܘܢܢܐ ܚܕܬܐ ܕܐܕܝܘܡܐ، ܠܘܟܘܬܢ ܢܘܟܪ̈ܝܐ ܠܘܚܐ ܕܟܫܡܥ ܐܦܪܣܐ ܕܘ ܩܠܐ. ܘܟܚܘܙܝܢܐ ܐܕܝܘܡܐ ܕܐܢ ܐܘܪܓܢܐ ܕܘ ܦܪܣܐ، ܝܥܢܝ ܐܡ ܓܠܐ ܘܐܡ ܕܘܢܐ ܕܟܬܠܢ ܕܘ ܦܪܣܐ ܣܘܥܐ ܡܝܕܢ، ܒܐܢ ܫܡܢ̈ܐ ܡܫܚܠܦ̈ܐ ܕܟܛܥܢܝ، ܟܠܗ ܟܡܣܬܥܡܠܝ ܐܟܐ ܒܪܝܚܬܐ ܕܡܘܦܩܠܗ ܠܓܒܪܝܐܝܠ ܐܦܪܝܡ ܒܐܢ ܫܢܢ̈ܐ. ܓܒܪܝܐܝܠ ܐܦܪܝܡ ܟܬܒܠܗ ܣܬܐ ܡܢܝܢܐ ܕܟܬܒ̈ܐ ܕܡܕܐ ܝܘܩܪܐ ܘܕܘܟܬܐ ܦܪܝܫܐ ܣܩܪܝܐ. ܟܬܠܗ ܣܬܐ ܟܬܒ̈ܐ ܕܟܬܢܐ ܥܠ ܐܘ ܦܠܓܐ ܐܘ ܒܘ ܕܘܪܢܐ ܕܡܟܬܘܒܝ. ܟܕܡܬܠܐ ܟܝܒܢ ܕܒܝܢܐ ܐܘ ܟܬܒܐ ܕܘ ܡܟܬܒ ܙܒܢܐ ܕܘ ܙܘܥܐ ܡܬܢܝܐ ܒܘ ܣܘܝܕ. ܘܟܬܒܢܐ ܓܠܒܐ ܝܢܐ ܡܝ ܥܠܝܡܘܬܐ ܕܟܢܛܪܝ ܠܗ ܐܝܢܐ ܩܕ ܢܦܩ ܠܝܫܘܩܐ. ܘܡܝܩܡ ܡܘܥܕܐ ܒܟܡܐ ܫܒ̈ܐ ܟܝܒܢ ܕܒܝܢܐ ܟܕܡܬܠܐ ܫܐܠܗ ܠܝܘܠܘܦܐ ܣܘܪܝܝܐ ܡܘ ܒܝܬ ܨܘܒܐ ܡܘ ܐܘܢܝܒܪܣܝܬܐ ܕܐܘܪܒܪܘ ܘܡܪܠܗ ܩܝ ܓܒܪܝܐܝܠ ܐܦܪܝܡ ܠܟܘ ܟܘܬܒ ܐܝ ܚܝܪܛܝܕܐ ܠܘ ܡܕܐ ܕܗܝ ܒܘ ܦܘܠܚܢܐ ܡܬܢܝܐ. ܥܠ ܕܐܘ ܥܠܝܡܢܐ ܠܚܙܐ ܠܗ ܐܝ ܕܥܬܐ ܕܟܡܬܢܚܐ ܠܒܗ ܒܒܝܬ ܟܬܒ̈ܐ ܣܘܝܕܝܐ. ܘܡܝܩܡ ܣܬܐ ܥܠܝܡ̈ܐ ܣܓܝܐ ܛܠܒܗ ܥܝܢܝ ܡܕܐ ܡܝ ܡܠܦܢܐ ܓܒܪܝܐܝܠ ܐܠܐ ܟܡܚܘܐ ܕܐܘ ܟܬܒܢܐ ܟܢܛܪ ܗܘܠ ܕܐܬܐ ܐܘ ܕܘܪܝܕܐ. ܘܬܡܐ ܟܕܡܚܟܐ ܗܘ ܡܝ ܦܝܡܗ ܐܘ ܡܕܐ ܕܗܘܝ ܥܡܗ ܘܥܡ ܐܘ ܙܘܥܐ ܡܬܢܝܐ ܒܘ ܣܘܝܕ ܘܐܘܬܘܡܬܝܣ ܩܕ ܕܘܟܬܐ ܐܚܪܢܐ ܣܬܝ ܟܘܝܢܐ ܩܐܝ. ܠܘ ܕܥܪܝܢܐ ܠܟܬܝܒ̈ܬܐ ܕܡܠܦܢܐ ܓܒܪܝܐܝܠ، ܓܠܒܐ ܡܢܝܗܝ ܦܪܝܣܐ ܒܝ ܩܕܡܝܬܐ ܒܝ ܡܓܠܬܐ ܕܚܘܝܕܐ ܡܝܩܡ ܕܗܘܢ ܟܬܒ̈ܐ. ܘܡܪܓܫܐ ܣܓܝܐ ܡܐ ܩܪܘܝ. ܥܠ ܕܟܡܘܝܐ ܕܟܠܝܬܐ ܡܡܪܚܢܝܬܐ ܘܓܣܘܪ ܥܡ ܐܘ ܫܪܪܐ. ܘܟܣܘܬܪ ܒܚܪܝܦܘܬܐ ܐܬ ܥܒܕ̈ܐ ܕܟܡܝܣܡܝ ܡܝ ܡܕܒܪܢܘܬܐ ܕܥܕܬܢܝ̈ܐ ܘܥܠܡܢܝ̈ܐ ܕܠܐ ܦܪܫܢܐ. ܡܘܚܐ ܟܚܘܙܝܢܐ ܕܡܢܬܐ ܡܐ ܟܬܝܒ̈ܬܢܝ ܡܥܓܙܐ ܢܫܐ ܡܝ ܪܘܚܝܗ. ܕܝܠܢܐܝܬ ܘܦܪܝܫܐܝܬ ܗܢܝ ܕܟܬܝܘ ܐܘ ܣܬܘܪܝܐ ܘܐܘ ܟܪܝܬܝܟ ܡܨܝܒܐ ܐܠܗ ܘܐܢ ܢܫ̈ܐ ܕܚܕܪܝܗ. ܐܠܐ ܡܠܦܢܐ ܓܒܪܝܐܝܠ ܠܐ ܡܬܒܣܬܪ ܠܗ ܘܠܐ ܟܡܬܒܣܬܪ ܘܠܐ ܟܕܥܪ ܡܘ ܡܡܪܝܕܗ، ܥܠ ܕܠܐ ܬܝܘ ܚܡܢܝ ܕܟܛܥܢ ܩܕܠܝܗ ܩܡܝ ܡܪܘܬܐ ܐܘ ܩܡܘ ܫܘܠܛܢܐ. ܘܐܘ ܡܕܐ ܕܟܚܘܙܝܢܐ ܣܬܐ ܣܓܝܐ ܡܐ ܟܬܝܒ̈ܬܢܝ ܕܡܫܓܠܢ ܥܠܝܗ، ܗܘܢ ܡܗܕܝܢ̈ܐ ܘܡܫܒܠܢ̈ܐ ܘܟܡܚܘܢ ܐܘ ܕܪܒܐ ܠܝ ܥܠܝܡܘܬܝܕܢ ܕܩܘܕܪܐ ܡܝܕܐ ܟܠܝܬܐ ܬܪܝܨܬܐ ܒܘ ܫܘܐܠܐ. ܓܒܪܝܐܝܠ ܐܦܪܝܡ ܠܐ ܒܠܚܘܕܗ ܟܘ ܟܬܒ ܟܬܒ̈ܐ، ܐܠܐ ܐܡ ܡܡܪܝܕܗ ܣܬܐ ܡܚܫܘܝ ܒܘ ܕܪܓܐ ܕܐܢ ܢܡܘܪ̈ܐ ܪܒܐ ܒܝ ܡܚܫܒܬܐ ܒܘ ܝܘܩܪܐ ܕܚܒܪܬܗ. ܘܡܢܬܐ ܙܥܘܪܬܐ ܡܢܗ ܚܙܝܐ ܠܢ ܥܕܐ ܗܪܟܐ ܘܗܫ ܟܕ ܕܐܬܐ ܙܡܪ̈ܐ ܗܫ ܕܡܩܕܡܝ ܐܙܡܪ̈ܝܬܝܕܗ. ܘܡܐ ܙܡܪ̈ܝܬܢܝ ܟܚܘܙܝܢܐ ܕܒܙܒܢܐ ܟܪܝܐ ܐܡ ܡܡܪ̈ܢܝ ܕܗܘܢ ܙܡܝܪ̈ܬܐ ܟܡܙܡܪܝ ܡܝ ܙܡܪ̈ܐ ܡܫܡܗ̈ܐ ܘܗܘܢ ܙܡܝܪ̈ܬܐ ܟܠܣܝܟܝܬܐ ܥܡ ܕܠܐ ܫܦܥ ܙܒܢܐ ܝܪܝܟܐ ܣܬܐ ܥܠܝܗ. ܐܠܐ ܒܝܢ ܕܐ ܣܝܘܡ̈ܐ ܕܓܒܪܝܐܝܠ ܐܦܪܝܡ ܟܠܗ ܟܡܚܫܘ ܐܘ ܠܟܣܝܩܘܢܢܐ ܕܐܕܝܘܡܐ ܗܪܟܐ ܟܬܝܘ ܦܪܝܣܐ ܩܘܡܝܢܐ ܕܟܢܘܚܬ ܕܠܝܫܘܩܐ ܐܘ ܣܝܘܡܐ ܪܒܐ ܒܚܝܕܐ، ܒܘ ܣܘܝܕܝ ܟܡܝ ܠܗ livsverk. ܝܥܢܝ ܒܚܝܕܐ ܟܠܗ ܐܘ ܫܘܓܠܐ ܕܡܚܬ ܠܗ ܩܕܪ ܚܝܐ ܟܡܝܠܐ ܕܣܡ ܠܗ. ܘܐܘ ܟܬܒܢܐ ܡܝ ܐܫܢ̈ܐ ܟܡܝܬܡܛܐ ܒܚܙܕܝܕܗ ܣܝ ܢܫܐ ܣܓܝܐ ܡܪܚܘܡܐ ܕܘ ܠܫܢܐ ܦܪܝܫܐܝܬ. ܘܐܕܝܘܡܐ ܡܬܟܢܫ ܠܢ ܗܪܟܐ ܕܡܚܓܝܢܐ ܘܡܩܠܣܝܢܐ ܐܘ ܫܘܡܠܝܐ ܘܐܘ ܚܠܨܐ ܕܝ ܬܪܡܝܬܬܐ ܘܕܝ ܦܪܘܓܬܐ ܝܩܝܪܬܐ. ܐܚܘܢܘܢ̈ܐ ܘܐܚܘܬ̈ܐ، ܐܕܝܘܡܐ ܟܡܚܓܝܢܐ ܟܬܒܐ ܕܝܠܢܝܐ ܕܣܦܪܡܝܠܐ، ܠܟܣܝܩܘܢ. ܐܠܐ ܒܥܝܢܝ ܙܒܢܐ ܟܡܚܓܝܢܐ ܐܘ ܦܪܨܘܦܐ ܐܘ ܫܚܨ ܒܬܪܝ ܕܘ ܟܬܒܐ. ܟܡܚܓܝܢܐ ܪܫܢܐ ܥܬܝܩܐ ܕܗܘܠ ܐܘ ܥܕܐ ܕܘܟܬܐ ܟܡܚܘܝܐ ܒܘ ܙܘܥܐ ܐܬܘܪܝܐ ܕܝܠܢܐܝܬ ܘܣܘܥܐ ܡܨܪܝܐ ܓܘܢܐܝܬ. ܟܡܚܓܝܢܐ ܕܡܚܘܐ ܠܗ ܐܝ ܫܪܝܪܘܬܝܕܗ ܘܐܝ ܚܠܨܝܕܗ ܠܘ ܠܫܢܝܕܗ، ܠܝ ܡܪܕܘܬܝܕܗ ܘܠܘ ܥܡܝܕܗ. ܟܕ ܛܒ ܐܬܝ ܒܪܝܫܐ ܥܣܩܘܬܐ ܘܓܪܫ ܠܗ ܡܪܪܐ ܦܪܝܫܐܝܬ ܡܝ ܡܢܬܐ ܡܚܘܪܢܝܕܗ ܒܘ ܦܘܠܚܢܐ. ܒܠܟܝ ܢܫ̈ܐ ܕܡܦܬܟܪܝ ܗܘܐ ܕܓܒܪܝܐܝܠ ܐܦܪܝܡ ܒܘ ܓܪܫܝܕܗ ܕܓܪܝܫ ܡܘ ܘܗܕܐ ܕܘ ܦܘܠܚܢܐ ܘܟܝܬ ܡܝ ܣܚܐ ܕܘ ܦܘܠܚܢܐ، ܛܪܐ ܠܗ ܡܝ ܟܠ ܡܕܐ ܘܡܪܦܐ ܠܗ ܦܝܡܐ ܡܘ ܥܡܢܐ. ܐܠܐ ܟܚܘܙܝܢܐ ܕܐܘ ܦܠܘܚܐ ܠܐ ܬܝܘ ܗܘ ܕܒܠܚܘܕܗ ܟܝܬܒ ܒܝ ܣܝܥܬܐ ܕܫܘܬܐܣܐ ܘܟܡܫܬܘܬܦ ܒܚܦܝܛܘܬܐ ܕܝܘܡܐ. ܐܢܟ ܣܬܐ ܦܠܘܚ̈ܐ ܝܢܐ، ܠܐ ܟܘܟܠܝܢܐ ܚܩܬܗ. ܐܠܐ ܐܘ ܦܠܘܚܐ ܫܪܝܪܐ ܟܝܒܗ ܒܥܝܢܝ ܙܒܢܐ ܕܝܬܒ ܒܬܪܝ ܕܝ ܛܒܠܝܬܝܕܗ ܒܘ ܒܝܬܝܕܗ ܘܡܦܪܐ ܘܣܘܝܡ ܦܪܘܕܘܟܫܘܢܬ ܘܣܝܘܡ̈ܐ ܝܩܝܪ̈ܐ. ܒܝ ܚܪܝܬܘ ܟܘܒܥܢܐ ܕܚܘܬܡܢܐ ܝܡܠܬܝܕܝ ܒܚܡܡܬܠܗ ܕܘ ܐܫܦܘܪܘ ܘܕܘ ܒܛܠܘ ܡܬܘܢܝܘ ܢܥܘܡ ܦܐܝܩ، ܕܡܪܠܗ ܥܠ ܥܡܘܕܐ ܕܟܛܥܢܝ ܐܝ ܡܬܘ. ܟܘܡܪ: ܬܠܘܬܘ ܝܢܘܢ ܕܡܟܫܪܝܢ ܠܡܬܘ. ܩܢܝܘ ܕܣܘܦܪܘ، ܒܝܬ ܓܙܘ ܕܬܓܘܪܘ ܘܚܩܠܘ ܕܟܘܪܘ. ܐܘ ܩܠܡ ܕܘ ܟܬܘܒܘ، ܐܘ ܡܚܙܢ ܕܘ ܬܓܘܪܘ، ܐܙܘܙ̈ܐ ܕܘ ܬܓܘܪܘ، ܕܘ businessman، ܘܐܘ ܚܩܠܘ، ܐܝ ܚܩܠܘ ܕܘ ܕܘܪܘ. ܐܐ ܬܠܘܬܢܝ ܐܐ ܥܡܘܕܐ ܝܢܐ ܕܟܛܥܢܝ ܐܡܬܘ، ܟܘܡܪ ܡܠܦܢܘ ܢܥܘܡ ܦܐܝܩ. ܟܕ ܟܚܘܙܝܢܐ ܢܥܘܡ ܦܐܝܩ ܡܚܬܠܗ ܐܘ ܣܘܦܪܘ ܘܐܘ ܟܬܘܒܘ ܒܘ ܪܝܫܘ ܕܘ ܡܕܐ ܕܟܘܡܩܡ ܐܡܬܘ. ܘܐܕܝܘܡܐ ܗܪܟܐ ܟܬܠܢ ܚܕ ܡܐ ܣܘܦܪ̈ܐ ܕܢܥܘܡ ܦܐܝܩ ܕܡܫܬܒܗܪܘܐ ܐܦܝ. ܘܐܚܢܐ ܟܢܦܠܘܐ ܥܠܝܢܐ ܐܝ ܘܠܝܬܘ ܕܡܚܘܝܢܐ ܐܝܩܘܪܘ ܘتقدير ܠܘ ܦܠܚܘܢܝܕܗ. ܘܐܝ ܢܩܠܝܘ ܗܘܣܬܐ ܓܕ ܡܕܥܪ ܐܝ ܛܘܒܬܘ ܒܦܠܚܘܢܘ ܕܪܒ ܡܘܚܐ، ܘܓܕ ܡܚܬ ܐܘ ܝܠܦܘܢܝܕܗ، ܐܝ ܣܘܦܩܘܬܝܕܗ، ܘܐܝ ܩܘܕܪܝܕܗ ܒܝ ܬܫܡܫܬܘ ܕܝ ܐܡܬܝܕܗ. ܬܘܕܝ ܣܓܝ. ܬܘܕܝ ܣܓܝ ܠܝ ܡܠܬܘ ܕܐܘܓܝܢ ܩܘܪܛ. يمكن ܡܘܪܟܠܢ ܐܫܬܓܠܝ ܥܠܝܟܘ. ܐܘܥܕܐ ܓܕ ܩܘܪܝܢܐ ܠܚܕ ܡܐ ܙܡܘܪ̈ܝܕܢ ܕܟܬ ܝܘܥܠܝܡܘ ܓܠܒܐ ܪܚܝܡܘ ܒܙܡܝܪܘܬܝܕܗ، ܥܡ ܙܡܝܪܬܘ ܡܡܠܠܐ ܕܡܠܦܢܘ ܓܒܪܝܐܝܠ ܐܦܪܡ. ܦܩܘܕ ܫܟܪܝ ܝܘܚܢܘ. ܬܘܕܝ ܣܓܝ ܠܘ ܙܡܘܪܝܕܢ ܐܘ ܪܚܝܡܘ ܫܟܪܝ ܝܘܚܢܘܢ، ܥܠ ܐܝ ܙܡܪܬܘ ܕܗܝܡܘܢܘܬܘ، ܕܟܬܢܐ ܡܡܠܠܐ ܕܡܠܦܢܘ ܓܒܪܝܐܝܠ ܐܦܪܡ ܘܠܚܢܘ ܕܡܠܦܢܘ ܢܘܪܝ ܐܣܟܢܕܪ. ܫܡܘܥ̈ܐ ܡܝܩܪ̈ܐ، ܐܘܥܕܐ ܓܕ ܩܘܪܝܢܐ ܠܡܡܬܠܘܢ̈ܐ ܕܘ ܚܘܝܕܐ ܕܝ ܥܠܝܡܘܬܐ ܐܬܘܪܝܬܐ، ܕܗܢܐ ܟܠ ܫܢܬܐ ܟܡܢܩܢ ܚܕ ܐܘ ܗܕܡܐ ܐܘ ܣܘܪܝܝܐ ܐܬܘܪܝܐ ܕܝ ܫܢܬܐ، ܘܐܕ ܫܢܬܐ ܗܘܐ ܐܘ ܫܘܟܢܬܐ ܘܡܢܩܠܗ ܐܘ ܣܘܪܝܝܐ ܐܬܘܪܝܐ ܕܝ ܫܢܬܐ ܡܠܦܢܘ ܓܒܪܝܐܝܠ ܐܦܪܡ، ܘܐܘܥܕܐ ܟܘܒܝܢܐ ܕܘܬܐ ܐܒܪܗܡ ܣܛܝܦܘ ܕܡܩܕܡ ܐܘ ܫܘܟܢܢܘ ܠܡܠܦܢܘ ܓܒܪܝܐܝܠ ܐܦܪܡ ܗܝܐ. ܐܚ̈ܐ ܐܚܘܬܘ، ܐܒܘܢܐ ܚܘܪܝ، ܡܠܦܢܘ ܓܒܪܝܐܝܠ ܐܦܪܡ. ܬܘܕܝ ܠܝ ܦܪܣܬܐ ܠܘܦܬܘ ܕܩܗܬܠܢ ܗܪܟܐ ܕܩܘܕܪܝܢܐ ܩܕܡܝܢܐ ܐܝ ܠܫܢܝܕܢ ܠܦܪܨܘܦܐ ܕܟܬ ܝܘ ܓܠܒܐ ܐܘܠܨܘܝܘ ܐܠܢ ܘܕܟܬ ܝܘ ܗܝܐ ܒܝ ܫܚܨܝܬܝܕܗ، ܒܘ ܦܠܚܘܢܝܕܗ، ܫܒܗܘܪܘ ܠܟܠܝܢܐ ܘܠܝ ܥܠܝܡܘܬܐ ܕܩܝܡܘ ܒܐ ܚܘܕܪܐ، ܒܐ ܫܘܬܐܣܐ ܐܬܘܪܝܐ ܗܪܟܐ ܒܘ ܣܘܝܕ. ܓܕ ܡܢܘܣܬܐ ܩܡܝܬܐ ܬܘܕܝ ܠܘ ܡܕܒܪܢܐ ܕܘ ܚܘܝܕܐ ܕܝ ܥܠܝܡܘܬܐ ܕܟܬ ܝܘ ܒܬܪ ܡܢܝ ܕܩܐܡ ܕܡܩܡ ܬܪܬܝ ܫܒܥܘܢܐ ܛܪܝܠܝ ܡܢܝܢܐ ܣܦܘܠܝ. ܐܘܢܐ ܛܠܒ ܠܝ ܡܢܗ، ܘܡܢܘ ܣܢܐ ܠܗ ܛܪܝ ܐܘܢܐ ܕܩܘܝܡܢܐ ܗܪܟܐ ܕܒܝܢܐ ܐܘ ܕܫܢܘ ܠܘ ܡܠܦܘܢܘ، ܚܘܙܝܢܐ ܐܠܝܣܬܐ ܡܕܐ ܓܠܒܐ ܡܦܨܚܘܢܐ. ܐܫܢܐ ܢܛܝܪܝܢܐ ܕܟܘܡܐ ܠܘ ܟܬܘܒܐ، ܕܗܘܐ ܠܢ ܐܦܬܐ ܘܦܘܪܨܐ ܕܩܘܕܪܝܢܐ ܕܡܩܕܡܝܢܐ ܐܝ ܕܫܢܬ̈ܐ ܕܡܠܦܢܘ ܓܒܪܝܠ ܐܦܪܡ. ܘܒܝ ܡܠܬܬܣܬܐ ܛܠܒܢܐ ܫܘܒܩܘܢܐ ܡܩܡܝܬܐ، ܐܘ ܣܘܪܝܝܕܝ ܒܠܟܐ ܠܐ ܬܝܘ perfect، ܟܬܘܐ ܢܘܩܨܢܝܬ̈ܐ ܒܓ ܡܫܝܟܘܬܘ، ܘܟܡܚܘܣܬܐ ܡܘܚܐ ܡܩܐ ܐܘܠܨܘܝܐ ܐܘ ܟܬܘܒܐ ܕܣܡܠܘܟ ܡܠܦܢܘ. ܠܟܘܬ ܠܒܘܠܝ ܐܘ ܠܝܬ ܣܪܬܘ ܓܒܝ، ܐܝ ܢܩܐ ܩܡܝܬܐ، ܐܘ ܝܘܡܐ ܩܡܘܝܐ، ܐܘ ܐܝ ܫܬܐ ܩܡܝܬܐ ܕܟܘܬ ܠܒܘܠܝ ܡܠܦܢܘ ܓܒܪܝܠ ܐܦܪܡ. ܡܩܕ ܟܘܕܥܢܘ ܒܣ ܐܫܡܗ ܬܡܘܝܘ، ܘܟܕܥܝܢܐ ܠܗ ܡܘ ܦܠܚܘܢܝܕܗ ܘܡܘ ܬܥܒܘ ܕܡܚܬ ܠܗ ܒܝ ܚܩܠܐ ܐܘܡܬܢܝܬܐ. ܘܡܘܚܣܬܐ ܟܝܬ ܓܠܒܐ ܐܝܩܘܪܐ ܠܡܠܦܢܘ ܓܒܪܝܠ ܐܦܪܡ ܒܝܢ ܕܥܠܝܡܘܬܐ. ܘܐܝܩܘܪܐ ܕܟܝܬ ܐܠܗ ܠܐ ܬܝܘ ܡܝ ܡܕܒܪܢܘܬܐ ܕܣܡܠܗ ܒܚܘܝܕܐ، ܐܘ ܡܝ ܡܕܒܪܢܘܬܐ ܕܣܡܠܗ ܒܡܛܟܣܬܐ ܐܘ ܒܡܓܠܬܐ. ܘܐܝܩܘܪܐ ܕܟܝܬ ܐܠܗ ܡܝ ܐܘܡܬܢܝܘܬܝܕܗ. ܘܟܠ ܦܠܚܘܢܐ ܕܣܡܠܗ ܒܝ ܚܙܝܬܝܕܝ، ܒܝ ܚܙܝܬܐ ܕܥܠܝܡܘܬܐ، ܘܦܠܚܘܢܝܕܗ ܟܠ ܢܩܐ ܒܝ ܚܩܠܐ ܕܝ ܐܘܡܬܐ. ܘܐܝ ܢܩܐ ܕܟܬܢܐ ܐܕܝܘܡܐ ܟܠܝܐ ܗܪܟܐ، ܕܟܡܗܢܝܢܐ ܠܘ ܟܬܘܒܢܘ، ܠܘ ܦܠܚܘܢܘ ܕܢܦܩ ܡܢܗ ܐܘ ܟܬܘܒܢܘ، ܟܝܒܢ ܕܡܝܢܐ ܕܘܣܐ ܓܠܒܐ ܪܒܬܘܝܘ ܠܚܕ ܦܪܨܘܦܐ، ܒܣ ܕܘܣܐ ܗܫ ܪܒܬܪܝܘ ܠܥܡܐ ܟܡܝܠܐ. ܕܘܣܐ ܡܟܬܒ ܙܒܢܝܬܐ. ܘܟܝܒܝ ܕܡܢܘܣܬܐ ܐܠܢ ܟܠܝܢܐ ܕܩܝܡܝܢܐ ܗܪܟܐ ܒܚܘܕܪܐ ܒܫܘܬܘܣܐ ܕܝܠܝܦܝܢܐ ܡܕܘܢܐ، ܫܒܗܘܪܐ ܓܠܒܐ ܪܒܘܝܘ ܕܟܘܕܪܝܢܐ ܡܣܬܥܡܠܝܢܐ ܡܝܠ̈ܐ، ܚܒܪ̈ܐ ܒܘ ܠܫܢܝܕܢ، ܕܟܬܢܐ ܚܕܬܐ، ܘܕܟܝܬ ܓܠܒܐ ܡܢܗ ܡܚܬܐ ܡܢ ܡܠܦܢܘ ܓܒܪܝܠ ܐܦܪܡ. ܘܟܒܥܝܢܐ ܣܬ ܕܝܠܦܝܢܐ ܗܫ ܡܘ ܟܬܘܒܐ ܕܐܕܝܘܡܐ ܟܝܬܘ ܗܪܟܐ ܒܝܢܘܬܝܢܐ. ܘܡܘ، طبعاً، ܐܝ ܢܩܐ ܕܢܦܩ ܐܘ ܟܬܘܒܢܘ، ܐܝ ܢܩܐ ܕܫܡܥܝܢܐ ܐܒܗ، ܠܐ ܬܘܐ ܫܘܘܠܘ، ܡܕ ܢܛܝܪܝܢܐ ܠܗ ܙܒܢܘ ܝܪܝܟܘ، ܕܠܘ concurrence، ܡܕܐ ܓܠܒܐ ܚܝܠ ܟܘܪܬܘ ܟܡܝܠܗ ܒܘ ܣܘܝܕܝ، ܕܡܢܩܝܢܐ ܡܠܦܢܘ ܓܒܪܝܠ ܐܦܪܡ، ܐܘ ܣܘܪܝܝܐ، ܐܘ ܐܬܘܪܝܐ ܕܝ ܫܬܐ 2004. ܛܒܥܢܘ ܒܣ ܩܘܪܝܢܘ ܟܪܝܘ، ܡܘ motivating ܟܝܬܘ ܡܝ ܣܥܬܘ ܥܬܝܩܬܘ ܕܟܬܘܒܐ ܝܠܢ ܒܘ ܣܘܝܕܝܘ ܗܢܘ، ܐܫܡܟ ܚܘܙܢܘ ܥܣܩܘܬܘ ܡܬܪܓܡܢܘ ܠܗ ܠܘ ܣܘܪܝܝܘ ܗܪܟܐ، ܡܬܪܓܡ ܒܣ ܩܘܪܝܢܘ ܠܗ ܒܘ ܣܘܝܕܝ. I en tid av svårigheter och många hinder har han förnyat och stärkt språket. När andra söker nödlösningar och enkla svar har Gabriel Afram hittat roten, skapat och forskat. Från uppväxten i Tur Abdin, innanför klostrets murar i Zafaran, genom orkaner av hinder och svek, till att själv ha hittat passionen och sin roll i den assyriska rörelsen, har Gabriel Afram växt till en institution och blivit en stöttepelare åt den moderna assyriska rörelsen. Kärleken till sin moderspråk har burit fram Gabriel Afram till att producera det historiska verket Svenskt assyriskt lexikon, som för alltid ristar in hans namn i de assyriska historieböckerna. Världens nu främste levande expert i det assyriska språket, Gabriel Afram, är årets assyrier 2004. ܠܬܠܝ ܥܣܩܘܬܐ ܕܡܫܓܠܢܘ ܒܣ، ܐܘܥܕܐ ܟܪܘܓܫܢܐ تقريبا ܕܟܬܝܐ ܥܣܩܐ ܕܟܪܟܢܐ ܥܠܡܐ ܝܠܗ ܕܟܬܢܐ ܬܪܝܨܐ، ܕܡܘܕܝܢܐ ܟܠܝܟܘ ܘܕܡܘܕܝܢܐ ܐܝ ܣܝܥܬܐ ܕܘ ܚܘܝܕܐ ܕܝܥܠܡ ܐܬܘܪܝܬܐ ܕܘ ܣܘܝܕ. ܦܪܝܫܐܝܬ ܐܘ ܫܘܟܢܢܐ ܕܗܝܘ ܐܠܝ ܟܬܠܝ ܠܗ ܐܝܩܪܐ ܓܠܒܐ ܥܠ ܕܟܬܐ ܡܝ ܥܠܝܡܘܬܐ، ܕܟܬܝܐ ܐܘ ܦܘܠܚܢܝܕܝ ܕܣܡܠܝ ܐܘ ܥܕܐ ܕܟܚܙܝܬܢ ܠܗ ܢܝܫܐ ܠܫܢ ܕܝܥܠܝܡܘܬܬܝ إنه ܡܘܩܐ ܣܡܠܝ ܡܘ ܠܫܢܐ ܣܘܝܕܝܐ ܠܘ ܠܫܢܐ ܣܘܪܝܝܐ. ܘܥܠ ܕܟܚܙܝܢܐ ܐܝ ܥܬܝܕܘܬܐ ܕܟܬܝܐ ܐܝ ܥܠܝܡܘܬܬܝ ܘܕܘܫܢܬܐ ܝܩܝܪܐ ܝܐ ܐܥܠܝ ܓܠܒܐ ܘܬܘܕܝܬܐ ܓܠܒܐ ܓܠܒܐ ܘܟܘܢܢ ܟܘܫܪܐ. ܟܘܕܥܢܐ ܟܬܠܢ ܐܘ ܘܙܝܪܐ ܕܡ ܡܕܪܫܬܐ ܗܪܟܐ، إبراهيم بايلان، ܡܦܨܚ ܠܗ ܠܢ ܓܠܒܐ ܕܐܬܝ ܘܚܕܪ، ܡܬܛܝܒ ܠܗ ܒܘ ܙܘܝܚܢܐ ܕܐܕܝܘܡܐ، ܘܟܕܘܡܐ ܕܟܘܕܥܢܐ ܐܘ ܙܒܢܝܕܐ ܥܕܐ ܥܝܩ ܘܬܟܣܝ ܟܢܛܪ ܠܗ ܠܪܘܢ، ܘܡܘܩܐ مجبور ܝܐ ܕܛܪܐ ܠܢ. ܦܐ ܟܘܡܪܢܐ ܠܗ ܬܘܕܝܬܐ ܓܠܒܐ، ܒܘ ܡܬܝܕܘܟ ܠܗܪܟܐ ܡܚܘܐ ܠܘܟ ܐܝܩܪܐ ܠܘ ܠܫܢܐ ܣܘܪܝܝܐ. ܘܪܚܡܝ ܘܝܢܐ ܒܫܪܪܐ ܒܘ ܕܘܡܝܢܐ ܕܐܬܪܐ ܚܣܝܣܬܐ ܕܐܘܬܢ ܗܘܐ ܘܕܡܫܬܘܬܦܝ ܗܘܐ ܒܘ ܝܘܡܢܐ ܐܠܐ ܠܬܘܚܬܐ ܠܩܕܝܪܝ ܕܐܘܬܢ. ܦܐ ܗܪܟܐ ܟܫܘܪܝܢܐ ܐܒܪܗܝܡ إنه ܛܘܪܝܢܐ ܕܙܝܠܗ ܘܒܬܪ ܟܕ ܡܟܡܢܐ ܐܝ ܡܠܬܝܕܝ ܬܘܕܝܬܐ ܐܠܗ ܘܠܟܠ. ܐܒܘܢ ܚܘܪܝܐ ܟܡܥܠܬ ܐܘ ܪܫܐ ܕܡܨܒܬ ܠܘܟ ܒܘ ܡܬܝܕܘܟ ܕܟܗܢܐ ܗܬܐ ܠܗܪܟܐ. ܒܝ ܡܠܬܝܕܝ ܡܚܕܪ ܗܘܐ ܠܝ إنه ܟܗܢܐ ܡܝܩܪܐ، ܒܣ ܟܕ ܟܡܝ ܟܡܘܬܝܢܐ ܐܝܒܘܟ ܕܡܠܐ ܠܘܟ ܐܝ ܕܘܟܬܐ ܕܟܘܠܝܐ، ܒܫܝܢܐ ܐܝܒܘܟ. ܐܚܘܬܐ ܘܐܚܘܢܢ̈ܐ، ܒܫܝܢܐ ܟܘܡܪܢܐ ܒܟܘܠܝܟܘ ܕܐܬܝܬܘ ܡܝ ܐܬܪ̈ܘܬܐ ܪܚܘܩܐ ܘܕܘܟܘܬܐ ܩܪܝܒܐ. ܘܒܫܝܢܐ ܟܘܡܪܢܐ ܠܘ ܪܡܫܢܐ ܠܝ ܥܨܪܝܬܝ ܕܡܠܬܡܠܐ ܠܟܘܠܝܢܐ تحت ܬܛܠܝܠܐ ܘܪܩܝܦܐ ܘسقف ܚܕ ܡܫܘܬܦܐ. ܒܫܡܐ ܕܪܡܙܐ ܡܪ ܪܡܙܐ ܐܝܨܝܦܐ ܘܝܩܝܪܐ ܕܟܡܚܝܕ ܐܘ ܥܡܐ ܣܘܪܝܝܐ ܒܢ ܫܡܘܢܐ ܡܫܚܠܦܐ ܕܟܬܠܗ ܐܝܟܐ ܕܗܘܐ ܒܒܪܝܬܐ. ܘܒܬܪ ܡܕ ܟܬܝܐ ܐܘ ܙܘܝܚܢܐ ܦܪܝܫܐ ܠܘ ܠܫܢܐ ܣܘܪܝܝܐ، ܟܘܒܥܢܐ ܬܪܝܨܐܝܬ ܕܡܫܓܠܢܐ ܟܡܐ ܡܠܐ ܥܠ ܐܝ ܝܨܝܦܘܬܝܕܐ ܘܥܠ ܐܘ ܦܘܠܚܢܝܕܝ ܕܒܣ ܦܪܡܐ ܠܗ ܕܐܕܝܘܡܐ. ܐܘ ܠܫܢܐ ܥܡܘܕܐ ܡܥ ܥܡܘܕܐ ܕܘܡܣܢܝܐ ܝܐ، ܕܟܛܥܢ ܐܝ ܡܪܕܘܬܐ ܕܘ ܥܡܐ ܕܟܡܫܓܠ ܐܝܒܗ. ܣܘ ܥܡܝܕܢ ܐܘ ܠܫܢܐ ܣܘܪܝܝܐ ܕܘܪܐ ܕܪܒ ܕܟܛܥܢ ܟܚܙܝܢܐ ܘܐܝ ܗܝܘܬܝܕܢ ܕܟܬܝܐ ܐܝܒܗ ܬܠܝܬܐ ܘܡܥܠܩܬܐ ܟܡܗܝܡܢܐ. ܘܐܪ ܪܘܫܡܐ ܘܕܡܘܬܐ، ܝܥܢܝ ܐܦܝ ܓܒܪܪ ܕܢ ܐܬܘܬܐ ܕܚܪܦܬ ܕܟܝܬܐ ܓܒܝܢܐ، ܐܝ ܫܝܫܠܬܐ ܐܝ ܚܝܕܝܬܐ ܝܠܗ ܕܟܡܣܪܝ ܐܘ ܡܟܬܒ ܙܒܢܐ ܕܘ ܥܡܢܐ ܥܠ ܡܬܚܐ ܕ2000 ܐܫܢ̈ܐ ܕܠܐ ܩܘܛܥܐ. ܘܠܛܥܝܢܐ ܐܝ ܣܦܪܝܘܬܐ ܪܒܬܐ ܥܠܡܢܝܬܐ ܘܬܘܕܝܬܢܝܬܐ ܕܡܬܪܓܡܐ ܠܘ ܠܫܢܢܐ ܡܣܝܘܡܐ ܕܝܘܢܝ̈ܐ، ܟܕ ܗܘܡܝܪܘܣ، ܦܝܬܓܘܪܣ، ܣܘܩܪܛܣ، ܐܦܠܛܘܢ، ܐܪܝܣܛܘ، ܦܛܘܠܡܐܘܣ ܘܐܚ ܚܒܪ̈ܢܬܐ. ܘܕܟܬܝܐ ܐܝ ܣܦܪܝܘܬܬܝ ܫܟܚܬܐ ܘموجود ܗܠ ܐܕܝܘܡܐ ܒܒ ܒܒܠܝܘܬܝܩܐ ܕܘ ܥܠܡܐ، ܦܪܝܫܐܝܬ ܒܒ ܒܝܬ ܟܬܒ̈ܐ ܕܟܝܬܐ ܒܘ ܡܥܪܒܐ، ܟܣܘܗܕܐ ܥܠ ܐܘ ܕܘܪܐ ܐܝܨܝܦܐ ܕܡܫܬܥܐ ܠܗ ܠܘ ܠܫܢܐ ܣܘܪܝܝܐ ܒܘ ܡܟܬܒ ܙܒܢܐ ܕܒܪܝܬܐ. ܘܠܦܘܬ ܐܘ ܡܐܡܪܐ ܕܝܕܘܥܐ ܣܒܝܐ، ܕܠܐ ܗܘܐ ܡܘ ܬܪܓܘܡܐ ܘܡܝ ܡܥܒܪܢܘܬܐ ܕܣܡܐ ܠܢ ܐܒܗܬܝܕܢ ܠܟܬܒܢܝ ܕܠܘ ܠܫܢܐ ܣܘܪܝܝܐ، ܣܓܝܐ ܡܣܝܘ ܡܐ ܕܟܠܣܝܟܘܝܢܝ ܠܡܘܛܢ ܗܘܐ ܠܘ ܥܠܡܐ، ܘܐܘܦ ܠܘ ܐܝ ܡܬܗܘܝܘܢܘܬܐ ܚܕܬܐ ܕܗܘܝܐ ܒܐܘܪܝܦܝ ܕܟܡܩܪܝܐ ܪܢܣܢܣ ܕܟܬܘܐ ܒܬ ܐܬܝܘܐ ܠܗܘܝܐ. ܠܐ ܟܬܘܐ ܪܒܢܝ ܕܡܩܡ ܡܘ ܡܘܠܘܕܐ ܟܢܩܦ ܣܓܝܐ ܚܪ̈ܢܐ ܕܒܬܪ ܡܘ ܡܘܠܘܕܐ، ܘܕܟܬܘܢ ܒܘ ܫܪܫܐ ܘܒܘ ܓܢܣܐ ܣܘܪܝܝܐ. ܟܕ ܡܪܝ ܐܦܪܝܡ، ܦܝܠܟܣܝܢܘܣ ܕܡܒܘ، ܡܘܫܐ ܒܪ ܟܐܦܐ، ܝܥܩܘܒ ܕܣܪܘܒ، ܝܥܩܘܒ ܪܗܝܐ، ܢܪܣܝ، ܐܢܛܘܢ ܪܝܬܘܪ، ܒܪ ܡܥܕܢܝ، ܒܪ ܨܠܝܒܝ، ܒܪ ܥܒܪܝܐ ܘܝܫܘܥ ܕܨܘܒܐ، ܘܚܪ̈ܢܐ ܣܓܝܐ ܕܓܕܦܝܫ ܫܡܝܗ ܟܬܝܒܐ ܥܠ ܕܦ̈ܐ ܕܘ ܡܟܬܒ ܙܒܢܐ، ܠܐ ܫܪ̈ܒܬܐ ܕܓܕܬ̈ܐ. ܐܝ ܚܘܒܝܒܝ، ܠܘ ܠܫܢܐ ܣܘܪܝܝܐ ܡܫܪܐ ܠܗ ܣܘܥܪܢܐܝܬ ܒܝ ܫܬܐ ܕ70، ܒܩܘܪܒܐ ܕ600 ܫܢ̈ܐ ܒܬܪ ܡܕ ܢܦܩܢܐ ܡܝ ܕܝܪܐ ܕܘ ܙܥܦܪܢ. ܚܬܝܬܐܝܬ ܕܩܝ ܒܘ ܙܒܢܢܐ ܒܪܝܐ ܓܒܝ ܐܝ ܚܘܒܐ ܕܘ ܠܫܢܐ ܣܘܪܝܝܐ ܦܘܢܝܐ ܛܪܝܨܐ ܠܝܬܐ ܣܝܕܝ ܒܫܪܪܐ. ܣܬܪ ܡܢ ܗܝ ܕܪܓܫ ܗܘܝܠܝ ܒܗܝ ܕܐܝ ܟܬܒܬܐ ܕܒܘ ܠܫܢܐ ܣܘܪܝܝܐ ܚܙܐ ܠܝ ܕܡܬܢܚܐ ܗܘܝܠܝ. ܘܐܘ ܡܐܡܪܐ ܩܕܡܝܐ ܕܟܬܘܠܝ، ܟܬܘܠܝ ܥܠ ܐܘ ܐܬܪܐ ܕܢܐ ܒܗܘܬܐ، ܘܦܪܝܣ ܒܘ ܟܬܒܐ ܕܡܪܢܝܘܬܐ، ܬܚܬ ܐܘ ܦܪܫܓܢܐ ܕܡܐܡܪܐ ܐܘܡܬܢܝܐ. ܡܘ ܝܘܡܐ ܐܝ ܚܘܒܐ ܕܘ ܠܫܢܐ ܣܘܪܝܝܐ ܠܐ ܙܠܐ ܘܐܘܦ ܠܘ ܥܢܝܕܐ ܡܝ ܠܒܝ. ܡܘ ܙܒܢܐ ܥܒܪ ܒܗܘܢܝ ܕܣܝܡܢܐ ܟܬܘܒ̈ܐ ܠܘ ܐܝܠܦܐ ܕܘ ܠܫܢܐ ܣܘܪܝܝܐ، ܗܠ ܐܝ ܫܬܐ ܕ89 ܕܡܫܪܐ ܠܝ ܒܝ ܬܪܡܝܬܐ ܕܘ ܠܟܣܝܟܘܢ ܕܐܕܝܘܡܐ، ܘܢܝܫܝܕܝ ܡܘ ܫܘܪܝܐ ܠܬ ܗܘܐ ܢܝܫܐ ܠܣܝܘܡܐ ܕܗܘܩܐ ܣܦܪܡܠܐ ܘܠܟܣܝܟܘܢ ܪܒܐ ܡܘ ܕܡܝܢܐ، ܐܠܐ ܒܘ ܪܕܝܐ ܕܘ ܙܒܢܐ ܐܝܢܐ ܩܕ ܚܙܐ ܠܝ ܕܚܝܠܐ ܫܟܝܒܐ ܘܕܡܝܟܐ، ܚܙܐ ܠܝ ܕܟܒܝܬ ܘܟܥܡܪ ܒܘ ܓܘܫܡܐ ܕܘ ܠܫܢܢܐ، ܗܘܝ ܗܘܐ ܥܝܕܐ ܐܥܡܝ ܕܐܘ ܩܢܝܐ ܡܠܘܐ ܗܘܝܠܝ ܠܘ ܥܪܣܐ، ܗܠ ܠܘ ܕܡܘܟܐ ܐܝܟܢܐ ܕܡܣܓܠܢܐ ܠܡܠܐ ܕܒܘ ܥܘܡܩܐ ܕܘ ܠܠܝܐ، ܐܘ ܕܒܘ ܫܦܪܐ ܕܣܦܪܘܬܐ ܕܪܚܫܝ ܗܘܐ ܒܒܠܝ. ܡܝ ܫܬܐ ܕ89 ܐܢܐ ܘܐܝ ܬܪܡܝܬܬܝ ܒܠܠܝܐ ܘܒܝܡܡܐ ܟܥܝܫܝܢܐ ܥܡ ܚܕܕܐ. ܐܝܟܐ ܕܐܙܝܢܐ ܗܘܢܢܐܝܬ ܡܒܠܠܝ ܐܥܡܝ. ܠܘ ܒܛܠܢܐ ܕܩܝܛܐ، ܐܘ ܒܚܙܘܩܝܐ ܒܪܝܣܘܪ ܕܗܘܝ ܠܝ ܠܢ ܐܬܪ̈ܘܬܐ ܚܪ̈ܢܐ. ܓܘܢ ܕܢ، ܐܘܡܘܪܐ ܐܢܓܠܝܙܝܐ ܕܚܝܐ ܗܘܐ ܒܘ ܕܪܐ ܕܢ 16 ܡܪܠܗ، ܠܝܬ ܒܪܢܫܐ ܕܟܬܝܐ ܓܙܪܬܐ، ܝܥܢܝ island ܐܘ جزيرة. ܐܠܐ ܐܢܐ ܟܝܒܝ ܕܐܡܪܢܐ ܕܒܢ ܫܢܢܝ ܟܠܗ ܕܒܕܘܡܝܐ ܕܓܙܪܬܐ ܥܝܫܢܐ. ܒ 15 ܫܢܢܝ ܠܟܢܐ ܟܪܢܐ ܕܣܡ ܠܝ ܚܙܘܩܝܐ ܗܘܢܢܝܐ. ܚܙܘܩܝܐ ܕܓܘܠܝܐ ܘܕܫܟܘܚܬܐ. ܚܙܘܩܝܐ ܕܡܥܬܪܐ ܐܝ ܢܦܫܝܕܝ ܡܝ ܓܒܐ، ܘܡܘ ܓܒܐ ܚܪܢܐ ܕܡܥܡܩܐ ܐܝ ܚܘܒܝܕܝ ܕܠܦܘ ܠܫܢܐ ܣܘܪܝܝܐ ܠܕܪܓܐ ܓܠܒܐ ܪܒܐ. ܒܚܙܘܩܝܐ ܗܘܢܢܝܐ ܕܣܡ ܠܝ، ܥܠ ܐܘ ܕܪܒܐ ܕܟܬܘܒ̈ܐ ܕܛܪܠܗ ܒܬܪܝܗ ܠܢ ܐܒܗܬܝܕܢ، ܥܠ ܡܬܚܐ ܘܕܪܒܐ ܕܝܪܟ ܡܝ 2000 ܫܢ̈ܐ، ܚܙܐ ܠܝ ܐܘ ܠܫܢܐ ܣܘܪܝܝܐ ܒܘ ܪܘܡܐ ܕܘ ܫܘܒܚܝܕܗ. ܒܘ ܕܪܒܐ ܕܐܙܝܢܐ ܠܩܝܢܐ ܒܒܢܝ̈ܢܫܐ ܡܦܬܚ̈ܐ ܘܦܪ̈ܨܘܦܐ ܢܬܘܦ̈ܐ. ܒܟܬܘܒ̈ܐ ܘܚܫܒܬܢ̈ܐ، ܦܝܠܣܘܦ̈ܐ ܘܝܕܥܬܢ̈ܐ. ܠܩܝܢܐ ܒܚܙܘܩ̈ܐ ܕܫܟܘܚܬܐ، object ܣܪܝܣܢܕܚ ܕܟܡܝ، ܘܦܪ̈ܣܐ ܕܝܕܥܬܐ. ܠܩܝܢܐ ܒܥܢܘܝ̈ܐ ܘܝܚܝܕܝ̈ܐ ܘܒܡܣܒܪ̈ܢܐ ܘܡܟܪܙܢ̈ܐ. ܠܩܝܢܐ ܒܐܣܛܪܘܢܘܡܝ̈ܐ ܘܐܣܛܪܘܠܘܓܝ̈ܐ ܕܥܠ ܐܘ ܕܪܒܐ ܕܟܘܟܒ̈ܐ ܡܓܪܒܝ ܗܘܘ ܘܡܢܣܢ ܗܘܘ ܕܕܥܝ ܡܕܐ ܥܠ ܐܘ ܡܕܐ ܕܓܬܘܐ. ܠܩܝܢܐ ܒܐܘܡܘܪ̈ܐ ܘܦܘܐܝܛ̈ܐ ܘܒܐܘܣܘܬܐ ܘܡܢܚܫܢ̈ܐ ܐܘ ܟܝܬ ܦܬܘܚ̈ܐ ܕܦܠܐ. ܘܒܗܘܝܐ ܕܒܘ ܣܘܪܝܝܐ ܩܪܐ ܠܝ ܠܟܬܘܒܬ̈ܐ، ܐܘ ܠܫܢܐ ܫܪܫܢܝܐ ܡܪܢܝܐ ܕܣܝܘܡܬ̈ܐ، ܒܘ ܠܫܢܐ ܕܘ ܙܒܢܐ ܕܥܝܫܝ ܗܘܘ ܐܒܗ، ܥܘܬܪܐ ܪܒܐ ܗܘܐ ܠܗ. ܘܗܪܟܐ ܓܕ ܕܘܟܪܢܐ ܠܕܝܠܘܝܘܬܐ ܐܘ ܟܝܬ ܐܝܓܢ ܣܟܦܪ ܕܟܡܐ ܚܕܚܕܢ̈ܐ ܡܢܝܗ. ܟܒܥܬ ܕܫܘܬܬ ܡܡܥܝܢܐ ܠܐ ܡܬܓܝܙܢܐ ܐܝܢ ܐܘ ܕܣܝܢܠܝ ܫܠܐ ܕܐܡܘܪܐ ܘܦܘܥܝܬܐ، ܒܣܘܟܠ̈ܐ ܥܬܝܪ̈ܐ ܘܒܠܫܢܐ ܥܡܝܐ ܦܫܝܛܐ، ܩܪܝ ܠܣܝܘܡܐ ܕܡܪܝ ܐܦܪܝܡ. ܟܒܥܬ ܕܝܠܦܬ ܡܡܠܠܐ ܣܩܝܠܐ ܘܕܗܘܬ ܡܠܘܠܐ ܡܗܝܪܐ ܘܒܫܘܡܗ̈ܐ ܥܬܝܪܐ، ܩܪܝ ܠܣܝܘܡܐ ܕܐܦܪܗܛ ܐܘ ܦܘܪܣܝܐ. ܟܒܥܬ ܕܝܠܦܬ ܐܘܣܝܘܬܐ ܘܕܡܬܒܣܡܬ ܡܘܩܢܝܐ ܕܝܪܗܝܬܪܘܬܐ، ܩܪܝ ܠܡܪܘܬܐ ܕܡܝܦܪܩܬ ܚܕ ܡܢܘ ܣܒܘܬܐ ܛܒܝܒ̈ܐ ܘܡܚܟܝܡ̈ܐ ܡܗܝܪ̈ܐ ܕܣܘܪܝܝܐ. ܟܒܥܬ ܚܘܙܬ ܠܦܪܫܐ ܕܡܠܬܐ ܐܘ ܕܣܪܝܕ ܕܪܐ، ܘܠܐܘܣܝܐ ܕܪܘܚܘܬܐ ܘܢܦܫܘܬܐ، ܩܪܝ ܠܐܘܪܚܐ ܕܓܡܝܪܘܬܐ ܡܣܝܘܡܐ ܕܡܪܢ ܡܪܝ ܦܝܠܟܣܝܢܘܣ ܕܡܒܘܥ. ܟܒܥܬ ܕܢܚܬܬ ܠܘ ܐܘܩܝܢܘܣ ܕܝܕܥܘܬܐ، ܘܕܣܚܬ ܒܘ ܝܡܐ ܕܚܟܡܬܐ، ܘܕܩܪܬ ܒܠܫܢܐ ܣܦܪܝܐ ܡܥܠܝܐ، ܠܫܢܐ ܕܟܬܝܐ ܒܡܬܠ̈ܐ ܘܦܐܠܘܬܐ ܡܠܝܐ، ܩܪܝ ܠܟܬܒ̈ܐ ܕܘ ܒܪ ܥܒܪܝܐ. ܟܒܥܬ ܕܚܘܙܬ ܡܐܡܪܐ ܓܕܝܠܐ ܕܟܬܝܐ ܒܡܫܘܚܬܐ ܙܩܝܪܐ، ܕܟܡܩܪܐ ܡܘ ܝܡܝܢܐ ܘܡܘ ܣܡܠܐ، ܒܠܥܘܕ ܡܐ ܕܡܘܒܕ ܐܘܦ ܠܐ ܣܘܟܠܐ، ܩܪܝ ܠܝܫܘܥ ܕܨܘܒܐ. ܫܡܘܥ̈ܐ ܡܝܩܪ̈ܐ، ܠܝ ܫܝܫܠܬܐ ܕܟܬܘܒ̈ܐ ܪܒܢܝ ܘܕܝܕܥܬܢ̈ܐ ܛܪܩܢܝ ܕܢܦܩ ܡܢ ܒܝܢ ܐܘ ܥܡܝܕܢ، ܕܟܬܝܐ ܫܝܫܠܬܐ ܡܬܚܬܐ ܥܠ 1500 ܐܫܢ̈ܐ، ܡܢ ܟܠ ܦܪܘܣ ܟܢܩܦ ܠܗ ܣܦܪ̈ܐ ܕܘܪ̈ܢܝܐ ܘܟܬܘܒ̈ܐ ܚܕܬ̈ܐ. ܠܐ ܛܒܝܒ̈ܐ ܘܠܐ ܡܫܡܗ̈ܐ ܘܠܐ ܢܒܝܥ̈ܐ ܕܒܝܢܘܬܝܗ ܕܡܦܪܠܗ ܒܘ ܚܩܠܐ ܕܝ ܣܦܪܝܘܬܐ، ܓܕ ܕܘܟܪܢܐ ܡܪܝ ܬܐܘܡܐ ܥܒܕܘ، ܐܘܓܝܢ ܡܢܐ، ܚܣܝܐ ܝܘܚܢܢ ܕܘܠܒܢܝ ܘܡܠܦܢܐ عبد المسيح قرباش. ܒܗ 15 ܐܫܢ̈ܐ ܕܫܓܠܢܐ ܒܘ ܠܟܣܝܩܘܢ ܕܡܡܠܠܢܝ ܠܩܛܠܝ ܡܪܓܢܝܘܬܐ ܡܝܘܪܬܘܬܐ ܘܡܡܪܓܐ ܕܢܒܘܗܘܬܐ. ܒܚܙܘܩܝܘܬܐ ܕܫܟܘܚܘܬܐ، ܒܚܙܘܩܝܐ ܕܫܟܘܚܘܬܐ ܕܣܡܠܝ، ܘܕܡܬܒܣܡ ܠܗ ܐܦܐ ܢܦܫܝ ܕܠܐ ܗܘܐ ܡܘ ܨܒܪ، ܘܡܝ ܡܣܝܒܪܢܘܬܐ ܘܡܝ ܡܣܒܠܢܘܬܐ ܕܝ ܫܘܬܦܬܐ ܕܚܝܝܕܝ ܕܝ ܢܝܠܘܦܪ، ܥܣܩܐ ܗܘܐ ܕܐܚܙܘܩܝܢܝ ܕܐܘܬܢ ܗܘܐ ܠܗܘܝܐ، ܐܠܐ ܕܦܘܠܚܢܐ ܡܘ ܕܡܝܢܐ ܟܡܛܠܒ ܢܝܚܘܬܐ ܕܢܦܫܐ ܘܫܠܝܘܬܐ ܕܪܘܚܐ، ܡܘܙܘܓܐ ܕܒܫܦܝܥܘܬܐ ܘܣܓܝܘܬܐ ܪܒܬܐ ܒܪܐ ܠܢܝ ܒܘ ܒܝܬܐ. ܦܘܠܚܢܐ ܡܘ ܕܡܝܢܐ ܦܠܩܐ ܕܢܘܣܪܘܬܐ، ܣܓܝܘܬܐ، ܚܪܘܢܝܘܬܐ ܒܠܘܙܡ ܕܪܟܒܝ ܥܠ ܚܕܕܐ. ܒܘ ܙܒܢܐ ܕܚܨܪܢܐ ܚܒܪ̈ܢܐ ܥܬܝܩ̈ܐ، ܐܘ ܦܘܠܚܢܐ ܕܣܦܪܡܝܠܐ ܒܪܐ ܠܗ ܠܝ ܚܒܪ̈ܢܐ ܚܕܬ̈ܐ ܘܫܪܝܪ̈ܐ. ܚܕ ܡܢܝ ܗܘܐ ܐܦܪܝܡ ܦܘܠܘܣܝܐ، ܕܟܬܝܐ ܐܕܝܘܡܐ ܒܝܢܘܬܝܢܐ. ܐܘ ܐܦܪܝܡ، ܡܝ ܫܢܬܐ ܕ95 ܡܘ ܙܒܢܐ ܕܡܫܬܘܕܥ ܠܝ ܐܠܗ، ܡܩܕܡ ܠܗ ܠܝ ܟܠ ܥܘܕܪܢܐ ܬܩܢܝܐ ܕܣܢܩܢܐ ܐܠܗ، ܘܕܠܐ ܗܘܐ ܡܘ ܥܘܕܪܢܝܕܗ، ܐܕܝܘܡܐ ܠܐ ܚܙܝܬܘ ܐܘ ܣܦܪܡܝܠܢܐ ܡܫܡܠܝܐ، ܚܕܘܡܐ ܕܟܬܝܐ ܥܕܐ ܗܪܟܐ ܬܘܕܝܘܬܐ ܕܠܐ ܡܘܦܝܐ ܠܘ ܐܦܪܝܡ. ܟܘܒܥܢܐ ܐܘ ܐܦܪܝܡ ܕܩܐܡ ܚܙܝܬܘ ܠܗ ܟܠܝܬܘ. ܡܩܕ ܕܬܠܐ ܠܗ ܪܘܚܗ ܠܡ ܡܚܠܨ ܠܗ ܡܢܝ ܒܝ ܚܪܝܬܐ ܝܐ. ܚܒܪܘ ܩܪܝܒܘ ܐܠܝ ܒܘ ܕܪܒܘ ܘܒܘ ܦܠܚܘܢܘ، ܐܘ ܓܝܢ ܩܘܪܕ ܕܡܟܝܣܗ ܡܚܬ ܠܗ ܐܢ ܢܦܩܘܬܘ ܕܘ ܛܒܘܥܘ ܕܘ ܟܬܘܢܘ، ܘܕܠܛܪܐ ܠܗ ܕܢܘܛܪܢܘ 60 ܫܢ̈ܐ ܒܘ ܕܡܝܘ ܕܡܠܦܘܢܘ عبد المسيح قرباش، ܒܘ ܢܛܘܪܘ ܕܢܛܪ ܠܘ ܛܒܘܥܘ ܕܘ ܟܬܘܒܘ ܕܘ ܢܒܝܘ ܕجبران خليل جبران، ܟܘܡܪܢܘ ܠܗ ܬܘܕܝܘܬܘ. ܙܒܢܘܬܘ ܢܘܦܠ ܘܝܢܘ ܒܦܣܘܩ ܣܒܪܘ ܘܐܡܪ ܘܝܢܘ ܕܠܡܢ ܟܣܘܝܡܢܘ ܐܘ ܣܦܪܡܝܠܢܘ. ܐܘ ܓܝܢ ܡܕܥܪ ܘ ܐܠܝ ܘܐܡܪ ܘ ܐܡܝܢܘܝܬ دائماً ܟܕ ܐܝ ܕܪܒܘ ܗܬܢܐ ܦܝܩܬ ܕܟܡܝܩܪܐ ܬܘܡܐ ܐܘܕܘ ܓܕ ܢܘܦܩ ܗܘܟܐ ܢܘܫܘ ܕܡܬܗܦܟ ܡܩܒܠ ܠܝܕܘܟ. ܐܕܝܘܡܐ ܟܘܡܪܢܘ ܠܗ ܠܘ ܓܝܢ ܬܘܕܝܘܬܘ ܥܠ ܐܡܝܠܗ ܡܠܒܘܢܢܟ، ܥܠ ܕܐܘ ܡܬܝܬܟܘ ܕܐܬܝܬܘ ܠܪܟܐ ܡܕܘܟܘܬܘ ܘܐܬܪܘܬܘ ܪܚܘܩܐ ܘܩܪܝܒܐ، ܣܘܗܕܘܬܘ ܝܘ ܠܘ ܡܕܐ ܕܡܪ ܠܗ ܠܘ ܐܘ ܓܝܢ. ܐܠܘ ܟܕ ܟܕܥܝܬܘ ܐܢܘ ܐܘ ܓܝܢ ܟܫܘܓܠܝܢܐ ܒܚܕܘ ܕܘܟܬܘ ܥܡ ܚܕܘܕܐ. ܘܒܝ ܡܘܕܝܘܢܘܬܬܝ ܕܩܘܡܝܟܘ ܐܘܥܕܘ، ܟܙܘܝܥܢܘ ܕܐܘ ܓܝܢ ܐܡܝܢܘܝܬ ܕܘܡܪ ܠܝ ܕܟܬܝܘ ܐܘ ܫܪܘܪܘ ܥܡܗ. ܐܬ ܬܘܕܝܘܬܝܕܝ ܟܘܒܝܢܢ ܠܗ ܠܟܠ ܚܕ ܗܘܝ ܠܗ ܠܒܬܘ ܒܘ ܠܘܒܘ ܒܘܬ ܗܘ ܠܝܠܝ ܘܒܘ ܛܝܘܒܘ ܕܘ ܪܡܫܢܘ ܕܐܕܝܘܡܐ. ܘܦܪܝܫܘܝܬ ܠܗ ܗܕܘܡܐ ܕܝ ܣܝܥܬܘ ܕܘ ܠܟܣܝܩܘܢ ܓܘܢܘܝܬ. ܘܒܝ ܚܪܝܬܘ ܐܠܘ ܠܘ ܢܘܩܨ ܘܐܘܦ ܠܘ ܒܒܨܝܪܘ، ܐܬ ܬܘܕܝܘܬܝܕܝ ܟܙܢ ܠܙܡܘܪ̈ܐ ܘܠܡܘܣܝܩܘܪ̈ܐ، ܟܢܝܫܘܝܬ ܘܓܘܢܘܝܬ ܟܕ ܟܡܝܟܘܗܢܐ ܒܝ ܥܕܬܘ. ܕܚܕ ܒܚܕ ܡܢܗ ܗܘܢ ܐܝ ܡܠܚܘ ܘܗܫ ܓܬܘܢ ܐܘ ܛܥܡܘ ܒܣܝܡܘ، ܕܡܕܟܐ ܐܘ ܪܡܫܢܘ ܐܘ ܕܓܡܕܟܝ ܠܗ ܒܩܘܠܝܗ ܘܒܩܝܢܘܬܬܗ. ܢܩܐ ܚܪܝܬܘ ܟܘܡܪܢܘ ܬܘܕܝ ܠܚܒܪܘܢܐ ܕܐܬܢ ܡܝ ܐܬܪܘܬܘ ܪܚܘܩܐ ܘܕܘܟܘܬܘ ܩܪܝܒܐ، ܘܬܘܕܝܘܬܘ ܠܐܘܣܝܘ ܐܒܪܗܡ ܕܐܬܝ ܡܝ ܐܠܡܢܝܐ ܦܪܝܫܘܝܬ ܘܠܝ ܐܝܩܪܬܝܕܗ ܠܘ ܡܕܢܘ، ܘܚܒܪܘܢܐ ܓܝܪܐ ܕܐܬܢ ܡܝ ܣܘܝܣܪܐ ܘܒܠܓܝܟܐ ܘܢܐܝܠ ܒܝܬ ܟܢܐ ܘܨܘܡܐ ܐܝܓܘ ܡܝ ܣܘܝܣܪܐ. ܘܗܘܟܐ ܐܬ ܬܘܕܝܘܬܝܕܝ ܟܙܢ ܢܩܐ ܚܪܝܬܘ ܠܬܝܘ ܫܟܝܚܘ ܗܪܟܐ ܠܘ ܘܙܝܪܘ ܕܡ ܡܕܪܫܘܬܘ، ܕܟܬܘܐ ܐܘ ܡܬܝܝܕܗ ܟܕ ܐܘ ܡܕܐ ܕܚܙܐ ܠܝ ܐܘܢܘ ܐܝܩܘܪܘ ܠܘ ܠܫܘܢܘ، ܘܫܘܒܗܘܪܘ ܠܟܠܝܢܐ ܕܗܘ ܠܗ ܣܘܪܬܘ ܠܝ ܣܘܪܝܝܘܬܘ ܫܦܝܪܬܘ ܟܝܒܝ ܕܘܡܪܢܘ ܒܘ ܓܘܘ ܣܘܝܕܘܝܘ ܐܕܝܘܡܐ. ܘܒܝ ܚܪܝܬܘ ܢܩܐ ܚܪܝܬܘ ܟܘܡܪܢܘ ܬܢܝܘܢܘܬ ܬܘܕܝ ܠܟܠܝܟܘ ܘܟܘܒܥܢܢܟܘ ܠܠܝܘ ܒܣܝܡܘ ܘܦܘܫܘ ܡܫܠܘܡܐ. ܬܘܕܝ ܡܠܦܘܢܘ ܠܝ ܡܠܬܝܕܘܟ ܐܝ ܚܠܝܬܘ، ܒܫܪܘܪܘ ܟܠ ܡܐ ܕܚܕ ܟܫܘܡܥ ܠܘ ܡܠܦܘܢܘ، ܟܠ ܡܐ ܕܚܕ ܟܝܘܠܦ ܡܝ ܕܘܢܐ ܚܕܬܐ، ܡܦܬܚ ܬܪܥܐ ܒܗܘܢܐ ܡܝ ܚܕܬܐ. ܐܘ ܫܡܘ، ܐܘ عنوان ܕܡܠܦܘܢܘ، ܟܘܫܘܐ ܘܟܙܘܕܩ. ܐܘܥܕܘ ܟܒܥܝܢܐ ܐܘ ܐܘܓܝܢ ܘܐܘ ܐܦܪܝܡ، ܕܡܝܪܝ ܠܗ ܠܘ ܡܠܦܘܢܘ ܗܪܟܐ، ܕܘܬܢ ܐܬܪܝ ܠܪܟܐ. ܐܦܪܝܡ ܘܐܘܓܝܢ. ܟܕ ܟܕܥܝܬܘ ܒܘ ܠܟܣܝܩܘܢ ܟܝܬܘ ܟܡܐ ܢܘܣܚ̈ܐ ܝܪܘܩܐ، ܐܢܝ ܠܢܘܫ̈ܐ ܕܟܬܢܐ ܒܘ ܣܘܝܕܝܬ ܟܘܡܪܐ prioriterat، ܕܟܬܢܐ extra، ܕܟܬܐ ܪܘܗܓܘ ܥܠ ܐܘ ܠܫܘܢܘ ܣܘܪܝܝܘ، ܐܢ ܢܘܣܚܢܝ ܟܕܘܢ ܠܝܕܘܬܝܗ، ܒܣ 10 ܛܒܝܥ total ܡܢܝ، ܟܝܬܘ ܚܕ ܟܘܡܘ ܒܣ ܚܕ ܢܘܣܚܘ ܡܝܢ ܛܒܝܥ، ܐܘ ܢܘܣܚܘ ܕܗܒܘܝܘ ܝܘ، ܗܢܘ ܓܡܝܣܢ ܒܬܪܥ ܠܗ ܡܙܕ ܗܪܟܐ. ܦܐ ܐܘ ܡܠܦܘܢܘ ܛܠܒ ܠܗ ܡܝܢܢ ܒܝ ܬܚܪܙܬܘ ܕܡܩܕܡ ܬܪܝ ܡܢܝ ܕܟܬܢܐ ܐܢ ܢܘܣܚ̈ܐ spesial ܠܬܪܝ ܥܠܝܡ̈ܐ ܕܬܟܝܪܝ ܠܗ ܗܪܟܐ. ܟܬܒܐ ܐܥܡܝ ܓܠܒܐ ܓܠܒܐ ܡܦܬ ܠܢ ܫܘܥܐ ܒܠܠܝܐ ܒܘ ܬܠܝܦܘܢ، ܡܦܬ ܠܗ ܐܥܡܝ ܓܠܒܐ ܓܠܒܐ، ܘܒܫܪܪܐ ܕܠܐ ܗܘܐ ܗܘܡܢܐ، ܠܝܬܢܐ ܓܠܒܐ ܟܫܝܪܐ ܒܚܘܫܒܬܐ ܥܠ ܐܘ ܕܪܒܐ ܕܕܐܬܘܪܐ، ܦܐ ܬܘܕܝܬܐ ܐܠܗ ܗܢܐ، ܚܕܟܡܝ ܡܕܐ ܙܥܘܪܐ ܝܐ ܠܘ ܬܥܒܝܕܐ ܓܠܒܐ. ܘܐܘ ܓܝܠ ܟܕܡܪܠܝ ܟܬܠܗ ܡܕܢܐ ܓܠܒܐ ܒܢܫܢܠܝ ܟܠܗ ܕܡܥܐ ܩܒܠܐ ܠܝ ܡܝܩܪܝܘܗ ܘܩܝܬܝܢܐ ܓܠܒܐ ܢܩܘܬܐ ܕܚܕܘܬܐ ܥܠ ܫܘܠܢ̈ܐ ܕܡܪܠܝ، ܒܣ ܒܚܪܝܬܐ ܒܚܙܢܐ ܕܡܠܒܒ ܠܗ ܠܝ ܚܕܘ ܡܕܐ ܕܡܘܕܐ ܠܝ ܘܡܝܦܘܣܬܐ ܒܘ ܫܘܠܢ̈ܐ، ܦܐ ܚܕ ܬܘܕܝܬܐ ܥܠ ܐܘ ܡܕܢܐ ܘܥܠ ܐܢ ܪܦܩܬܐ ܕܘ ܛܒܥܐ ܕܗܘ ܛܒܥ ܠܗ ܡܟܝܣܗ، ܬܘܕܝܬܐ ܘܗܢܐ ܚܕܟܡܝ ܕܫܢܐ ܓܠܒܐ ܙܥܘܪܐ ܝܐ ܡܩܒܠ ܕܘ ܡܕܐ ܕܣܡܠܗ ܠܘ. ܫܡܘܥ̈ܐ ܡܝܩܪ̈ܐ، ܐܘ ܥܕܢܐ ܟܕ ܛܘܪܝܢܢܟܘ ܥܡ ܐܘ ܙܡܘܪܝܕܢ ܐܘ ܡܠܟܐ ܕܙܡܪܬܐ ܣܘܪܝܝܬܐ، ܡܠܦܢܐ ܚܒܝܒ ܡܘܣܐ. ܘܒܬܪ ܡܝ ܙܡܪܬܬܐ، ܟܡܬܝܡܝܢܐ ܐܘ ܦܠܓܐ ܕܝ ܬܚܪܙܬܐ ܟܕ ܗܘܐ ܟܚ ܕܐܦܕܘ ܕܦܘܣ، ܐܫܡܐ ܕܡܬܢܘܚܝܬܘ ܗܬܘ ܣܬܐ، أكيد ܡܥܓܙ ܠܢ ܗܬܘ. ܝܘܬܝ ܒܫܡܐ ܕܝ ܣܝܥܬܐ ܕܘ ܠܟܣܝܩܘܢ، ܠܐ ܡܥܘܢܢ̈ܐ، ܠܐ ܣܦܘܢܣܘܪ̈ܐ، ܕܩܝܡܝ ܟܠܗ ܡܥܕܪܢܐ ܥܡ ܚܕܕܐ، ܕܩܕܪܝܢܐ ܡܟܡܠܝܢܐ ܐܘ ܠܠܝܢܐ ܕܕܠܠܝܐ. ܡܢܝܗܝ ܐܝܩܪܬܐ ܒܪܗܘܝ، ܐܢܐ ܒܢܝ̈ ܕܡܩܣܝ ܪܙܩܐ ܪܗܘܝ، ܡܩܕܡܐ 10,000 ܩܪ̈ܘܢܐ، ܡܪܗ ܟܬܟܘ مصارف، ܗܢܝ ܡܓܒܝܢܐ ܕܫܢܐ، ܟܒܥܢܐ ܕܡܩܕܡܢܐ ܬܘܕܝܬܐ ܥܡ ܩܘܫ ܟܦܐ ܠܐܢܐ ܐܚܘܢܘ̈ܬܐ ܒܪܗܘܝ. ܬܘܕܝܬܐ ܠܝ ܥܕܬܐ ܕܡܪ ܦܛܪܘܣ ܕܗܠܢܒܪܝ، ܕܐܘܠ ܫܡܝܥܐ ܘܟܬܒܢܐ ܕܚܠܨ، ܡܕܠܐ ܦܣܩܢܐ ܕܫܩܠܐ 100 ܢܘܣܚ̈ܐ ܡܘ ܟܬܒܐ ܕܘ ܡܠܦܢܐ. ܬܘܕܝܬܐ ܠܘ ܚܘܝܕܐ ܐܬܘܪܝܐ ܕܡܕܠܗ ܦܣܩܢܐ ܕܫܩܠ 20 ܟܬܒ̈ܐ. ܘܥܡ ܬܘܕܝܬܐ ܠܚܒܪܐ ܡܝܩܪܐ ܚܒܝܒ ܘܡܨܘܪܢܐ ܡ استوديو ܚܒܝܒ، ܗܝ ܕܩܐܡ ܒܘ ܣܝܘܪܐ ܕܕܠܠܝܐ ܟܠܗ ܕܫܢܐ ܠܝ ܬܪܡܝܬܬܐ ܕܝܠܢܝ ܡܠܦܢܐ ܓܒܪܝܠ ܪܦܢܐ. ܘܟܬܠܢ ܣܦܘܢܣܘܪ̈ܐ ܚܕܘ ܚܕܪܐ ܒܝܬ ܢܗܪܝܢ Kulturvereinigen ܕܗܠܢܕܐ ܕܩܐܡ ܒܝ ܒܩܠܘܐ ܘܒܚܠܝܘܬܐ ܗܪܟܐ، ܘܥܡ ܐܘ ܚܕܪܐ ܡܪܕܘܬܢܝܐ ܕܢܘܫܒܘܪܝ، ܩܐܡ ܢܩܠܐ ܚܪܬܐ ܒܚܠܝܘܬܐ ܡܕ ܐܘ ܥܕܢܐ ܟܕ ܐܬܐ ܘܟܕ ܙܢܐ ܫܘܬܝܢܐ ܩܗܘܐ ܟܕ ܐܟܠܝܢܐ ܡܐ ܚܠܝܘܬܢܝ. ܐܝ ܦܝܪܡܐ ܕܐܪܓܢܬܐ ܥܡ ܓܘܪܓ ܩܘܪܕ ܐܘ ܡܪܝܕܐ ܚܕܐ ܡܐ ܣܦܘܢܣܘܪ̈ܐ ܝܐ. ܐܝ ܦܝܪܡܐ ܕܒܒܠ ܒܝܟ، ܕܟܬܝܐ ܕܝ ܐܝܩܪܬܐ ܕܒܝܬ ܟܟܢ، ܘܥܡ ܐܝ ܐܝܩܪܬܐ ܕܒܝܬ ܟܟܢ ܒܓܝܪ ܡܥܕܪܢܘܬܐ، ܟܡܝܢܢܐ ܬܘܕܝܬܐ ܠܐܢܝ ܣܬܢ̈ܐ. ܛܒܝ. ܚܘܠܝ ܣܓܝ. ܕܥܪܝܢܐ ܠܚܘܒܐ إن شاء الله. ܠܘ ܡܠܦܢܐ، ܠܘ ܡܠܟܐ ܕܙܡܪܬܐ ܣܘܪܝܝܬܐ، ܚܒܝܒ ܡܘܣܐ. ܐܚܝܢ ܝܩܪ̈ܐ، ܬܘܕܝܘܬܐ ܠܘܟܬܘ ܕܐܬܝܬܘܢ ܨܢܬܟܘܢ ܐܥܠܝ ܚܦܠܬܐ ܕܟܬܝܘ ܝܩܘܪܬܐ ܐܥܠܝܢܐ، ܘܕܟܬܠܗ ܒܘ مكتب ܙܒܢܘ ܐܥܠܝܢܐ ܟܬܘܬܐ ܝܘ. ܐܢܐ ܡܘܪܝܕܢ ܠܬܪܢ ܠܗ ܡܕܐ ܕܠܡܪܝ. ܠܘ ܟܕܥܢܘ ܡܢܘ ܡܢܘ، ܡܢ ܒܕܝܢܘ، ܡܢ ܣܡܢܘ، ܟܠ ܡܕܐ ܡܪܝ. فقط ما دام ܗܘܟܐ ܝܘܢܘ ܟܕܡܢܘ، ܡܝܡܪܘ ܚܐ ܕܩܘܠܘܣܘ ܟܪܝܘ. ܩܘܠܘܣܘ ܟܪܝܘ ܚܠܝܘ. ܣܟܠܬܢܐ ܚܟܝܡܘ، ܦܘܥܝܬܐ ܣܓܝ ܡܗܝܪܘ، ܠܡܪܐ ܩܢܝܐ ܟܫܝܪܘ، ܘܥܡܠܬܢܐ ܥܫܝܢܘ. ܠܡܪܐ ܚܒܪܐ ܩܛܝܢܘ، ܠܫܢܐ ܛܒ ܒܣܝܡܘ، ܠܡܠܦܢܐ ܣܦܩܐ ܡܗܝܪܘ، ܓܒܪܝܠ ܐܦܪܝܡ ܪܚܝܡܘ. ܬܗܢܝܬܐ ܠܗ ܡܬܚܝܒܘ، ܡܝܬܘ ܠܟܬܒܐ ܝܩܝܪܘ، ܒܘܪܟܐ ܚܦܝܦܐ ܠܚܘܒܐ، ܬܦܝܣܠܗ ܡܢ ܡܪܝܡ ܪܝܡܘ. ܐܡܘܬܘ ܣܓܝܘܬܘ، ܗܕܪܐ ܘܨܦܬܐ ܘܛܒܘܬܘ، ܩܘܪܢ ܩܪܢܘ ܕܩܥܘܬܘ، ܫܠܡ ܠܘܟ ܓܙܘ ܣܝܡܘܬܘ. ܐܝܢܐ ܓܙܘ ܝܘ ܘܠܟܣܝܩܘܢܢܘ ܝܘ. ܫܘܟܢܘܟ ܛܒ ܝܩܝܪܘ، ܟܬܒܘܢܘܟ ܛܒ ܫܦܝܪܘ، ܡܚܕܐ ܠܗ ܒܘ ܒܣܝܡܘ، ܡܦܨܚ ܩܪܘܝܐ ܒܛܝܡܘ. ܚܘܝܐ ܐܬ ܒܚܝܐ ܚܬܐ، ܒܗܕܪܘ ܘܫܘܒܚܘܬܘ ܦܬܝܚܐ، ܥܬܝܪܘ ܐܬ ܓܙܘ ܬܝܚܐ، ܣܝܡܬܘ ܕܠܟܣܝܩܘܢ ܬܝܚܐ. ܫܘܒܚܐ ܠܘܟ ܡܪ ܫܘܒܚܐ ܠܘܟ، ܡܝܬܘ ܠܣܝܡܬܘ ܫܘܒܚܐ ܠܘܟ. ܪܒܘ ܪܒܘܢ ܫܘܒܚܐ ܠܘܟ، ܓܙܘ ܕܪܬܡܐ ܫܘܒܚܐ ܠܘܟ. ܬܘܕܝܬܐ ܠܚܘܒܘܟ ܫܦܝܘ، ܣܝܡܬܘ ܒܛܒܘܬܘ ܡܠܝܘ، ܠܟܣܝܩܘܢ ܟܬܒܘ ܡܠܝܘ، ܟܬܘܒܘ ܣܦܩܘ ܡܥܠܝܘ. ܠܟܣܝܩܘܢ ܟܬܒܘ ܥܒܝܘ، ܒܟܘܢܝܘ ܪܫܡܘ ܡܥܠܝܘ، ܒܣܘܪܝܝܘ ܘܒܣܘܝܕܝܘ، ܟܬܝܒ ܫܦܝܪ ܘܬܪܝ ܩܢܝܘ. ܣܝܘܡܐ ܕܗܐ ܒܪܝܟ ܘܢܨܝܚ، ܘܒܠܒܘ ܢܩܕܘ ܛܘܒ ܦܨܝܚ. ܟܠܢ ܢܝܡܪ ܠܗ ܘܒܪܝܟ، ܐܟܘܬܐ ܣܓܝ ܬܟܬܘܒ ܘܬܣܝܡ. ܡܪܝܐ ܢܗܡܐ ܡܥܕܪܢܘ، ܘܠܣܘܪܝܝܐ ܡܢܛܪܢܘ، ܘܐܡܝܢܘܬ ܡܒܪܟܢܘ، ܘܠܡܪܝܐ ܛܘܒ ܫܒܚܢܘ. ܫܘܒܚܐ ܠܡܪܝܐ ܘܬܘܕܝܘܬܐ ܠܘܟܬܘ، ܘܐܠܗܐ ܡܒܪܟ ܥܠܝܟܘ، ܘܐܝ ܛܝܒܘܬܐ ܘܐܝ ܢܥܡܐ ܕܐܠܗܐ ܥܠܝܟܘ. ܒܪܟ ܡܪ ܐܒܘܢ ܚܘܪܝܘ، ܬܘܕܝ ܣܓܝ ܥܠ ܐܡܐ ܠܝܕܘܟ، ܒܫܪܪܐ ܕܟܘܬܢ ܡܥܘܡܩܐ ܕܠܒܘܟ، لأنه ܗܬ ܒܪܢܫܐ ܚܒܪܐ ܡܩܪܝܒܐ ܗܬ ܠܡܠܦܢܐ ܓܒܪܝܠ ܐܦܪܝܡ. ܫܡܘܥ̈ܐ ܡܝܩܪ̈ܐ، ܡܩܡ ܕܙܝ ܒܝ ܢܘܩܙܐ ܚܪܬܐ ܕܝ ܬܚܪܙܬܝܕܢ، ܟܝܬ ܪܕܝܬܐ ܡܟܠܝܠܐ ܐܘ ܬܪܦܝܩ. A6W538، ܦܣܐܛ ܝܪܘܩܐ، ܟܡܪܓܝܢܐ ܬܪܘ ܡܝܕܝ ܐܝ ܪܕܝܬܬܐ. ܘܥܕܐ ܕܒܝܢܐ ܐܝ ܡܠܬܐ ܠܘ ܥܠܝܡܐ ܡܗܝܪܐ ܡܝܩܪܐ، ܘܕܟܬܝܘ ܒܫܪܪܐ ܒܗܕܘܢܝܢܐ ܒܠܒܘܬܐ ܕܟܠܝܢܐ، ܒܘ ܦܠܚܘܢܐ ܡܪܕܘܬܢܝܐ، ܘܒܦܠܚܘܢܝܕܐ ܐܡܘܣܝܩܝܐ، ܘܒܝܘ ܣܝܘܬܐ ܕܡܟܫܪ ܠܗ ܕܟܬܝܘ ܚܐ ܦܒܘܪܝܬ ܚܕܟܡܝ، ܦܩܘܕ ܡܠܦܢܐ ܐܘܣܝܘ ܐܒܪܗܡ ܠܚܕܘ ܡܢ ܘܝܣܒܕܢ. ܒܪܟ ܡܪ، ܫܠܡܐ ܠܟܠܟܘ. ܬܘܕܝ ܒܙܡܝܢܘܬܐ، ܕܒܦܨܝܚܘܬܐ ܡܩܒܠܘܠܝ ܐܬܝܢܐ. ܐܚܢܐ ܐܕܝܘܡܐ ܟܘܕ ܟܕܥܘܬܘ ܗܪܟܐ ܐܬܝܢܐ ܕܡܚܓܝܢܐ ܠܓܠ ܕܘ ܣܝܘܡܐ ܕܘ ܟܬܒܐ ܕܘ ܚܒܪܝܕܢ ܓܒܪܝܐܝܠ، ܫܘܓܠܐ ܕ15 ܫܢ̈ܐ، ܐܝܩܪܐ ܠܘ ܫܘܓܠܝܕܐ. ܐܬܝܢܐ ܣܝܡܝܢܐ ܒܣ ܒܚܒܪܐ ܕܘ ܡܠܦܢܝܕܢ ܢܥܘܡ ܦܐܝܩ ܕܡܪܠܗ: ܘܪܕܐ ܕܡܩܕܡܝܢܐ ܠܗ ܠܘ ܒܪܢܫܐ ܒܚܝ̈ܐ ܛܒ ܡ ܟܠܝܠܐ ܕܘܪ̈ܕܐ ܕܟܡܩܕܡܝܢܐ ܠܗ ܒܬܪ ܡܚܝ̈ܐ. ܘܓܒܪܝܐܝܠ، ܕܡܪܢܐ ܠܗ ܫܘܒܩܢܐ ܓܒܪܝܐܝܠ ܚܒܪܝܐ. ܘܓܒܪܝܐܝܠ ܟܘܕܥܢܐ ܠܗ ܡܢ 28 ܫܢ̈ܐ. ܒܣ ܡܡܪܐ ܟܪܝܐ ܟܘܕܥܢܐ ܐܘ ܓܒܪܝܐܝܠ ܠܐ ܒܣ ܟܪܚܡ ܐܘ ܠܫܢܐ ܣܘܪܝܝܐ ܟܬܒܢܝܐ، ܐܠܐ ܫܢܝܓܐ، ܟܡܝܠܗ ܫܢܝܓܐ ܒܘ ܣܘܪܝܝܐ. ܫܢܝܓܐ ܝܠܗ. ܚܘܬܡܢܐ ܠܗ ܒܘ ܡܡܪܢܐ ܐܘ ܓܒܪܝܐܝܠ: ܥܡ ܐܡܘܪܐ ܦܪܣܬ ܐܡܝܠܐ ܘܥܒܕ ܫܗܪܐ. ܐܘ ܓܒܪܝܐܝܠ، ܥܡ ܟܬܘܒܐ ܣܡܬ ܠܘܟ ܕܘܟܬܐ ܐܘܦ ܐܝܩܪܐ. ܐܘ ܓܒܪܝܐܝܠ، ܥܡ ܡܠܦܢ̈ܐ ܕܠܥ ܣܘܪܝܝܐ ܟܠܝܬ ܒܣܕܪܐ. ܒܝܬ ܦܪܣ ܩܠܐ ܐܝܟ ܩܕܡܝܐ ܘܩܠܐ ܥܝܪܐ. ܒܝܢܘܬ ܡܓܠܐ ܣܡܬ ܠܚܘܝܕܐ ܫܒܝܠܐ ܘܒܗܪܐ. ܐܘ ܓܒܪܝܐܝܠ، ܗܢܐ ܟܘܠܗ ܡܛܘ ܠܥܡܘܟ ܐܘ ܕܪܪܐ، ܐܘ ܕܪܪܐ. ܬܘܕܝ ܠܫܡܥܬܟܘ. ܘܥܕܐ ܫܡܘܥ̈ܐ ܡܝܩܪ̈ܐ، ܟܝܕ ܒܝܬ ܐܚܪܣܬܝܕܢ ܢܘܩܙܐ ܟܡܝܢܐ ܠܗ ܐܘܕܝܘ، ܣܡܘܐ ܡܩܒܠܢܘܬܐ ܥܡ ܡܠܦܢܐ ܓܒܪܝܐܝܠ ܐܦܪܝܡ. ܐܘܥܕܐ ܓܕ ܐܬܝܢܐ ܘܟܠܢ ܥܡ ܚܕܕܐ ܓܕ ܫܡܥܝܢܐ ܐܝ ܡܩܒܠܢܘܬܬܐ. ܐܝ ܡܩܒܠܢܘܬܬܐ ܗܘܝܠܗ ܬܪܬܝ ܫܢ̈ܐ تقريبا. ܡܠܦܢܘܝܐ ܕܘ ܣܘܝܕ ܘܠܝܡܢܘܬܐ ܕܘ ܠܫܢܐ ܣܘܪܝܝܐ ܒܘ ܣܬܘܕܝܘ ܐܘ ܓܝܢ ܩܘܪܕ. ܒܝܬ ܐܚܪܣܬܐ ܕܐܕܝܘܡܐ ܣܡܠܢ ܣܘܥܪܘܬܐ ܠܩܝܠܝܬܐ ܕܘ ܥܒܕܐ ܒܘ ܒܝܬܐ ܕܡܠܦܢܐ ܓܒܪܝܐܝܠ ܐܦܪܝܡ، ܒܢܝܫܐ ܕܡܫܠܛܝܢܐ ܒܗܪܐ ܥܠ ܐܝ ܬܪܡܝܬܐ ܪܒܬܐ ܕܘ ܠܟܣܝܩܘܢ ܕܟܘܬܒ ܡ ܡܬܚܐ ܕܐܫܢ̈ܐ ܓܠܒܐ. ܫܡܥܝܢܐ ܠܨܘܬܐ ܕܡܠܦܢܐ ܓܒܪܝܐܝܠ ܕܟܐ ܕܝܩܝ ܥܠ ܐܝ ܚܘܫܒܬܐ ܒܘ ܟܬܒܐ ܕܟܐ ܟܬܒܬ ܒܘ ܠܟܣܝܩܘܢ. ܓܠܒܐ ܡܠܘܐܐ ܐܢܬܪܣܢܬܝܐ ܘܓܠܒܐ ܡܫܡܘܥܝܕܢ ܒܠܗܝܩܘܬܐ ܟܐ ܢܛܪܝ ܕܬܘܝܡ. ܟܝ ܒܘܟ ܕܡܬܠܢ ܠܝܢ ܚܒܪܐ ܡܛܐ ܕܡܠܦܢܐ؟ ܒܫܬܘܪܐ ܡܛܝܢܐ ܠܝ ܐܬܘܬܐ ܕܝܣܢܟܐ ܕܒܘ ܠܫܢܐ ܣܘܝܕܝܐ S ܟܡܝܢܐ ܠܗ. ܟܝܒܢ ܕܡܝܢܐ ܐܝ ܐܬܘܬܐ ܥܬܝܪܬܐ ܕܒܘ ܠܫܢܐ ܐܘ ܕܒܝ ܐܠܦ ܒܝܬ ܒܘ ܠܫܢܐ ܣܘܝܕܝ ܗܬܪ، ܝܥܢܝ ܪܒܬܪ ܡܚܪܡܐ ܟܠܝܐ ܘܐܝܢܐ ܕܡܚܠܨܢܐ ܐܝ ܐܬܘܬܬܝ ܟܡܢܐ ܩܪܦ ܠܝ حاصل ܕܘ ܠܟܣܝܩܘܢ ܓܠܒܐ ܥܡܐ ܟܢܛܪܝ ܠܗ ܡ ܐܫܢ̈ܐ ܓܠܒܐ. ܘܐܦ ܟܝܬܘ ܐܫܡܘ ܟܝܬܘ ܡܝܓܕܝ ܕܡܝܢܐ ܪܚܡܬܐ ܓܠܒܐ ܪܒܬܐ ܕܡܪܘܚܢܐ ܒܘ ܠܟܣܝܩܘܢܢܐ، ܝܢ ܢܝܫܐ ܩܡܝܐ على أساس ܕܣܝܡܢܐ ܠܟܣܝܩܘܢܐ ܟܬܒ ܫܡܝܠܗ 20,000 ܒܢܘܬ ܩܘܠܐ، ܝܥܢܝ ܒܘ ܠܫܢܐ ܣܘܝܕܝ، ܘܡܩܒܠ ܕܝܠܗ ܟܬܒܐ ܒܘ ܠܫܢܐ ܣܘܪܝܝܐ. ܛܒܬܐ ܥܡ ܐܘ ܙܒܢܐ ܐܝܢܐ ܩܕ ܚܙܐ ܠܝ ܫܓܠܢܐ، ܚܙܐ ܠܝ ܠܟܣܝܩܘܢܐ ܕܟܬܒ ܡܕܝ 35 ܒܢܘܬ ܩܘܠܐ. ܐܠܦܐ، ܝܐ. ܦܐܡܪ ܠܝ ܒܬܪ ܕܟܡܚܘܐ ܠܘ ܠܫܢܐ ܣܘܪܝܝܐ ܟܬܠܗ ܚܝܠܐ ܠܫܢܐ ܕܡܪܘܚܝܢܐ ܘܕܡܥܒܪܝܢܐ ܐܘ ܠܫܢܐ ܒܘ ܫܟܠܢܐ ܐܘ ܠܫܢܐ ܣܘܪܝܝܐ ܕܡܥܬܪܝܢܐ ܠܗ. ܦܐܡܪ ܠܝ ܚܛܝܬܐ ܝܢ ܟܠ ܫܬܐ ܢܫܐ ܠܒܣܐ ܠܟܣܝܩܘܢ، ܝܥܢܝ ܒܣܒܒ ܐܢܐ ܟܡܪܢܐ إنه ܬܪܘ ܫܘܬܐ ܐܫܢ̈ܐ ܡܘܝ ܕܙܒܢܐ ܘܬܪܘ ܗܘܐ ܡܕܝ ܟܡܝ ܬܪܝܨܐ ܘܓܠܒܐ ܛܒܐ. ܐܫܢ̈ܐ ܟܘܕܥܢܐ ܗܘܐ ܠܘܟ ܓܠܒܐ ܐܫܢ̈ܐ ܕܫܓܝܠܘܟ ܒܬܪܡܝܬܬܐ، ܩܡܝܬܐ ܡܚܠܨܘܗ ܝܠܘܟ، ܘܟܬܠܘܟ ܟܡܐ ܟܪܟܐ، ܟܡܐ دفاتر ܡܠܢ ܘܚܕܝܪܢ على أساس ܕܝܬܒܬ ܘܕܝܩܬ ܒܝ ܚܘܫܒܬܐ، ܘܬܡܐ ܝܕܝ ܦܪܩ ܠܘܟ ܟܝܬܘ ܠܟܣܝܩܘܢܐ ܓܝܪ، ܕܟܡܝܠܗ ܓܠܒܐ ܘܣܘܪܝܝܐ ܓܠܒܐ ܒܪܘܚܗ ܘܡܪܘܚܬ. ܝܐ، ܘܡܕܝ ܕܟܡܐ ܬܪܝܨܐ ܝܠܗ، ܝܢ ܒܝ ܐܝܕܐ ܟܬܘܒܐ ܝܠܝ ܐܗܐ 20,000 ܚܒܪ̈ܢܐ ܝܢ ܢܘܬ ܩܘܠܐ ܕܡܪ ܠܝ ܥܠܝܗ ܒܝ ܐܝܕܐ ܟܠܗ ܟܬܝܒܐ ܝܢܐ ܐܫܢ̈ܐ ܓܠܒܐ ܝܥܢܝ. ܘܒܬܪ ܐܝܢܐ ܩܕ ܗܘܝ ܚܘܫܒܬܐ ܒܘ ܠܫܢܐ ܣܘܪܝܝܐ ܟܡܝܢܐ ܐܘܠܢܬ ܐܘܬܐ ܕܘ ܠܫܢܐ ܣܘܪܝܝܐ، ܦܐ ܐܝܢܐ ܩܝܡ ܩܝܠ ܐܘ ܦܘܠܚܢܝ ܒܝ ܥܒܝܕܐ ܒܘ ܕܝ ܚܘܫܒܬܐ ܕܟܬܝܘ ܓܠܒܐ ܦܫܛܢܐ ܘܟܡܣܗܠ ܐܘ ܦܠܚܘܢܐ بشكل ܓܠܒܐ ܪܒܐ. ܒܣ ܥܡ ܐܘ ܙܒܢܐ، ܡܩܕ ܐܬܝ ܡܪܘܚܕܝ ܓܠܒܐ ܘܡܪܘܚܕܝ ܓܠܒܐ، ܘܥܕܘ ܟܕܝ ܣܒܪܐ ܒܘ ܕܘܢܝܐ ܕܫܓܠܢܐ، ܒܕ ܢܦܩ ܐܘ ܠܟܣܝܩܘܢ ܒܝܢ 60,000 ܠ70,000 ܒܢܬܩܘܠܐ، ܫܓܪ ܣܛܠ ܡܐ ܟܬܒܢܐ ܘܡܐ ܡܝܡܪܐ ܕܗܘܕܝ ܚܕܡܬ ܠܗ ܒܓܘ ܕܐܘ ܠܟܣܝܩܘܢ. ܘܒܘ ܣܒܒ ܐܢܐ ܟܡܘܝ ܙܒܢܐ ܓܠܒܐ ܝܪܝܟܐ، ܝܥܢܝ، لأن ܐܢܐ ܒܘ ܨܘܝܐ ܠܬܝܘ ܦܠܚܘܢܐ ܕܦܪܨܘܦܐ ܚܕܘܫ. ܘܐܠܐ ܡܐ ܦܠܚܘܢܐ ܕܦܪܨܘܦܐ ܓܠܒܐ ܕܠܙܡ ܫܘܕܝ ܒܘ ܠܟܣܝܩܘܢ ܐܢܐ، ܝܥܢܝ. ܐܢܐ أكاديمية ܕܠܫܢܐ ܕܐܬܪܐ ܩܡܝ ܠܗ ܟܘܣܝܡܝ ܠܗ ܐܢ ܐܬܪ̈ܘܬܐ ܘܐܢ ܥܡ̈ܐ ܐܚܪ̈ܢܐ، ܐܚܢܢ ܠܬܢ أكاديمية، ܐܝ أكاديمية ܕܢ ܝܚܝܕܝܬܐ ܓܒܪܝܐܝܠ ܐܦܪܡܝܘ. ܗܬܘ ܐܘ ܟܬܒܐ ܕܘܟ ܒܘ ܒܝܬܐ ܟܘܕܥܢܐ ܘܒܘ ܨܘܝܐ ܕܡܪܘܟ ܘܦܘܪܫ ܟܡܝܠܗ ܒܘ ܣܘܝܕܝ. ܢܩܒܐ ܕܟܕ ܚܒܪܐ ܟܙܘܟ ܫܒܬܐ ܟܘܡܦܬܫܬ ܥܠܝܗ ܘܟܢܦܩܬ ܐܘ ܣܘܟܘܠܐ، ܕܡܝܢܐ ܚܒܪܐ ܕܡܫܟܢܐ. ܐܫܬܪܠܝܐ ܐܝܬܘ ܡܕܢܐ ܒܠܩܝܢܐ ܠܐܢ ܐܢܐ ܟܬܝ ܪܚܡܬܐ ܓܠܒܐ ܪܒܬܐ ܠܘ ܠܫܢܐ. ܚܕ ܠܘܠܗ ܪܚܡܬܐ ܪܒܬܐ ܠܘ ܠܫܢܐ، ܠܩܐ ܕܥܩܠ ܕܝܕܝ ܕܡܚܬ ܐܘ ܛܥܢ ܕܡܘܝܬ ܥܠ ܪܘܚܝ ܦܠܚܘܢܐ ܡܘܕܡܝܢܐ. لأن ܐܝܢܐ ܩܐ ܕܠܐ ܚܙܢܐ ܐܝ ܡܠܬܐ ܐܘ ܚܒܪܐ ܕܟܬܝܘ ܬܪܝܨܐ ܠܘ ܣܘܟܘܠܐ ܕܟܘܕܥܢܐ ܠܗ، كأنه انساقط ܠܝ ܐܘ ܚܒܪܐ، ܝܥܢܝ، ܒܘ ܣܒܒ ܐܢܐ ܟܚܙܢܐ إنه ܐܝ ܟܪܬܝ ܕܝ ܠܐ ܟܘܝܘ ܬܢܚܬܐ ܘܐܘ ضميري ܕܝ ܠܐ ܟܘܝܘ ܬܢܝܚܐ، ܘܐܠܐ ܡܐ ܒܠܙܡ ܟܘܪܚܢܐ ܘܟܘܪܚܢܐ ܠܟܣܝܩܘܢܐ ܓܠܒܐ ܕܟܝܬܘ ܓܒܝ، ܘܗܠ ܕܟܚܙܢܐ ܐܘ ܚܒܪܐ ܟܡܬܢܚܢܐ، ܘܚܕܡܠܘܟ ܐܘ مثلًا ܕܡܝܢܐ ܐܘ ܚܒܪܐ ܕܣܝܢ، ܕܟܡܝܢܐ ܠܗ ܒܘ ܠܫܢܐ ܣܘܝܕܝ، ܒܘ ܐܢܓܠܝܙܝ ܟܡܝܬܘܡܪ ܠܗ stage. ܓܠܒܐ ܢܩܒ̈ܬܐ ܠܩܝܢܐ حتى ܡܢ ܡܠܦܢܐ ܐܒܪܗܡ ܢܘܪܘ ܡܢ ܐܫܢ̈ܐ ܓܠܒܐ ܟܪܐ ܩܘܣܬܐ ܓܠܒܐ ܢܩܒ̈ܬܐ ܡܢ ܕܡܝܢܐ ܠܘ ܚܒܪܐ ܕstage ܘܣܝܢ. ܢܩܒ̈ܬܐ ܓܠܒܐ ܒܙܒܢܬܐ ܡܠܦܢܐ ܐܒܪܗܡ ܢܘܪܘ ܟܬܝ ܠܗ ܐܝܩܪܐ ܠܘ ܬܥܒܐ ܘܠܝܠܗ ܘܦܕ ܕܡܚܬ ܥܠ ܐܘ ܠܫܢܐ. ܒܣ ܢܩܒ̈ܬܐ ܠܥܘܡܪܐ ܕܟܬܝܘ ܪܒܐ ܠܬܠܗ ܐܘ ܚܝܠܢܐ ܕܡܒܥܬ ܘܕܣܘܝܐ ܘܕܦܬܫ، ܡܘܚܐ ܟܚܙܚ ܟܡܝ ܕܪܒܐ ܟܪܝܐ ܠܘ ܫܘܠܐ إنه ܡܪܠܗ ܒܝܬ ܚܒܪܐ. ܗܘ ܣܬܐ ܘܡܠܦܢܐ ܦܘܠܘܣ ܓܒܪܝܐܝܠ ܡܒܙܘܢܐ ܠܗ ܘܬܚܫܚ ܒܘ ܚܒܪܐ ܒܝܬ ܚܒܪܐ، ܝܥܢܝ. ܒܣ ܐܘܪܐ ܟܡܗܝܡܢܐ ܟܝܬܘ ܒܟܬܒܐ ܕܢ ܥܬܝܩ̈ܐ ܚܒܪ̈ܐ ܒܢܦܩܘܠܐ ܓܠܒܐ ܠܡܕ ܕܘܢܢܝ ܠܝܢ ܫܟܝܚ̈ܐ ܘܝܢܐ ܡܝܩܪ̈ܐ. ܟܝܬܘ ܓܒܝ ܠܟܣܝܩܘܢ ܕܘ ܫܪܫܐ ܕܒܢܦܩܘܠܐ، ܟܡܝܠܗ ܐܬܝܡܘܠܘܓܝܐ ܕܒܢܦܩܘܠܐ، ܕܥܪܝܢܐ ܠܘ ܫܪܫܐ إنه ܐܘ ܚܒܪܐ ܕܣܝܢ ܡܝܟܘ ܡܝܬ. ܦܕܥܪܢܐ ܠܬܡܐ ܟܚܙܢܐ إنه ܐܘ ܚܒܪܐ ܕܣܝܢ ܟܡܪܡܝ ܒܘ ܠܫܢܐ ܝܘܢܝܐ، ܘܗܘ ܐܘ ܣܘܟܘܠܝܕܐ ܝܘܪܝܥܬܐ، ܟܕܪ، ܝܥܢܝ tent ܟܝܡܪ ܕܡܝܢܐ. ܦܩܝܡ ܐܙܝܢܐ ܠܘ ܫܘܠܐ ܟܬܒܐ ܐܘ ܠܫܢܐ ܐܝܡܠܘܟ ܕܘ ܠܫܢܐ ܝܘܢܝܐ، ܚܒܪ̈ܢܐ ܕܫܘܠܝ ܘܝܘܢܝܐ، ܡܪܝ ܡܘ ܟܡܝܬܘ ܗܬܘ ܠܘ ܣܝܢ، ܐܡܘ ܟܡܝܢܐ ܣܟܝܢܝ. ܐܝܢܐ ܩܕ ܡܪܠܗ ܣܟܝܢܝ، ܚܕ ܐܘܢܐ ܢܚܬ ܐܘ ܓܝܬܘܢ ܕܝܕܝ ܚܕ ܟܡܝܢ إنه ܟܝܬܘ ܠܝܬ ܐܘ ܚܒܪܢܐ ܕܣܟܝܢܝ، ܗܘ ܫܟܢܝܘ ܒܘ ܣܘܪܝܝܐ. ܘܡܬܡܐ ܟܪܚܢܐ ܒܬܪ ܥܠ ܫܪܫܐ ܕܘ ܚܒܪܢܐ، ܒܠܟܣܝܩܘܢܐ ܕܟܝܬܘ ܓܒܝ، ܘܒܘ ܣܘܪܝܝܐ ܟܝܬܘ ܡܕܢܐ ܡܫܟܢ ܙܒܢܐ، ܟܬܘ ܡܕܐ ܡܘ ܙܒܢܐ ܕܡܘܫܐ ܡܝܬ استعمل ܒܝ ܬܘܪܐ ܐܘ ܚܒܪܢܐ، ܝܥܢܝ. لأن ܡܚܬܝ ܘܟ ܕܡܕ ܐܘ ܡܫܟܢܢܐ ܚܩܠܐ ܦܬܚܬܐ، ܗܘ ܐܘ ܕܘܟܬܐ ܥܝܢܝ ܚܕ ܕܘܟܬܐ ܕܟܬܝܘ ܕܘ مسرح ܟܡܝܢܐ ܐܘ ܡܫܟܢܐ، ܝܥܢܝ ܣܝܢ. ܡܪܘܟ ܟܬܒ̈ܐ ܥܬܝܩ̈ܐ ܕܘ ܣܘܪܝܝܐ ܟܝܬܒܐ ܟܘܕܥܢܐ ܟܘܕܥܬ ܓܠܒܐ ܠܟܬܒ̈ܐ ܕܘ ܒܪ ܥܪܒܝܐ ܘܩܘܪܬܐ ܓܠܒܐ ܟܚܙܬ ܚܒܪ̈ܐ ܓܠܒܐ ܡܢܝ ܕܟܬܢܐ ܣܘܪܝܝܐ ܥܬܝܩ̈ܐ ܕܒܠܟܐ ܠܬܢܐ ܦܪܝܣܐ ܕܝܡܐ. طبعًا ܐܠܐ ܐܘ ܟܬܒܐ ܐܘ ܠܟܣܝܩܘܢ ܪܫܝܐ ܟܝܡܢ ܕܡܝܢܐ ܒܘ ܦܠܚܘܢܐ ܗܘ ܬܘܡܐ ܥܒܕܘܝܐ. ܒܣ ܫܪܪܐ ܟܝܒܝܕܐ ܡܢܐ ܟܡܘܕܝܢܐ ܠܗ ܠܘ ܡܠܦܢܝܕܝ ܘܟܛܠܒܢܐ ܠܗ ܚܕ ܟܡܝ ܚܠܡܢܐ ܫܡܝܢܐ ܐܡܝܢܐ، ܠܘ ܕܗܘܝܢܐ ܫܡܐ ܡܗܝܡܢܐ ܒܘ ܡܬܐ ܕܐܢܐ ܒܗܬܐ ܡܗܝܡܢܝ ܗܘܐ. ܐܘ ܡܠܦܢܝܕܝ ܐܘ ܫܪܝܪܐ ܗܘ ܡܠܦܢܐ ܘܡܝܛܪܘܦܘܠܝܛܐ ܚܣܝܐ ܬܘܡܐ ܥܒܕܘܝܐ. ܐܘ ܠܟܣܝܩܘܢ ܕܝܕܗ ܣܝܡܬܐ ܕܠܫܢܐ ܣܘܪܝܝܐ، ܟܝܒܝܕܐ ܡܪܢܐ ܐܝ ܣܝܡܬܬܝ ܟܬܝܘ ܒܘ ܪܫܐ ܕܟܬܒ̈ܐ ܕܐܢܐ ܒܗܬܐ ܛܪܠܗ ܒܬܪ ܡܢܗ، لأن ܡܚܬ ܠܗ ܥܘܬܪܐ ܪܒܐ ܓܘ ܕܘ ܠܟܣܝܩܘܢ، ܘܗܘܝܠܝ ܟܝܒܝܕܐ ܡܪܢܐ ܡܘ ܝܘܡܐ ܕܗܘܝܢܐ ܥܠܬܐ ܠܘ ܛܒܥܝܕܐ ܡܝ ܫܬܐ ܕ79 ܗܠ ܥܕܐ، ܐܘ ܠܟܣܝܩܘܢ ܕܬܘܡܐ ܥܒܕܘ ܐܝ ܣܝܡܬܬܝ ܠܢܐ ܚܝܬܐ ܡܝ ܬܒܪܝܬܝܕܝ ܕܘ ܦܠܚܘܢܐ. ܐܘ ܡܕܐ ܕܟܝܒܐ ܓܠܒܐ ܡܕܐ ܐܠܗܝܐ ܕܟܡܬܢܚ ܠܝ، ܐܝܢܐ ܩܕ ܟܡܦܬܫܢܐ، ܟܘܪܟܢܘ ܥܠ ܒܢܬ ܡܝܕܘܢܐ ܕܐܘܢܘ ܟܘܒܢܘ. ܟܚܘܙܢܘ ܠܝ ܙܒܢܐ ܡܢ ܙܒܢ̈ܐ ܕܦܬܚܝܘ ܠܟܣܝܩܘܢܢܘ ܟܚܘܙܢܘ ܒܟ ܩܘܠܘ ܚܬܘ ܕܟܡܬܢܘ ܚܘܓܝ بشكل ܓܠܒܐ ܪܒܐ. ܘܗܘܝܘ ܐܘ ܡܠܦܢܐ ܕܘܠܫܢܐ ܐܘ ܫܪܝܪܘ، ܘܟܝܒܝ ܕܐܡܪܢܘ ܕܠܘ ܡܘ ܡܠܦܢܢܘ، ܕܠܘ ܡܝܣܝܡܬܘ ܕܘܠܫܢܢܘ، ܐܘܢܘ ܐܕܝܘܡܐ ܠܘ ܗܘܢܘ ܒܘܬ ܕܝ ܚܘܫܒܬܬܝ، ܘܕܡܘܝܕܢܘ ܥܠ ܪܘܚܝ ܡܘܕܠܘ ܘܛܥܢܘ ܝܩܘܪܘ ܡܘܕܡܝܢܘ ܕܩܘܝܡܢܘ ܒܣܝܘܡܘ ܕܠܟܣܝܩܘܢܘ. ܟܘܕ ܡܪܠܢ ܡܚܠܨܘܝܐ ܠܘܟ ܣܝ ܬܪܡܝܬܘ، ܟܬܝܒܘܠܘܟ ܒܟܡܐ ܟܬܒ̈ܐ ܒܐܝܕܘ، ܒܬܪ ܐܘ ܕܩܕܪܐ ܬܥܪܘܦܐ ܡܪܘܚܬ ܠܗ ܓܠܒܐ. ܘܟܘܕܥܢܘ ܣܬܐ ܕܚܘܠܨܘܐ، ܘܐܚܪܢܐ ܡܪܘܚܬ ܠܗ ܣܬܐ ܚܘܠܨܘܐ، ܒܠܟܐ ܡܝ ܩܡ ܬܪܬܝ ܫܢ̈ܐ ܣܬܐ، ܒܣ ܗܘܝܠܘܟ ܩܛܪܘ، ܡܥܓܙܘܝܠܘܟ ܐܝ ܚܘܫܒܬܘ ܒܗܪܝܕܐ، ܐܙܠܓܐ ܕܟܘܓܘ ܡܥܓܙܝܘܝܠܘܟ ܘܟܠܬ ܙܒܢܘ ܘܥܕܘ ܚܬܘܝܕܐ ܥܝܪܐ ܒܘ ܦܠܚܢ. ܬܪܝܨܘ ܝܘܡܐ ܕܢܐ ܠܝܢ ܝܘܬܘܝܢܘ ܕܠܢܝܘ ܒܝܡܘܡܘ ܥܠ ܐܝ ܚܘܫܒܬܘ ܟܝܒܝ ܕܐܡܪܢܘ ܘܚܬܘ، بالنسبة ܠܝ ܚܫܚܬܘ، ܠܡܝܕܘܢܢܝ ܚܠܘ ܕܥܘ ܡܕܐ ܙܘܝܘܕܘ ܩܕ ܟܡܝܥ ܠܘ ܦܠܚܘܢܘ ܡܩܒܠ ܕܘ ܡܚܙܝܘ ܕܝ ܚܘܫܒܬܘ ܕܟܦܘܪܐ ܣܘܒܐ ܣܬܐ ܙܠܓܐ ܘܡܘ ܣܒܒܢܘ ܟܝܘܐ ܠܝ ܙܒܢܘ ܟܝܡܐ ܕܡܝܢܐ. ܘܒܬܪ ܐܘ ܦܠܚܘܢܢܘ ܟܘܒܢܘ ܕܐܡܪܢܘ ܡܕܐ ܚܪܢܐ ܣܬܐ ܐܟܝ ܢܩܘܬܘ ܡܣܡܠܝ ܩܘܛܘܥܘ ܒܘ ܦܠܚܘܢܘ ܩܕ ܟܡܝ ܟܠܝܢܘ ܐܒܝܢ. ܐܘ ܦܠܚܘܢܢܘ ܠܬܝܘ ܩܕ ܚܕ ܟܘܬܘ ܟܬܘܒܘ ܐܘ ܡܝܡܪܘ ܘܬܘܥܬ ܐܥܠܗ ܫܒܬܘ ܐܘ ܝܪܚܘ ܐܘ ܫܢܬܘ ܘܡܚܬ ܠܗ ܠܓܒܘ ܝܥܢܝ. ܘܐܠܐ ܡܐ ܟܘܐ ܢܩܘܬܘ ܓܠܒܐ ܓܥܝܨܘܬܘ ܡܘ ܦܠܚܘܢܘ ܡܘ ܣܒܒܢܘ ܟܒܥܬ ܡܝܕܬ ܢܦܝܫܘ ܘܐܬܘ ܡܝܢܐ ܒܘܠ ܡܕܥܪܬ ܐܘ ܚܝܠܝܕܘ ܡܩܚܠܝܬܘ. ܓܘ ܙܒܢܐ ܕܝܦܬܬܐ ܡܦܩܠܘܟ ܬܪܝ ܟܬܒ̈ܐ، ܡܦܩܠܘܟ ܟܬܘܬܘ ܕܘܩܐ ܕܡܝܡܪܝܕܘܟ ܢܬܘܟ، ܘܟܝܬܘ ܐܘ ܥܕܣܬܐ ܒܝܡܢܝ ܟܬܘܠܘܟ ܟܝܒܐ ܚܨܪ ܙܡܪܝܘܬܘ، ܡܝܡܪܐ ܚܬܐ ܠܙܡܪܝܘܬܘ ܚܬܐ. ܐܘ ܟܬܘܒܐ ܕܡܝܡܪܐ دائماً ܟܡܢܘ ܢܩܘܬܘ ܠܚܒܪܘܢܐ ܐܢܘ ܥܠ ܪܘܚܝ ܣܬܐ ܢܦܣ ܕܘܢܐ ܐܢܘ ܐܘ ܟܬܘܒܐ ܕܡܝܡܪܐ ܟܡܢܘ ܐܘ ܒܪܢܫܐ ܕܗܘܐ ܕܠܘ ܫܘܓܠܘ ܐܘ ܒܛܝܠܘ، ܟܡܬܓܘܙ ܒܘ ܟܬܘܒܐ ܕܡܝܡܪܐ، ܒܣ ܒܕܪܒܘ ܣܬܐ ܟܡܥܘܢܝ ܐܘ ܟܬܘܒܐ ܓܠܒܐ ܟܘܒܠܗ ܪܘܚܘ ܚܬܘ ܘܟܡܠܬܡ ܚܝܠܘ، ܟܡܟܢܫ ܚܝܠܘ ܒܘ ܡܝܕܢܘ ܘܒܫܪܪܘ ܦܣܝܩܘܝܘ ܥܠ ܡܝܡܪܢܝ ܕܟܬܘܠܝ ܘܕܓܠܒܐ ܙܡܘܪܐ ܕܘ ܥܡܝܕܢ ܡܚܘܠܗ ܓܠܒܐ ܚܘܒܘ ܘܙܡܪܢܗ ܥܠ ܡܝܕܢܝ. ܘܡܝܕܢܘ ܟܘܒܠܝ ܒܕܪܒܘ ܙܠܝܡܘ ܩܕ ܟܡܝ ܐܠܝ ܣܬܐ ܚܝܠܘ ܘܠܘܒܘܒܘ ܡܟܡܠܢܘ ܒܘ ܦܠܚܘܢܘ ܕܟܣܘܝܡܢܘ. ܐܘܦܢ ܒܠܟܐ ܡܘܕܫ ܫܬܐ ܬܪܬܝ ܚܪܢܐ ܕܚܘܠܨܬܐ ܒܣ ܠܘ ܩܛܥܝܢܐ ܐܘ ܙܒܢܐ ܕܩܡܘܬܝܢܐ ܘܡܦܬܟܪܝܢܐ ܐܘ ܩܐ ܚܠܨ ܟܬܘܒܘ ܘܓܠܕܘ ܫܦܝܪܘ ܚܠܝܡܘ ܪܒܘ ܚܢܐ ܬܘܡܘܕܘ ܟܠܐ ܒܢܝܕܘܬܘܟ. ܡܘ ܡܦܬܟܪܬ، ܡܘ ܡܓܪܓܫܬ ܐܘ ܩܐ ܝܘܡܐ ܕܘ ܟܬܘܒܘ ܒܝܕܘܬܘܟ؟ ܥܘܕ ܡܨܘܪܢܘܟ ܡܕܐ تقريباً ܟܝܒܝ ܕܐܡܪܢܘ ܐܝܢܐ ܩܕ ܫܓܝܠܬ ܐܢܘ ܡܓܠܕܘ ܘܚܠܝܨܘ ܘܚܘܙܝܢܘ ܠܗ ܫܠܡܘ ܟܡܝܠܘ ܒܘܫ ܟܬܝܘ ܬܪܝܠܘܟ ܡܦܨܚܢܘ ܒܘ ܡܝܕܢܘ ܓܠܒܐ. ܝܥܢܝ ܓܠܒܐ ܢܩܘܬܘ ܐܝܢܐ ܩܕ ܡܘܕܝܢܘ ܠܦܣܝܩܘ ܠܣܒܪܘ ܘܠܬܥܒܘ ܠܘܬܘ ܐܢܘ ܥܓܒ ܐܘ ܟܝܬ ܝܘܡܘ ܡܕܐ ܐܢܘ ܕܐܘ ܠܟܣܝܩܘܢܢܘ ܕܘܬܐ ܘܚܘܠܨ. ܗܘ ܩܐ ܝܘܡܐ ܟܘܢ، ܐܝ ܝܘܡܐ ܓܠܒܐ ܟܘܢ ܚܠܟ ܡܗܝܡܢ ܘܚܘܠܨ ܝܥܢܝ. ܒܣ ܡܘ ܓܒܐ ܚܪܝܢܘ ܓܠܒܐ ܢܩܘܬܘ ܐܝ ܣܘܠܛܬܝ ܕܡܨܘܪܢܘ ܟܠ ܥܝܢܝ ܝܘܕܘ ܟܡܨܘܪܢܘ ܠܗ ܐܘܢܣܬܐ. ܒܝܢ ܐܠܝ ܘܠܢܦܫܝ ܠܫܢܬ ܐܘܕܝܢܘ ܚܝܠܘ ܐܘ ܕܡܘܝܕܢܘ ܚܝܠܘ ܡܡܕܐ ܕܟܬܝܘ ܓܠܒܐ ܪܒܘ، ܕܟܬܝܘ ܚܠܡܘ ܐܠܝ ܓܠܒܐ ܪܒܘ ܡܬܘܬܐ ܘܚܘܠܨ ܐܘ ܟܬܘܒܢܘ ܘܠܟܣܝܩܘܢܢܘ ܒܘ ܕܘܡܝܘ ܒܘ ܫܟܠ ܕܡܬܨܘܪ ܠܝ ܩܘܠ ܥܝܢܝ، ܒܟܘܐ ܐܠܝ ܡܕܐ ܓܠܒܐ ܪܒܘ. ܦܡܘ ܣܒܒܢܘ ܐܢܘ ܟܘܒܠܝ ܣܒܪܘ. ܒܣ ܐܩ ܩܛܪܐ ܕܢܦܩܝ ܒܘ ܕܪܒܐ ܢܩܘܬܘ ܓܠܒܐ، ܩܛܪܐ ܒܫܪܪܘ ܓܠܒܐ ܪܒܐ. ܢܩܘܬܘ ܓܠܒܐ ܡܫܝܠܝ ܪܘܚܝ ܒܘ ܙܒܢܐ ܕܟܘܝܢܘ ܒܠܟܐ ܬܥܝܒܘ ܘܠܘܬܘ ܪܒܬܘ. ܟܡܫܝܢܘ ܪܘܚܝ ܟܡܢܘ ܚܙܝܢܘ ܐܝ ܐܝܟܢܘܬܘ ܕܘ ܥܡܝܕܢ. ܚܙܝܢܘ ܐܩ ܩܛܪܐ ܕܘ ܥܡܝܕܢ. ܐܝ ܕܪܒܐ ܡܨܪܐ ܕܘ ܥܡܝܕܢ ܡܝ ܩܛܪܐ ܓܘܝܐ ܕܠܘ ܛܥܡܘ، ܕܠܬܐ أبداً ܩܕ ܟܡܝ ܗܠܝܘܢܘ ܝܘܬܪܘܢܘ ܠܫܢ ܕܘ ܟܢܫܘ ܕܘ ܓܘܘ ܕܡܝܕܘܢܢܝ، ܟܡܢܘ ܕܡܢ ܟܣܝܢܐ ܕܘ ܠܟܣܝܩܘܢܢ. ܘܬܥܒܢܐ ܟܘܠܗ ܡܦܬܝ ܐܫܢ̈ܐ ܐܠܦܝ̈ܐ ܕܫܘܥ̈ܐ، ܐܢܘ ܠܫܢܐ ܕܡܢܝ. ܡܢܝ ܕܘܬܐ ܕܡܣܬܥܡܠ ܠܗ ܒܠܟܐ ܐܘ ܠܟܣܝܩܘܢܢ. ܘܐܘ ܐܘ ܡܝܕܢܐ ܕܬܘܪܘ ܣܒܪܘ ܓܠܒܐ ܓܠܒܐ. ܒܣ ܟܕ ܥܪܘ ܠܝܢܐ ܩܘܟܘ ܓܠܒܐ ܟܡܫܗܕܘ ܠܢ ܘܚܙܐ ܠܢ ܡܬܘܢܐ ܥܒܕܘ ܡܬܠܘ، ܘܐܘ ܝܘܡܐ ܕܣܡܠܗ ܗܘ ܣܬܐ ܐܘ ܠܟܣܝܩܘܢܢܘ. ܟܡܗܝܡܢܘ ܡܘ ܒܡܘ، ܗܘ ܣܬܐ ܥܒܪ ܕܡܫܩ ܠܗ ܡܘܕܘܢܝܢܘ ܕܐܘܢܘ ܕܒܥܒܪܢܘ، ܘܡܫܝܪܘ ܪܘܚܗ ܐܢܘ ܬܘܡܐ ܥܒܕܘ ܡܢܟܣܝܢܝ ܬܘ ܦܠܚܘܢܢܘ ܠܝܢ ܐܕܝܘܡ ܠܝܬܢ ܫܘ ܓܠܒܐ ܐܢܘ ܕܟܘܬܢ، ܕܟܘܒܝ ܝܨܝܦܘܬܘ ܠܘ ܠܫܘܢܘ. ܘܡܝܕܘܢܐ ܗܘܟܐ ܩܬܠܗ ܡܘܕܘܢܝܢܘ ܕܒܣܪܬܝ ܠܘ ܗܘܢܘ ܠܘ ܒܘܠܘ ܝܥܢܝ. ܒܣ ܐܕܝܘܡ ܐܘܢܘ ܟܘܕܥܢܘ ܡܪܘܚܝ ܚܕܘܡܐ ܕܡܪܕܐ ܒܘܫ ܘܪܘܣܬܐ. ܟܣܘܓܕܢܘ ܣܓܕܬܘ ܘܟܘܝܬܢܘ ܟܡܝ ܣܒܪܘ ܘܪܝܫܘ ܩܡ ܕܗܘܟܐ ܐܒܘ ܫܪܝܪܘ ܕܣܡܠܗ ܦܠܚܘܢܘ ܓܠܒܐ ܪܒܘ ܠܫܢ ܕܝ ܐܘܡܬܝܕܗ، ܕܝ ܥܕܬܝܕܗ ܘܕܘ ܥܡܝܕܗ. ܘܟܡܗܝܡܢܘ ܒܘܕܘܢܝܢܘ ܒܬ ܗܘܐ ܚܕ ܚܕܘܢܐ ܕܐܘܬܢ ܘܕܡܝܩܪܝ ܐ ܫܘܥ̈ܐ، ܐ ܝܪ̈ܚܐ ܘܐ ܢܫܢ̈ܐ ܕܡܫܦܥ ܠܝ ܐܘܢܘ، ܟܕ ܐܘܢܘ ܟܡܚܘܢܘ ܐܝܩܘܪܘ ܠܘ ܡܠܗ ܕܡܫܦܥ ܠܗ ܠܬܘܡܐ ܥܒܕܘ ܒܘܣܝܘܡܘ ܕܝ ܣܝܡܬܝܕܗ ܝܥܢܝ. ܗܬܐ أكيد ܒܬ ܗܘܐ ܡܝܕܢܘ ܘܠܬ ܗܘܐ ܡܝܕܐ ܓܠܒܐ ܢܘܟܪܝܘ، ܟܘܡܫܡܥ ܡܝ ܓܠܒܐ ܕܟܘܬܐ ܐܝܩܘܪܘ ܠܘ ܦܠܚܘܢܢܘ ܕܟܘܣܝܡܬ. ܘܒܠܗܝܩܘܬܘ ܓܠܒܐ ܡܩܪ̈ܐ ܘܡܫܡܘܥ̈ܐ ܟܘܢܛܪܝ ܠܘ ܦܠܚܘܢܢܘ، ܛܠܒܝܢܐ ܠܘܟ ܟܘܫܘܪܐ ܝܠܗ، ܘܐܢ ܫܐ ܐܠܗ ܐܝܢܐ ܩܕ ܚܘܪܙ ܕܥܪܝܢܐ ܒܪܒܝܚܘܬܘ ܡܫܓܘܠܝܢܐ ܥܠ ܐܙܢܘ. ܬܘܕܝ ܓܠܒܐ. ܒܘ clip، ܕܘ audio، ܕܘ ܩܘܠܢܘ، ܐܒܥܝܢܐ ܕܡܕܥܪܝܢܐ ܐ ܚܐܨܪ̈ܐ ܘܐ ܫܡܘܥ̈ܐ، ܡܢܥܣ ܐܘܬܘ ܫܘܦܥܘ ܡܠܦܘܢܘ، ܡܫܟܢ ܡܦܬܟܪܘ ܘܥܡܬܐ ܟܠܗ ܕܝܣܠܟܐ ܠܝ ܟܬܘܐ ܫܪܘܓܘ، ܩܝܕܬܘ ܒܗܘܢܐ ܡܛܝ ܠܘ ܢܝܫܢܘ. ܐܘܥܕܘ ܫܡܘܥ̈ܐ ܡܝܩܪ̈ܐ، ܛܘܪܝܢܢܟܘ ܥܡ ܥܠܝܡܘ ܐܚܪܢܘ ܕܟܬܘܐ ܚܒܪܘ ܥܬܝܩܘ ܒܘ ܦܠܚܘܢܘ ܥܡ ܡܠܦܘܢܘ ܓܒܪܝܐܝܠ ܐܦܪܝܡ، ܗܝ ܣܬܐ ܟܡܩܕܡ ܡܠܬܘ ܟܪܝܬܘ ܗܪܟܐ. ܦܩܘܕ ܕܢܚܘ ܐܘܙܡܢ. ܐܒܘܢ ܡܥܠܝܘ ܘܦܪܓܘܢܐ ܡܝܩܪ̈ܐ، ܬܘܕܝ ܓܠܒܐ ܕܚܐܨܪܘܬܘ ܗܪܟܐ. ܐܘܢܘ ܟܕ ܚܒܪܘ ܕܘ ܦܠܚܘܢܘ ܥܡ ܡܠܦܘܢܘ ܓܒܪܝܐܝܠ ܐܦܪܝܡ، حقيقة، ܐܚܣܣܝܕܝ ܘܫܥܘܪܝܕܝ ܥܕܘ ܠܟܘ ܥܢܘ ܡܫܟܠ ܟܒܘܕܝܢܘ. ܒܣ ܟܘܒܥܢܘ ܕܡܛܝܢܘ ܟܡܘ لقطات، ܟܡܘ ܠܘܩܘܛܐ ܠܒܘܠܐ، ܟܘܬܐ ܠܒܘܠܝ ܐܝܢܐ ܩܐ ܕܡܫܪܐ ܠܢ ܒܘ ܦܠܚܘܢܘ ܩܕ ܡܫܬܣܝܢܐ ܐܘ ܚܘܝܘܕܘ ܪܝܟ ܣܦܪ ܒܢ ܕܘ ܬܘܪܘܝܘ. ܝܬܝ ܗܘܝܢܐ ܗܘܝ ܫܓܠܝܐ ܒܝܢ ܥܠܝܡ̈ܐ ܥܠ ܐܘ ܫܘܬܘܣܐ ܕܘ ܚܘܝܘܕܘ. ܦܐ ܓܠܒܐ ܐܝܢܐ ܩܕ ܢܦܠܝ ܗܘܝܢܐ ܒܦܣܘܩ ܣܒܪܢ ܘܐܝ ܕܪܒܘ ܩܕ ܣܝܡܝܢܐ ܐܘ ܚܘܝܘܕܢܘ ܐܚܢܐ ܠܬ ܗܘܐ ܠܝܦܐ ܕܚܘܕܪܐ. ܡܫܪܐ ܠܢ ܒܬܪ ܒܫܬܘ ܐܝܢܐ ܩܐ ܙܘܝܢܐ ܠܚܢܘ ܫܬܣܝܘܣ، ܝܬܝܘܝܢܐ ܥܡ ܦܢܠܢܕܝ̈ܐ، ܝܬܝܘܝܢܐ ܥܡ غير. ܚܝܪܝ ܒܝܢ ܥܠܝܡ̈ܐ 25، 27 ܫܢ̈ܐ، ܦܠܚܝܢܐ ܐܘ ܦܠܚܘܢܢܘ ܡܝܝܘ ܗܬܘ ܥܡܘ ܗܘܟܐ ܪܘܚܒܐ. ܐܚܢܐ ܐܘ ܥܒܕܝܕܢ ܟܬܝܘ ܒܣܝܘܣ، 60 ܫܢ̈ܐ، 70 ܫܢ̈ܐ، ܓܘ ܫܟܠܢܘ. ܐܘ ܝܘܡܐ ܕܪܘܝܚܝܢܐ ܒܘ ܒܘܠܒܘ ܝܕܘܟ ܓܒܪܘ، ܟܘܡܢܘ ܫܒܩܘܢܘ ܓܒܪܘ ܠܝܢܘ ܚܒܪܘܢܐ ܝܢܐ. ܐܘ ܒܘܠܒܘ ܣܝܡܘ ܩܘܘ ܩܐ ܚܘܪܢܓܝܐ ܘܠܟܘܬܐ ܠܒܘܠܝ. ܕܢ 74، ܟܬܘܐ ܬܟܣܝ ܠܘ ܥܡܘ ܟܘܠܗ. ܕܓܙܢܘ ܕܡܛܝܢܐ ܬܘܡܐ ܥܒܕܘ. ܟܘܬܐ ܠܒܘܠܘܟ ܒܠܟܐ ܫܓܠܝܝܐ ܘܒܘ ܕܪܒܘ ܝܦܨܝܚܘܬܝܐ ܘܐܝܢܐ ܩܕ ܡܝܕܬ ܗܘܐ ܠܗ ܬܘܩܠܬ ܗܘܐ ܠܗ. ܡܦܨܘܚܝ ܗܘܝܢܐ ܡܚܕܘܕܐ ܡܝܘܝܢܐ حقيقة، ܐܠܗܘ ܚܠܩ ܠܗ إنسان ܥܠ ܐܘ ܫܟܠܝܕܗ. ܟܝܬ إنسان ܕܚܠܘܩܐ ܝܢܐ، ܟܬܦܐ ܪܘܚܘ ܕܝ ܐܠܗܘܬܘ. ܐܘ ܓܒܪܘ ܛܒܘ ܠܐ ܒܘܟ ܒܣܟܬܝ ܕܘܬܐ. ܡܘܦܩܐ ܡܘ ܚܘܕܪܘ ܩܕ ܥܒܕ ܠܪܘܠ. ܡܘܦܩܐ ܡܥܒܪܐ ܠܘܓܠ ܩܕ ܥܒܕ ܒغير ܕܘܟܬܘ. ܡܬܒܬ ܠܘܟ ܥܠ ܪܘܚܘܟ ܟܕ ܚܒܪܘ ܐܢܘ ܓܒܪܘ ܛܒܘ ܗܘܬ. ܘܐܘ ܓܒܪܘ ܛܒܘ ܟܕ ܡܠܝ ܢܘܫܘ ܠܐ ܒܐ ܡܘܣܟܝ ܕܘܬܐ. ܒܚܝܐ ܕܐܢ ܣܢܬ ܟܠܗ، ܟܡܝܠܗ ܫܘܚܠܘ ܙܒܢܐ، paradigm ܚܝܦܬܐ، ܚܕܘ ܢܘܩܙܘ ܟܡܓܝܪܘ. ܐ ܚܝܐ ܕܐܢ ܣܢܬ. ܡܫܝܚܘ ܚܘܐ ܡܓܝܪ ܠܗ ܐܢܘܫܘܬܘ. غير ܡܝܢܐ ܐܬܝ ܡܠܟܐ ܡܓܝܪ ܠܗ ܐܢܘܫܘܬܘ. ܓܒܪܘ ܡܫܬܥܐ ܠܘܟ ܬܪܝ ܕܘܪ̈ܐ ܒܘ ܡܝܕܢܘ. أول ܡܝܕܐ ܟܬܘܐ شعور ܐܘܡܬܢܘܝܘ، ܒܣ ܠܕܪܓܘ ܕܡܘܬܐ ܦܠܚܘܢܘ ܐܘܡܬܢܘܝܘ، ܦܘܠܝܛܝܩܘܝܘ، سياسي، ܥܡ ܚܕܘܕܐ ܡܫܪܐ ܠܢ ܒܫܒܥܝܘܬ. ܐܕܝܘܡ ܟܚܘܙܝܢܐ ܐܦܝܪܝܕܐ. إذا ܠܬܝܘ ܒܡܛܟܐ stop ܛܘܟܘܣܐ ܓܠܒܐ. إذا ܠܬܝܘ ܚܐ ܥܠܝܡܘ ܥܠܝܡ̈ܐ ܓܠܒܐ. إذا ܠܬܝܘ ܚܐ ܫܘܬܘܣܘ ܫܘܬܘܣܐ ܓܠܒܐ. ܒܦܘܕܝܕܢ، ܒܦܠܚܘܢܝܕܢ، لأن ܐܚܢܐ ܢܘܫܘ ܠܐ ܡܚܘܐ ܠܢ ܕܪܒܘ. ܢܘܫܘ ܐܠܘܟ ܠܐ ܡܚܘܐ ܠܗ ܕܪܒܘ. ܒܣ ܐܚܢܐ ܦܬܚ ܠܢ ܫܒܝܠܐ ܘܥܕܘ ܒܠܟܐ ܗܘܢ ܕܪܒܘܢܐ ܪܒܐ ܘܛܘܒܢܐ. يمكن ܐܘ ܚܒܪܐ ܕܘ ܛܘܒܢ ܣܝܢܐ ܒܠܟܐ ܡܘܦܩ ܠܘܟ ܠܗ ܐܫܒܘ. ܟܬ ܠܘܟ ܥܕܬܐ، ܡܠܘܟ ܗܘܢܘ ܓܘܙܪܬܘ ܗܘܝ ܪܘܚܝ. ܐܚܘܢܘ ܠܟ ܠܘܙܡ ܐܘܟܐ ܕܡܝܢܐ. ܗܕ ܓܘܙܪܬܘ ܥܡ ܡܘ ܐܠܦܘ ܡܝܠܐ، ܟܠ ܝܘܡܐ ܪܩܕܬܘ ܥܡ ܚܕܘ ܡܢܗ. ܟܠ ܝܘܡܐ ܡܫܓܘܠܬܘ ܥܡ ܚܕܘ ܡܢܗ. ܚܢܟܝ ܕܟܬܘ. ܚܢܟܝ ܕܟܬܘܟ عاشق ܠܡ ܡܝܠܢܝ، ܢܩܘܬܐ ܡܒܠܝܘܐ ܠܘܟ ܣܝ ܬܘܡܐ ܐܘܕܘ، ܚܙܝ ܒܪܘܚܘܟ ܡܚܙܐ ܠܗ ܬܘܡܐ ܐܘܕܘ. ܢܩܘܬܐ ܣܘܒܪ ܐܒܪܘܝܘ، ܢܩܘܬܐ ܣܝ ܙܘܟܘܐ ܣܐ ܓܪܝܟܝ ܝܐ ܣܝ ܝܘܢܢ، ܡܫܝܠܬܘ ܥܠ ܣܟܢܝ. ܐܣ ܡܢ ܩܕܪ ܕܝܘܟܐ ܙܢܓܝܠ ܚܘܬܘܟ ܕܚܘܙܐ ܐܘܟܐ ܢܘܫܐ ܓܠܒܐ. ܟܕ ܓܠܒܐ ܝܢܢ ܡܦܝܬܝܢܐ ܙܒܢܐ، ܠܐ ܝܒܢ ܚܘܠܩܝܢܐ paradigm ܚܝܦܬܐ ܡܓܝܪܝܢܐ حياة ܕܐܢܣܢܬ. ܐܕܝܘܡܐ ܟܬܠܢ ܫܒܗܘܪܘ، ܘܟܘܠܗ ܥܡܢܘ ܕܐܬܝ، ܠܘ ܝܩܘܪܘ ܕܘܟܬܘ ܐܢܘ ܕܝܕܘܟ. إذا إنه ܗܘܝ ܡܕܐ، ܟܬܠܗ ܥܡܘ ܗܝܡܢܘܬܘ، ܐܘ إنسان ܟܝܒܐ ܚܘܠܩ ܥܡܘ ܣܬܝ، لأنه ܡܫܝܚܘ ܡܠܐ ܕܡܣܟܬܘܬܘ ܥܡܘ، ܓܛܘܪܢܘ ܐܟ ܟܝܦܐ ܕܡܫܓܘܠܝ. ܗܬܐ ܐܝ قوة ܐܝ ܚܝܠܘ ܕܝ ܒܪܘܝܘܬܘ، ܐܝ ܕܪܓܘ إنسان ܟܝܒܐ ܕܘܝܐ ܚܠܘܩܘ. ܘܗܬܐ ܡܬܒܬ ܠܘܟ إنه ܕܟܬܝܘ ܐܝܒܘܟ. ܟܬܠܝ ܡܕܐ ܐܚܪܢܘ ܕܟܘܒܢܘ ܕܡܢܘ ܚܠܐ، ܐܝܢܐ ܩܕ ܚܘܝܘܕܘ، ܐܝ ܫܬܘ ܩܡܝܬܘ ܕܒܥܝܢܐ ܛܒܥܝܢܐ ܐܢܐ، ܗܘܝ ܠܢ ܫܓܠܝܐ ܐܠܗܐ ܚܒܪܘ ܓܘ ܕܣܝܡܝܢܐ ܐܢܐ ܚܘܝܘܕܘܟ ܕܟܬܝܘ ܥܕܘ ܢܥܡܬܘ ܐܘ غير ܡܕܐ. ܚܢܟܝ ܕܟܬܘܟ ܫܢܝܓܘ ܠܘ ܠܫܢܘ ܣܘܪܝܘܝܘ، ܬܘ ܡܢܗ ܒܚܒܪܘ ܕܘ ܥܡܐ ܕܦܗܡ ܠܗ، ܟܐܝܒܘ ܕܘ ܠܫܢܘ ܣܘܪܝܘܝܘ، ܫܒܩܘܢܘ ܓܠܒܐ ܕܘ ܚܒܪܢܘ. ܡܬܠܘ ܐܢܘ ܟܘܒܢܘ ܕܝܘܟܐ ܪܒܬܘ ܚܕܐ ܓܗ ܣܝܗ ܬܪܚܬ ܡܘܣܟܠܐ ܕܡܦܨܚܐ ܒܬ ܬܘܩܝܠܐ. ܡܠܦܘܢܝ ܘܚܢܘܩܐ ܫܝܘ ܚܟܘܐ. ܢܩܘܬܐ ܣܬܝ، ܐܠܗܐ ܡܚܣܐ ܠܗ ܡܚܣܝܐ، ܐܝ ܡܘܕ ܟܘܠܢ، ܐܝ ܚܠܬܘ ܣܟܐ، ܙܘܝ ܢܐ ܓܒܝܟܘ. ܠܡܝܘ ܐܝܢܐ ܒܘܟܢܫܘ ܕܝ ܡܛܟܣܬܘ ܕܘ ܦܪܥܘ، ܒܘܟܢܫܘ ܕܘ ܚܘܝܘܕܘ، ܓܠܒܐ ܡܕܘܢܐ، ܟܘܡܢܘ ܐܕܝܘܡܐ ܕܝܘܐ ܣܓ ܓܒܪܘ، ܟܘܡܢܘ ܡܛܝܘܐ ܠܐ ܫܒܚܐ ܥܠܘܝܐ. ܡܘܚܐ ܐܕܝܘܡܐ ܡܛܐ ܠܝ ܐܝܡܝ ܕܡܣܟܘ ܕܘܟܬܘ ܕܝܡܘܟ ܗܪܟܐ، ܘܕܩܝܡܘ ܠܘܟ ܒܝܩܘܪܘ ܠܘ ܦܠܚܘܢܘ ܕܣܡܠܘܟ. ܟܡܝܢܐ إنسان ܕܓܝܬܘܝ ܒܒܘ ܬܬܐ ܓܪܝܫܝ ܡܘ ܥܡܘ. ܐܘ إنسان ܕܘܝܐ ܥܒܘܕܘ ܒܘ ܒܝܬܐ ܕܣ ܟܝܒܐ ܚܘܠܩ. ܗܪܟܐ ܐܝ ܪܓܝܕܝ ܐܘ ܣܒܪܝܕܝ ܡܐ ܡܠܦܘܢܝܕܢ. ܐܕܝܘܡܐ ܚܠܝܩܘ ܠܫܢܘ. ܐܚܘܢܘ ܠܫܢܘ ܡܝܬܘ ܠܝܬܘ، ܟܝܬ ܥܡܘ ܡܝܬܘ. ܟܠܘܙܡ ܚܒ ܚܡܝܢܢ ܡܩܒܠ، إنه ܐܚܢܐ ܓܐ ܥܝܫܝܢܐ ܓܐ ܡܥܝܫܝܢܐ ܠܫܢܢܘ. لأنه ܐܚܢܐ ܕܡܝܬܝܢܘ ܠܫܢܢܘ ܟܦܘܫ ܒܒܝܬ ܥܬܝܩܘܬܘ. ܒܣ ܐܘ ܥܡܘ ܕܓܡܘܝܬ ܠܫܢܘ ܠܓܡܘܝܬ. ܟܠܘܙܡ ܟܠ ܚܡܝܢܢ. ܠܘ ܠܒܘܝܬ ܙܘܙܐ ܟܘܡܢܘ لأنه ܟܘܕܢܐ ܡܠܦܘܢܘ ܓܒܪܘ ܠܡܦܟܠ ܠܗ ܝܘܡܘ ܒܣ ܙܘܙܐ. ܒܣ ܐܘ ܟܬܘܢܘ ܕܘܝܐ ܡܕܐ ܡܩܕܫܘ، ܒܝ bibliothèque، ܒܝ ܒܝܬ ܗܪܟܐ ܕܚܒ ܚܡܝܢܢ. لأنه ܗܢܘ ܕܓܚܘܠܩ ܡܠܗ. ܗܢܘ ܒܫܪܐ ܪܒܬܘ ܠܟܠ ܡܠܦܘܢܘ، ܕܘ ܠܫܢܘ ܕܝܡܘ ܡܘܕܪܫ ܡܘܪܣܠܪܪܐ ܐܕܝܘܡܐ. ܙܘܠ ܠܗ ܠܝ ܡܕܪܫܬܝܕܐ. لأنه ܐܡܠܘ ܐܝܕܢ ܐܟ ܟܬܘܝܕܢ ܥܬܝܩܐ ܝܐ ܚܘܢܘܢܐ. ܡܠܦܝܠܢ ܥܠ ܐܘ ܐܒܙܘܪܘ، ܥܠ ܐܝ ܬܪܬܘ، ܥܠ ܐܘ ܛܘܪܘ ܕܠܝܬ ܗܪܟܐ. ܒܣ ܐܕܝܘܡܐ ܟܝܬ ܡܠܐ ܥܠ ܐܘ internet، ܥܠ ܐܘ ܢܘܠܘ، ܟܝܬ ܡܠܐ ܥܠ ܐܘ محضورܘ، ܥܠ ܐܘ milieu، ܟܝܬ ܡܠܐ ܥܠ ܕܘ technique ܚܕܬܐ، ܐܕܝܘܡܐ ܗܢܝ ܟܠܘܙܡ ܚܒ ܚܡܝܢܢ. ܚܦܐ. ܗܢܘ ܝܘܟ ܡܚܠܩ. ܐܘ إنسان، يعني، ܐܘ ܣܒܪܝܕܐ ܠܟܠܘܙܡ ܡܩܛܥ، لأنه ܐܚܢܐ ܥܡܘܢܐ ܘܡܚܘܠ ܡܬܒܬ ܠܗ ܗܪܟܐ ܥܡܘ ܘܝܩܘܪܘ ܕܘ ܦܠܚܘܢܝܕܘܟ. ܡܘܚܐ ܟܘܡܢܘ ܬܘܕܝ ܠܘ ܥܡܢܘ ܕܚܕܪ ܓܠܒܐ. ܚܕ ܚܒܪܘ ܥܬܝܩܘ ܕܘ ܦܠܚܘܢܘ ܟܘܡܢܘ. ܟܠ ܥܠܝܡܘ ܥܠܝܡܬܘ. ܐܚܘܢܘ ܠܦܣܩܘܬܘ ܣܒܪܘ. ܝܐ ܐܢܬ ܐܘܦ ܚܕܝܢ ܩܕ ܟܘܡܪ ܒܘ ܣܘܝܕܝ. ܐܘ ܚܕ ܦܘܠܚ ܩܘܛ ܦܦܝܪܐ. ܐܘ إنسان ܚܠܘܩܘ ܝܘ، ܟܝܬ ܥܡܘ ܓܕ ܥܘܝܫ، ܥܡ ܚܕܘܕܐ ܗܝܠ ܕܓܐ ܥܝܫܝܢܐ ܓܕ ܥܘܝܫ. ܘܟܠܘܙܡ ܟܠ ܚܡܝܢܢ ܣܘܝ ܡܘ ܘܓܒܝܕܐ، ܘܬܘܕܝ ܓܠܒܐ ܝܩܘܪܘ ܐܠܘܟ ܓܒܪܘ، ܠܐ ܒܝܕܘ ܡܢܘܟ ܡܠܦܘܢܘ ܓܒܪܘ لأنه ܚܒܪܘܢܐ ܝܢܐ. ܬܘܕܝ ܠܡܠܐ ܕܘ ܕܢܚܘ، ܐܘܢܘ ܣܝ ܠܟܘܡܢܘ ܡܠܦܘܢܘ ܕܢܚܘ ܙܡܢ، ܐܘܢܘ ܗܝ ܣܬܝ ܚܒܪܘܢܐ ܝܢܐ. ܐܘܥܕܘ، ܟܘܒܢܘ، ܒܣ ܩܛܝܢܬܘ ܕܡܘܕܥܢܢܟܘ، ܐܡܪܠܢ ܟܝܬܘ 10 ܢܘܣܟ̈ܐ ܡܘ lexicon، ܓܘܢܘ ܝܪܘܩܘ، ܘܢܘܣܟܘ ܡܢܗ ܓܘܢܘ ܟܘܡܘ. 10 ܢܘܣܟܢܝ ܦܐܫ ܒܣ ܐܪܒܥܘ ܡܢܗ، ܡܢܝܗܝ ܗܝܘܝ ܚܕ ܕܘܫܢܐ ܕܗܕܪܘ ܕܫܪܦ ܠܘ ܘܙܝܪܝܕܢ ܡܝܩܪܘ ܐܒܪܗܡ ܒܝܠܢ، ܡܢܝܗܝ ܗܝܘܝ ܠܥܠܝܡ̈ܐ ܚܕ ܐܘܓܝܢ ܩܘܪܛ ܘܚܕܘ ܐܦܪܡ، ܕܟܬܐ ܬܥܒܘ ܘܓܠܒܐ ܕܛܥܢܐ ܡܘ ܛܥܢܢܘ ܥܡ ܐܘ ܡܠܦܘܢܘ. ܟܝܬܘ ܐܪܒܥܘ ܢܘܣܟ̈ܐ ܗܢܝ unique، يعني ܕܠܝܬ ܡܢܗ ܕܠܐ طبيع، غير ܡܐ ܣܪܝ ܓܠܒܐ ܢܥܝܡܘ ܠܦܪܨܘܦܐ، ܒܠܟܝ 600 ܢܐ ܣܬܢܐ، ܒܣ ܗܢܝ طبيع. ܒܠܟܐ ܐܫܡܘܢܐ ܟܠܘܙܡ ܕܐܝ ܐܘܙܬ ܝܢܐ. ܗܢܝ ܐܝ ܝܪܘܩܐ ܕܦܐܫ، ܟܠ ܚܕ ܡܢܗ ܐܘ ܛܝܡܝܕܐ 5000 ܩܪܘܢܐ ܝܘ. ܦܐ ܐܘ ܚܕ ܕܪܘܚܡ ܕܗܘܐ ܢܘܣܚܘ ܓܘܗ ܕܟܬܝܘ ܦܪܝܫܘ ܡܢ ܢܘܣܚ̈ܐ ܐܚܪ̈ܢܐ، ܟܒܥܐ ܗܫ ܟܝܬܘ إمكان ܕܫܘܩܠ ܚܕ ܡܢ ܐܪܒܥܢܝ. ܘܐܘ ܢܘܣܚܘ ܟܘܡܘ، ܗܢܘ ܐܘ ܢܘܣܚܘ ܕܗܒܘܢܘ ܝܘ، ܢܘܣܚܘ ܕܫܪܦ، لأن أول ܢܘܣܚܘ ܕܢܦܩ ܡܦܪܣܐ ܕܝ ܡܛܒܥܬܘ ܘܡܓܠܕܘ بشكل ܕܝܠܘܢܘܝܕ خاص، ܗܢܘ ܓܡܝܣ ܡܥܠܗ مزاد، ܡܝܬܥܠܗ، ܝܥܢܝ ܐܘ ܚܕ ܕܘܦܥ ܙܕ ܓܕܘܐ ܩܣܡܐ ܠܗܘ. ܦܐ ܡܘܚܐ ܐܘܥܕܘ ܟܘܒܥܢܘ ܩܡܝܬܘ ܐܪܒܥܘ ܕܟܬܐ ܐܢܬܪܣܐ ܕܗܘܐ ܡܢܘ ܐܘ ܝܪܘܩܘ ܐܘ spécial ܣܪܝ، ܐܝܕܐ ܟܝܬ ܐܪܒܥܘ ܟܦܐ ܐܘܥܕܘ ܡܟܬܒܝܫ ܡܝܐ ܒܬܪ ܠܐ ܟܦܘܝܫ ܡܘܢܣܚܢܘ. ܡܢ ܟܘܒܥ ܕܫܘܩܠ ܚܕ ܡܢ ܐܝ ܝܪܘܩܐ، ܕܟܬܢܐ ܣܪܝ ܓܠܒܐ ܢܥܝܡܘ ܠܢܘܫ̈ܐ ܕܝܠܘܢܘܝܕ ܕܟܒܥܝ ܐܘ ܒܐܝܩܘܪܘ ܠܘ ܦܠܚܘܢܘ ܕܘ ܟܬܘܒܢܘ ܘܕܡܝܕܝ ܐܘ ܛܝܡܝܕܐ ܒܛܝܡܐ ܕܬܪܝ ܡܚܪ̈ܢܐ. ܨܒܪܝ ܒܪ ܚܦܘ، ܡܣܓܠ ܐܫܡܗ ܦܐܫ ܬܠܘܬܘ. ܢܘܪܝ ܢܐܝܠ ܟܢܐ ܡܝ ܒܠܟܝܩܐ، ܟܒܥܝܢܐ ܕܠܐ ܡܝܕܐ ܬܪܝ، ܢܐܝܠ. ܚܕ. ܠܐ، ܗܝ ܪܡܙܘ ܝܘ، ܒܣ ܬܪܝ ܒܚܕ ܒܝܬܘ ܒܠܟܐ ܙܘܝܕܐ ܝܢܐ. ܟܝܒܢ ܣܡܚܝܢܐ ܒܚܕ، ܫܒܩܘܢܘ ܓܠܒܐ. ܗܘ ܢܨܘܥܘܬܘ ܓܠܒܐ، ܟܠܝܘ ܫܒܩܘܢܘ. ܐܘܣܝܘ ܐܒܪܗܡ ܠܚܕܘ ܡܣܓܠ ܐܫܡܗ ܥܠ ܚܕ، ܘܢܐܝܠ ܘܚܦܘ ܦܐܫ ܚܕ. ܟܝܬ ܒܝܢ ܐܘ ܢܐܝܠ ܝܘܩܢ ܘܝܘܚܢܢ ܝܘܩܢ، ܝܘܚܢܢ ܐܩܓܢ ܟܒܥܝܢܐ ܐܬܪܝܬܝܟܘ ܡܨܦܝܬܘ ܒܝܢ ܚܕܘܕܐ، ܠܐ ܝܢܐ ܡܢܟܘ ܟܒܥܝܬܘ ܕܘܐ، ܘܐܝ ܢܘܩܛܐ ܡܚܬܘܡܘ. ܫܒܩܘܢܘ ܓܠܒܐ ܠܚܪܠܝ، ܟܝܬܘ ܣܡܘܐܝܠ ܣܝܢܐ، ܐܝ ܕܪܒܘ ܓܕ ܡܨܦܝܢܐ ܠܗܬܐ. ܓܕ ܓܘܪܫܝܢܐ قرعة ܥܠ ܬܠܘܬܐ ܐܪܒܥܘ ܥܠܝܡ̈ܐ ܕܟܝܬܘ، ܒܫܪܘܪܘ ܗܢܝ ܝܢܐ، ܠܐ ܝܬܘ غير ܡܢܝ، ܐܘ ܚܕ ܡܢܟܘ ܕܠܐ ܩܐܬ ܠܣܬܐ ܟܒܥܝܢܐ ܕܚܘܙܐ ܠܗ إنه ܗܘܝ ܢܘܣܚܘ ܡܢܝ ܓܒܗ. لأن ܗܬܐ ܡܝ ܚܘܒܬܟܘ ܝܘ، ܙܐܝܕ ܐܘ عدد، ܙܘܝܕ ܡܕ ܟܬܘ ܐܟܬܘܢܝ، ܣܪܝ ܐܫܡܘܢܐ، ܓܕ ܣܘܝܡܢܘ ܗܘܚܐ ܬܠܘܬܐ ܘܪܩܐ، ܟܠ ܚܕ ܡܢܟܘ ܓܕ ܓܘܪܫ ܚܕ ܠܐ ܝܢܐ ܡܢܗ ܓܕܘܐ ܐܘ ܟܬܘܒܢܘ ܠܗܘ. ܟܘܒܥܢܘ ܡܩܒܠܝܬ ܠܗ. ܘܐܝܕܐ ܠܐ ܚܙܐ ܠܝ ܗܢ ܡܢܟܘ ܣܬܐ، ܠܐ ܟܡܬܝܩܢܘ ܢܘܫ̈ܐ ܡܢܟܘ ܕܡܚܒܢ، لأن ܐܚܢܐ ܐܘ ܥܡܘ ܕܢܚܠ ܟܬܠܢ ܣܘܗܕܘܬܘ، ܐܝܢܐ ܩܕ ܠܐ ܚܘܙܝܢܘ ܚܘܬܘ. ܐܘܥܕܘ ܟܘܒܥܢܘ ܐܒܘܢܐ ܚܘܪܝ ܓܒܪܘ ܕܘܬܐ ܠܗܪܟܐ. ܐܒܘܢܐ ܐܘ ܚܘܪܝ ܟܝܬ ܬܠܘܬܐ ܘܪܩܐ، ܗܝܐ ܓܡܩܪܪ ܕܐܡܪ ܗܢܘ ܠܘ ܝܘܚܢܢ، ܗܢܘ ܠܘ ܢܐܝܠ، ܗܢܘ ܠܘ ܣܡܘܐܝܠ. ܒܠܐ ܝܢܐ ܡܢܟܘ ܓܕܘܬܐ ܕܘܪܢܬܘ ܒܘ ܦܬܩܘ، ܠܗܘ ܓܕܘ ܟܬܘ. ܗܢܘ ܠܘ ܝܘܚܢܢ. ܗܢܘ ܠܘ ܝܘܚܢܢ ܝܘ. ܘܝܘܚܢܢ ܢܦܩ. ܗܢܘ ܠܘ ܣܡܘܐܝܠ. ܐܬܝ ܠܘ ܣܡܘܐܝܠ، ܗܬܐ ܠܐܒܘܢܐ ܐܘ ܚܘܪܝ، ܟܘܡܢܘ ܡܩܒܠܝܢܐ ܠܗ ܗܘܚܐ. ܬܘܕܝ ܓܠܒܐ، ܐܘ ܢܘܣܚܢܘ ܩܐܬ ܠܣܡܘܐܝܠ ܣܦܘ. ܬܗܢܝܘܬܘ ܘܬܘܕܝܘܬܘ ܠܢ ܐܪܒܥܘ ܥܠܝܡܢܝ، أكيد ܐܕ ܠܐ ܩܐܬ ܣܬܐ، ܠܐ ܟܡܬܝܩܢܘ ܕܦܘܫ ܠܗ ܒܗ، ܟܘܕܥܝܢܐ إنه ܡܝ ܚܘܒܬܗ ܝܘ، ܐܠܘ ܒܓܘܗ ܕܘ ܟܬܘܒܘ، ܠܝܬ ܡܕܐ ܕܟܦܘܪܫ ܠܗ ܡܐ ܟܬܘܒ̈ܐ ܐܚܪ̈ܢܐ. ܒܪܡ ܐܘ شكل ܕܝܕܗ، ܗܝܘ ܓܘܢܘ ܐܚܪܢܘ، ܠܫܢ ܕܡܚܘܝܢܐ ܒܘܫܪܘܪܘ ܠܘ ܡܠܦܘܢܘ، إنه ܐܚܢܐ ܥܡܘܟܢܐ، ܥܡܘ ܡܕܐ ܕܣܡܠܘܟܢܐ، ܥܡܘ ܦܠܚܘܢܝܕܘܟܢܐ. ܗܬܐ ܝܘܐ ܐܝܓܐ ܐܡܝܢܐ. ܒܪܡ ܐܘ ܫܘܐܠܘ ܠܐ ܬܝܡ، ܟܝܬܘ ܐܘ ܢܘܣܚܘ ܕܗܒܘܢܘ ܝܘ، ܕܟܬܝܘ ܗܕܫ exemplaire، أول ܢܘܣܚܘ ܕܛܒܝܥ، ܒܣ ܗܝܐ ܟܝܬܘ، غير ܡܝܢܣܐ، ܠܘ ܗܪܟܐ ܘܠܘ ܒܒܪܝܬܘ ܟܠܗ ܠܝܬܘ، ܗܢܘ ܓܡܝܣ ܡܥܠܗ مزاد، auction. ܐܘ ܕܟܘܒܥ ܕܗܘܐ ܗܝ ܪܘܚܐ ܕܟܬܝܘ ܐܘ ܟܬܘܒܢܐ ܓܒܗ، ܟܣܝܡܝܢܐ ܠܥܒܕܘ ܐܘܟܫܘܢ ܐܘ ܟܬܘܒܐ ܓܘ ܕܡܘܕܢܐ ܠܗܪܟܐ ܝܫܢ ܕܚܘܙܝܬ ܠܗ. ܐܘ ܢܘܣܚܐ ܗܘܟܐ ܝܘ، ܡܓܠܕܘ ܟܘܡܘ ܝܘ. ܓܠܕܘ ܕܝ ܥܕܐ ܝܘ، ܠܬܝܘ ܣܝܢܬܬ. ܗܢܘ ܒܣ ܢܘܣܚܘ ܡܝܢܐ ܣܝܡ، ܐܘ ܢܘܣܚܢܘ، ܐܘ ܚܕ ܕܗܘܐ ܓܒܗ، ܟܒܥܐ ܕܚܘܫܘ ܪܘܚܐ، ܟܕ ܐܬܝܠܗ، ܟܕ ܟܡܝ ܠܘܛܘ ܐܝܢܐ ܩܕ ܓܡܚܝܘ ܐܥܡܗ، لأنه ܡܦܝܪܐ ܕܓܒܪܝܐܝܠ ܐܦܪܝܡ ܗܢܘ ܢܘܣܚܘ ܕܗܒܘܢܘ ܝܘ، ܘܒܣ ܐܘ ܦܪܨܘܦܐ ܟܝܬܘ. ܡܘܟܐ، ܐܘ ܡܙܕܢܘ، ܐܘ ܐܘܟܫܘܢ، ܟܘ ܡܦܬܚ ܒ10,000 ܩܪܘܢܐ، ܒܬܪ ܟܠ ܚܕ ܕܡܥܠܐ، ܟܡܥܠܐ 1,000 ܩܪܘܢܐ، ܘܐܘ ܚܕ ܕܡܥܠܐ، ܢܘܫܐ ܕܠܘ ܡܥܠܐ ܙܕ ܡܢܗ، ܟܘ ܦܘܫ ܐܘ ܟܬܘܒܢܘ ܠܘ ܦܪܨܘܦܐ. ܦܐ ܐܘܥܕܘ ܒ10,000، ܟܝܬܘ ܐܚܘܢܘ ܬܡܘ ܡܥܠܐ ܠܗ ܐܝܕܗ ܫܒܩܘܢܘ ܐܫܡܘܟ. ܡܠܟ ܒܪܣܘܡ ܟܘ ܦܘܬܚ ܐܘ ܐܘܟܫܘܢܢܘ ܒ10,000 ܩܪܘܢܐ. ܣܥܝܕ ܢܝܣܘܢ ܡܢ ܢܘܪܫܘܦܝܢܓ ܒ15,000. ܢܐܝܠ ܝܘܩܢ ܒ20,000. ܢܐܝܠ ܝܘܩܢ ܒ20,000. ܣܥܝܕ ܢܝܣܘܢ ܒ25,000. ܐܝܚܙܡܐ ܚܘܬܝ 30,000. ܬܘܕܝ ܟܟܐ، ܗܕ ܥܠܝܡܬܘ ܗܕ ܟܡܗܢܢܘ ܠܟ. ܢܐܝܠ ܝܘܩܢ 35,000. ܡܠܦܘܢܘ ܫܡܥ. ܐܢܝ ܐܢܐ ܒܢܝ ܕܘ ܥܡܝܕܘܟ، ܡܪܠܝ 1,000 1,000 ܟܡܥܠܝܢܐ، 5 5,000 ܟܡܥܠܢ. ܟܡܬܝܩܢܘ، ܟܡܚܝܣܬ ܪܘܚܘܟ ܦܨܝܚܘ ܝܘ، ܐܕܠܠ ܝܘ. ܢܐܝܠ ܝܘܩܢ 35,000. ܣܡܝ ܟܟܢ 40,000. ܣܡܝ ܟܟܢ 40. ܣܥܝܕ ܢܝܣܘܢ 45,000. ܢܐܝܠ ܝܘܩܢ 50,000. ܫܒܩܘܢܘ ܟܘܒܥܢܘ ܡܥܘܢܝܬ ܠܝ، ܒܠܟܝ ܗܘܐ ܕܘܟܘܬܐ ܕܠܐ ܚܘܙܢܘ ܐܝܕܘܬܝܟܘ ܡܥܠܝܐ. ܣܝܡܢ ܡܪܠܢ ܦܐܫܘ. ܣܘ ܢܐܝܠ ܒ50. ܢܐܝܠ ܝܘܩܢ ܒ50,000. ܐܝܕܐ ܠܝܬ ܢܘܫܐ ܕܡܥܠܐ، ܐܝܢܐ ܩܝܘ، ܓܕ ܒܘܢܝܢܐ. ܣܡܝ ܟܟܢ ܒ55,000. ܣܡܝ ܒ55,000. ܐܝܕܐ ܠܝܬ ܢܘܫܐ ܕܡܥܠܐ، ܠܘ ܦܐܫ ܢܘܫܐ ܕܟܘܒܥ ܡܥܠܐ ܠܗ. ܢܐܝܠ ܝܘܩܢ 60,000. ܢܐܝܠ ܝܘܩܢ 60,000. ܚܕ، ܬܪܝ، ܬܠܘܬܐ. ܒܪܝܟܘ، ܐܘ ܢܘܣܚܘ ܕܘ ܕܗܒܘ، ܢܐܝܠ ܝܘܩܢ ܒ60,000. ܟܘܒܥܢܘ ܐܘ ܡܠܦܘܢܘ ܗܝܐ ܒܐܝܕܗ ܕܡܣܠܡ ܐܘ ܢܘܣܚܢܘ ܠܘ ܐܚܘܢܝܕܢ ܐܘ ܡܝܩܪܐ ܢܐܝܠ. ܕܗܝܐ ܗܘܝ ܩܣܡܗ ܕܟܬܠܗ ܐܘ ܢܘܣܚܘ ܝܚܝܕܘܝܘ ܒܒܪܝܬܘ ܟܠܗ. ܡܠܦܘܢܘ ܡܢ ܟܪܘܟܫܬ ܥܠ ܐܘ ܢܐܝܠ ܕܗܘܠܗ 60,000 ܒܘ ܟܬܘܒܢܘ ܘܒܓܘܗ ܠܝܬ ܡܕܐ ܕܟܦܘܪܫ ܠܗ ܡܐ ܐܚܪܢܐ. ܒܫܪܪܐ ܟܕ ܡܪܠܝ ܒܘ ܫܘܪܝܣܬܐ، ܐܘ ܡܬܝܘ ܕܟܠܝܟܘ ܠܗܪܟܐ ܘܐܝ ܚܘܒܐ ܕܚܙܐ ܠܝ ܡܢ ܟܠܝܟܘ، ܗܬܝ ܟܬܠܝ ܠܗ ܐܝܩܪܐ ܓܠܒܐ ܓܠܒܐ ܪܒܐ، ܘܢܩܘܬܐ ܓܠܒܐ ܡܪܠܝ إنه ܠܘ ܕܗܘܐ ܗܘܐ ܢܝܫܝܒܝ إنه ܬܓܪܘܬܐ ܘتجارة ܕܣܝܡܢܘ، ܓܕ ܣܝܡ ܟܠ ܟܡܐ ܐܫܢ̈ܐ ܓܕ ܡܘܦܩ ܗܘܐ ܢܘ ܠܝ ܠܟܣܝܟܘܢ، ܒܠܟܝ إنه ܥܠ ܐܘ ܕܪܒܢܘ ܕܚܕ ܣܝܡ ܗܘܐ ܙܘܙ̈ܐ ܚܕܡܬ ܙܕ. ܒܣ ܐܘ ܢܝܫܘ ܠܬ ܗܘܐ ܗܢܘ، ܐܘ ܢܝܫܘ ܗܘܐ ܗܢܘ ܕܣܝܡܢܘ ܡܕܐ ܓܠܒܐ ܛܒܐ. ܘܐܝ ܚܘܒܐ ܕܚܙܐ ܠܝ ܡܢ ܟܠܝܟܘ، ܘܐܘ ܥܕܘ ܕܚܙܝܘ ܠܝ ܡܘ ܐܚܘܢܘ ܢܐܝܠ ܒܘ ܫܟܠܢܘ، ܟܘܒܥ ܠܝ طبعا ܣܒܪܘ إنه ܕܟܝܬܘ ܢܘܫܘ ܕܡܝܕܝ ܐܘ ܫܡܥܘ ܩܝܬܢܘ ܘܕܐܘܒܠ ܠܗ ܠܐܚܪܢܐ ܘܐܘ ܠܫܢܝܕܢ ܕܥܘܝܫ، ܘܐܝܢܐ ܩܐ ܐܘ ܠܫܢܘ ܕܥܘܝܫ ܐܚܢܐ ܓܥܝܫܝܢܐ، ܘܟܬܠܢ ܥܬܝܕܘܬܘ ܒܫܪ ܒܘܬܝܕܢ ܓܕܘܬܢ ܘܬܘܕܝܘܬܘ ܓܠܒܐ. ܬܘܕܝܘܬܘ ܘܥܡ ܬܗܢܝܘܬܘ ܠܒܘܢܘܝܘܬܘ ܠܘ ܐܚܘܢܝܕܢ ܐܘ ܢܐܝܠ. ܣܥܝܕ ܢܝܣܘܢ، ܠܘ ܐܚܘܢܘ ܕܦܬܚ ܠܗ ܬܡܘ ܠܘ ܡܠܟ ܘܠܥܠ ܡܢ ܟܠܗ ܕܡܠܒܒܟܘ ܐܘ ܟܬܒܢܐ ܕܡܚܘܠܟܘ إنه ܟܡܝܩܪܝܬܘ ܐܘ ܡܕܐ ܐܘ ܦܠܚܢܐ ܕܣܝܡ، ܘܗܘܐ ܐܠܦ̈ܐ ܒܪ̈ܝܟܐ ܐܘ ܟܬܒܝܕܘܟ ܢܐܝܠ ܒܝ ܒܬܪܩܝܕܘܟ ܒܘ ܒܝܬܘ. ܒܪܟ ܡܪ ܐܒܘܢ ܚܘܪܝܐ ܡܘܢܝܪ ܒܪܒܪ، ܠܐ ܩܕܪ ܕܐܬܐ ܗܘܐ ܐܒܘܢܐ، ܡܪܠܗ ܠܢ ܡܡܩܡ، ܐܠܐ ܠܘ ܗܘܐ ܩܛܝܠܬܐ ܚܕܐ ܡܝ ܬܚܪܙܬܐ، ܟܘܕܥܝܢܐ ܠܒܐ ܐܥܡܝܢܐ ܗܘܐ، ܟܡܝܢܐ ܒܫܝܢܐ ܐܬܐ ܕܐܒܘܢ ܚܘܪܝܐ ܠܘܠܠܝܢܐ ܕܐܕܠܢ. ܐܕܥܝܪ ܒܪܘ ܬܘܪ، ܐܕܥܝܪ ܣܝܘܡ ܡܠܦܢܐ ܪܒܐ ܢܥܘܦܝܐ. ܬܘܕܝ ܠܘ ܡܠܦܢܐ ܡܗܝܪܐ ܘܙܡܪܝܕܢ ܚܒܝܒ ܡܘܣܐ. ܘܥܕܐ ܛܠܒܢܐ ܡܐ ܡܠܦܢܐ ܓܒܪܝܐܝܠ ܐܦܪܡ ܕܐܬܐ ܠܐܪܟܐ، ܟܝܬܐ ܬܠܬܐ ܕܫܢ̈ܐ ܗܝܐ ܒܐܝܕܗ ܕܡܘܨܠ ܠܗ ܠܡܘܪܬܗ. ܐܝܣܝ ܚܕܐ ܡܛܝܒܢܘܬܐ ܕܘ ܠܟܣܝܩܘܢ، ܐܝܟ ܬܘܕܝܬܐ ܠܙܡܪܝܕܢ، ܟܒܥܐ ܕܡܩܕܡܐ ܟܬܒܐ ܡܢܝ ܡܠܦܢܐ ܓܒܪܝܐܝܠ ܐܦܪܡ ܒܐܝܕܗ ܕܡܩܕܡ ܠܗ ܠܘ ܙܡܪܝܕܢ ܚܒܝܒ ܡܘܣܐ. ܘܟܡܝܢܐ ܬܘܕܝ ܠܡܠܦܢܐ ܚܒܝܒ، ܗܝܣܐ ܕܐܬܢ ܟܠܗ ܡܓܢ طبعاً، ܕܡܦܨܚܝ ܐܘ ܥܡܐ، ܕܡܦܨܚܝ ܐܘ ܡܠܦܢܐ، ܕܡܦܨܚܝܢܐ ܒܩܘܠܝܗ. ܘܡܠܦܢܐ ܚܒܝܒ ܟܒܥ ܕܡܘ ܡܕܝܘܟܬܐ ܘܡܘ ܟܬܘܝܕܐ، ܐܢܐ ܡܕܐ ܟܝܘܢܘܝܘ، ܟܘܡܢܘ ܟܠ ܚܕ ܡܢܢ ܟܘܒܥܘܢ ܣܩܝܕܐ ܟܕ ܟܡܝܠܐ ܣܝܓܢܝܪܬ. طبعا ܐܘ ܥܕܘ ܓܘ ܕܚܠܨܝ ܬܚܪܙܬܝܕܢ ܐܘ ܡܠܦܢܘ ܟܕܘܐ ܬܡܘ، ܟܠ ܚܕ ܡܢܟܘ ܕܪܘܚܡ ܐܕ ܫܩܝܠܐ ܣܬܐ ܕܠܬܝܘ ܡܕܝܘ، ܟܝܒܐ ܡܡܕܠܐ ܒܘ ܡܠܦܢܘ ܒܘ ܟܘܬܘܒܝܕܐ ܕܘܟܬܘܒܘ، ܘܐܘ ܚܕ ܫܘܩܠ ܣܬܐ ܟܕܘܐ ܡܠܦܢܘ ܬܡܘ ܣܝܢܦܩܬܘ ܓܘ ܣܘܝܡ ܣܝܓܢܝܪܐ ܐܟܬܘܝܕܐ. ܐܘ ܢܘܣܚܘ ܕܬܪܝ، ܓܕ ܡܝܬܗܘܐ ܠܘ ܙܡܘܪܝܕܢ ܐܘܡܫܡܘ ܐܘܪܚܝܡܘ ܕܡܫܦܬܚ ܠܗ ܠܢ ܒܩܘܠܐ، ܒܩܝܢܘܬܘ ܕܘ ܩܝܬܘܪܝܕܐ ܣܬܢܐ، ܫܟܪܝ ܝܘܚܢܢ. ܗܢܘ ܕܘܫܢܘ ܣܝܡܘ ܕܝܠܘܢܘܝܕ ܘܟܬܝܒܐ ܐܥܠܗ Assyriska Södertälje. ܐܘ ܚܘܕܪܘ ܐܬܘܪܘܝܘ Södertälje ܐܘ ܓܘܕܘ ܕܘ football. ܥܡ ܚܕܘܕܐ ܟܡܩܕܡܝ ܐܘ ܕܘܫܢܢܘ ܟܕ ܐܝܩܘܪܘ ܠܘ ܦܠܚܘܢܘ ܕܘ ܡܠܦܢܘ. طبعا ܟܪܘܚܡܢܘ ܠܐܢܝ ܟܠܗ ܕܒܝܘ ܝܢܐ ܡܠܬܘ ܟܠ ܚܕ ܕܟܘܦܚ ܪܚܫܝܕܐ، ܒܣ لأنه ܐܘ ܙܒܢܘ ܬܚܡܘܝܘ ܡܚܕܕܘܝܘ ܟܛܠܒܢܘ ܫܘܦܩܘܢܘ ܡܡܘܪܐ ܕܐ ܕܘܫܢܐ، ܟܒܥܢܘ ܕܡܩܒܠܝܬ ܠܝ ܐܘܢܘ ܡܫܓܘܠܘܢܘ ܡܕܪܒܝܟܘ. ܗܢܘ ܕܘܫܢܘ ܕܥܠܝܡ̈ܐ ܕSödertälje ܕܘ ܚܘܕܪܘ ܐܬܘܪܘܝܘ ܘܕAssyriska ܟܝܒܢ ܓܢܢ. ܗܢܘ ܕܘܫܢܢܘ ܡܘ ܚܘܕܪܘ ܐܬܘܪܘܝܘ، BKF، بيت نهرين Kulturföreningen ܕܗܘܠܢܕܐ. طبعا ܟܬܘܝܘ، ܗܢܐ ܟܘܕܥܝ ܐܘ ܡܠܦܢܘ ܟܡܝܢܐ ܠܗ ܒܝܢ ܚܕܘܕܐ ܒܝ ܚܠܩܬܐ ܕܟܘܕܥܝܢܐ ܠܗ ܡܝܩܪܝܘ ܘܐܒܪܘ ܕܟܬܘܝ. ܡܘܚܐ، ܗܢܝ ܐܚ ܦܝܛܘܬܐ ܕܘ ܚܘܕܪܘ بيت نهرين Kulturföreningen ܕܗܘܠܢܕܐ، ܗܢܘ ܕܘܫܢܘ ܡܐ ܥܠܝܡ̈ܐ ܕܗܘܠܢܕܐ ܠܟܘ. ܕܘܫܢܘ ܚܪܢܘ ܕܝܠܘܢܘܝܘ ܡܘ ܣܡܘܐܝܠ، ܣܡܘܐܝܠ ܣܦܘ ܕܐܬܝ ܡܐ ܝܘܬܘܒܘܪܝ ܗܘܠܪܟܐ، ܘܕܟܬܘܐ ܡܫܬܩܐ ܠܗ ܒܝܬ ܙܘ ܢܘ ܢܘܣܚܘ ܝܪܘܩܘ، ܗܢܘ ܣܬܐ ܕܘܫܢܘ، طبعا ܐ ܕܘܫܢܐ ܐܚ̈ܐ ܘܐܚܘܬܘ، ܠܬܝܘ ܐܝ ܛܝܡܬܐ ܘمهم ܘܠܨܘܝܘ، ܐܝ ܡܥܢܬܐ، ܡܘܚܐ ܐ ܕܘܫܢܢܝ، ܗܢܝ ܟܠܗ ܐܝܩܘܪܘ ܘܚܢܝܐ ܠܘ ܡܕܐ ܕܗܘܠܘܟ ܘܕܣܡܠܘܟ ܠܘ ܥܕܘ ܡܠܦܢܘ. ܗܢܘ ܡܐ ܦܪܨܘܦܘ simpatizör ܟܕ ܟܡܝ ܡܐ ܒܝܢ ܕܝ ܥܠܝܡܘܬܘ، ܓܘܪܓܝܣ ܕܡܝܪ ܡܐ ܝܘܬܘܒܘܪܝ. ܗܢܘ ܕܘܫܢܘ ܡܐ ܥܠܝܡܘ ܕܟܬܝܘ ܪܘܘܝܘ، наркоман ܕܘ ܠܫܢܘ ܣܘܪܝܘܝܘ. ܘܓܠܒܐ ܕܘܟܘܬܐ محارب ܘܡܘܦܩ ܡܐ ܟܢܘܫܝܐ ܚܩ ܕܟܬܝܘ fanatiker، наркоман، simpatizör ܕܘ ܠܫܢܘ ܣܘܪܝܘܝܘ. ܚܒܪܘ ܨܘܡܐ ܐܝܓܘ ܡܐ ܣܘܝܬܫܪܐ، ܟܠܗ ܐܕܝܘܡܐ ܒܝܢܘܬܝܢܐ، ܚܦܪ ܠܗ ܡܘ ܩܝܣܘ ܘܒܙܘܥܐ ܣܘܪܝܘܝܐ ܘܡܐ ܕܘܢܐ ܫܦܝܪܐ ܥܠܝܕܐ ܕܣܝܡܝ ܠܗ ܟܕ ܐܝܩܘܪܘ ܠܘ ܦܠܚܘܢܘ ܕܘ ܡܠܦܢܘ ܘܡܐ ܣܘܝܬܫܪܐ ܘܠܪܟܐ ܛܥܠܗ ܐܘ ܕܘܫܢܢܘ ܡܛܐ ܠܗ ܠܘܟ ܝܘ ܡܠܦܢܘ ܟܕ ܬܘܕܝܘܬܘ ܥܠ ܡܕܣܡܠܘܟ. ܗܢܘ ܠܘ ܨܘܡܐ ܗܝܐ ܒܝܕܐ ܣܡܠܗ. ܟܡܬܝܩܢܘ ܟܘܒܝ ܣܪܛܘ ܐܡܐ ܕܘܢܢܝ ܡܠܦܢܘ ܘܥܡܝܕܘܟ ܐܝ ܕܪܒܘ ܟܘܪܘܓܫ ܥܡܘܟ ܘܥܡܘ ܦܠܚܘܢܘ ܕܣܡܠܘܟ. ܐܘ ܒܪܨܘܡ ܡܝ ܡܛܒܚܬܘ ܡܐ Jönköping، ܟܝܬܘ ܕܘܫܢܘ ܐܬܝ ܡܘ ܒܪܨܘܡ، ܒܪܨܘܡ ܡܠܐ. ܘܗܢܘ ܣܬܐ ܟܕ ܐܝܩܘܪܘ ܠܘ ܦܠܚܘܢܝܕܘܟ، ܝܩܝܪܝ ܐ ܕܘܫܢܐ ܟܝܒܝ ܡܚܬܢܢ ܗܪܟܐ، ܬܘܕܝܘܬܘ ܠܘ ܒܪܨܘܡ، ܕܐܬܝ ܐܘ ܕܪܒܘ ܪܚܘܩܢܘ ܘܥܠ ܪܚܫܐ ܕܐ ܕܘܫܢܐ ܟܡܩܕܡܬ ܠܘ ܡܠܦܢܘ. ܐܘ ܕܘܫܢܢܘ ܣܬܢܐ، ܡܐ ܬܠܘܬܘ ܥܠܝܡ̈ܐ، ܕܟܬܢܐ ܣܗܝܐ ܘܕܝ ܚܒܪܘܬܘ، ܚܒܪܘܢܐ ܘܕܘ ܦܠܚܘܢܘ ܕܘ ܡܠܦܢܘ، ܡܐ Norrköping، ܗܝܐ ܓܘܪܓ ܒܪ ܥܒܕܝܫ ܘܝܘܣܦ ܟܘܡܢܘ ܘܐܚܘܢܘ ܘܝܘܚܢܢ ܒܪ ܝܘܩܢ، ܝܘܚܢܢ ܐܩܓܢ. ܗܢܘ ܣܬܐ ܐܘ ܕܘܫܢܬܐ ܝܘ ܡܠܦܢܘ، ܐܘ ܕܘܫܢܢܘ ܣܬܐ ܟܠܘܙܡ ܦܬܚܝܢܐ ܠܗ ܚܘܙܝܢܐ ܡܢܝܘ. ܘܟܡܝܢܐ ܬܘܕܝܘܬܘ ܠܥܠܝܡ̈ܐ ܡܐ Norrköping ܘܠܘ ܕܘܫܢܬܟܘ. ܓܠܓܡܫ. ܘܐܘ ܓܠܓܡܫ ܕܐܕܝܘܡ ܐܣܬܐ ܟܝܒܢ ܕܡܝܢܐ ܡܠܦܢܐ ܓܒܪܝܐܝܠ ܐܦܪܡܝܘ. ܦܐ ܬܘܕܝ ܓܠܒܐ ܥܠ ܓܠܓܡܫ ܕܐܣܬܐ ܟܘ ܡܝܚܬܬ ܒܝܢܘܬܝܢܐ. ܟܬܠܢ ܕܘܫܢܐ ܗܪܟܐ، ܡܪܠܝ ܡܠܦܢܐ ܓܒܪܝܐܝܠ ܐܦܪܡ، ܒܪܢܫܐ ܕܟܬܒ ܒܝܘ، ܗܢܐ ܐܘ ܕܘܫܢܐ ܕܐܣܝܐ ܐܒܪܗܡ ܠܚܕܐ، ܗܘ ܡܐ ܘܝܣܒܕܢ ܕܥܪܠܗ ܗܢܝ ܝܥܡܐ ܡܢ ܐܠܡܢܝܐ، ܟܡ ܩܕܡ ܠܘܟ ܐܘ ܕܘܫܢܢܐ ܘܐܬܐ ܥܒܕܝܘܬܐ ܘܝ ܩܘܪܝܕܐ ܡܠܦܢܐ. ܬܘܕܝ ܣܓܝ ܠܘ ܐܣܝܐ ܘܬܘܕܝ ܠܟܠܟܘ ܕܚܕܝܪܝܬܘ. طبعا ܐܘ وجود ܕܬܟܘ ܗܪܟܐ ܟܕ ܥܡܐ، وجود ܟܠܝܢܐ ܕܘܫܢܐ ܝܘ ܠܘ ܡܠܦܢܐ، ܐܕ ܗܘܐ ܕܘܫܢܐ، ܐܕ ܠܘ ܗܘܐ ܕܘܫܢܐ، ܟܠ ܚܕ ܟܡܝܢܐ ܠܗ ܬܘܕܝ ܓܠܒܐ ܥܠ ܕܡܬܟܘ ܘܙܒܢܬܟܘ ܗܘܟܘ ܘܕܐܬܝܬܘ ܐܕܠܠܝܐ ܕܡܚܘܝܢܐ ܠܘ ܡܠܦܢܐ ܘܝ ܩܘܪܝܕܢ ܥܠ ܐܘ ܦܘܠܚܢܐ ܕܣܡܠܗ. ܟܝܬܘ ܬܡܐ ܐܣܬܐ ܕܘܫܢܐ ܚܘܙܝܢܐ ܡܢܗ. ܘܐܘ ܦܘܬܒܘܠ ܕܐܣܝܪܝܣܟܐ، ܫܒܩܢܐ ܘܟܬܝ ܛܘܥܐ ܘܝܢܐ ܘܠܐ ܡܣܓܠ ܫܡܝܗܝ ܓܒܝ. ܗܢܝ ܐܘܬܘܬ ܘܣܘܪܬܘ ܕܘ ܦܘܬܒܘܠ، ܘܡܩܕܡܐ saison ܟܘܪܬ، carte ܕܘ saison ܠܘ ܡܠܦܢܐ ܘܠܐܝܩܪ ܕܝܕܗ ܘ saison ܟܠܗ ܦܬܝܚܐ. ܘܐܥܠܝܡܐ ܕܘ ܦܘܬܒܘܠ، ܟܡܝܢܢ ܬܘܕܝܬܐ ܓܠܒܐ، ܗܬܘ ܐܣܬܐ ܡܥܠܠܟܘ ܪܫܝܢܐ، ܕܟܬܘܟܘ ܠܢ ܕܝ خريطة ܕܝ رياضة ܒܐܘܪܘܦܐ ܟܠܗ. ܗܬܘ ܐܣܬܐ ܐܘ ܫܘܒܗܪܝܕܢ ܗܬܘ، ܐܘ ܘܙܝܪܝܕܢ ܐܒܪܗܝܡ ܐܣܬܐ ܐܘ ܫܘܒܗܪܝܕܢ ܗܘܐ، ܐܕ ܫܢܬܐ ܟܬܘܠܗ ܠܘ ܥܡܝܕܢ ܕܦܐ ܒܘ تاريخ ܒܓܠܒܐ ناحيات ܘܦܨܝܚܐ ܝܢܐ ܓܠܒܐ. ܬܘܕܝ ܛܠܒܝܢܐ ܟܘܫܪܐ ܠܘ ܦܘܬܒܘܠ. ܟܘܒܥܢܐ ܕܡܕܥܢܐ ܒܘ ܚܘܬܡܐ ܕܝ ܡܠܬܝܕܝ، طبعا ܐܘ ܡܠܦܢܐ ܢܩܐ ܐܘ ܐܬܘܪܝܐ ܕܝ ܫܢܬܐ، ܟܬܘܐ ܐܝܒܐ ܕܘܫܢܐ ܕܙܘܙ̈ܐ ܐܣܬܐ 10,000 ܩܪ̈ܘܢܐ، ܐܘ ܡܠܦܢܐ ܐܣܬܐ ܟܡ ܩܕܡ 10,000 ܐܢܝ ܐܣܝܪܝܣܟܐ ܠܘ ܦܘܬܒܘܠ، ܠܐ مصاريف ܕܬܗ ܕܘܫܢܐ. ܘܡܬܥܒܠܝ ܠܘܟ ܡܠܦܢܐ، ܒܣ ܬܥܝܒܐ ܕ15 ܫܢ̈ܐ ܒܘ ܟܬܘ ܠܐ ܡܣܬܣܠܡ ܠܘܟ، ܟܡܬܝܩܢ ܠܘܟ ܦܪܩܐ ܥܠܘܟ. ܚܡܫܐ ܩܛܝܢܬܐ ܚܪܢ. ܘܗܪܟܐ ܐܚ̈ܐ ܘܐܚܘܬܐ، ܐܒܗܬܐ ܡܝܩܪ̈ܐ، ܟܡ ܩܕܡܝܢܐ ܬܘܕܝܬܝܕܢ ܡܝܣܝܚܬܐ، ܛܝܒܢܝܬܐ ܕܘ ܠܟܣܝܩܘܢ، ܟܘܒܥܢܐ ܕܡܕܥܢܐ ܡܕܚܐ، ܐܝ ܣܝܥܬܬ̈ܐ، ܐܝ ܘܠܝܬܝܕܐ، ܕܡܛܝܒܝܢܐ ܘܕܡܬܟܣܝܢܐ ܐܘ ܠܠܝܢܐ ܕܐܕܠܠܝܐ ܝܘ. ܒܪܡ ܐܘ ܕܘܪܝܕܐ ܠܬܝܡ، ܐܚܢܐ ܟܡܗܝܡܢܝܢܐ ܗܫ ܐܘ ܦܘܠܚܢܐ ܕܝ ܣܝܥܬܬ̈ܐ ܐܘ ܥܕܐ ܡܫܪܐ ܠܗ. ܓܡܪܘܐ ܢܦܫܐ ܡܥܠܝܡ̈ܐ ܘܡܥܠܝܡܬܐ ܡܦܪ̈ܨܘܦܐ ܕܟܬܐ ܢܣܝܘܢܐ ܒܘ ܚܩܠܢܐ، ܐܘ ܢܝܫܝܕܢ ܥܠ ܙܒܢܐ ܗܘܠ ܕܐܘ إمكان ܩܪܝܒܐ، ܕܢܦܩ ܐܘ ܠܟܣܝܩܘܢܢܐ ܒܐܢܓܠܝܙܝ ܘܣܘܪܝܝܐ، ܒܥܪܒܝ ܘܣܘܪܝܝܐ، ܦܪܢܣܝ ܘܣܘܪܝܝܐ، ܒܠܫܢ̈ܐ ܕܟܝܬ ܡܟܢܘܬܐ ܟܠܗ، ܗܘܠ ܕܟܝܬ ܒܘ إمكان ܕܝ ܣܝܥܬܐ، ܟܕ ܥܒܕܝܢܐ ܐܘ ܡܕܐ ܕܩܘܕܪܝܢܐ ܕܡܦܪܣ ܒܠܫܢ̈ܐ ܚܪ̈ܢܐ ܐܣܬܐ، ܘܕܠܐ ܦܐܫ ܒܣ ܣܘܝܕܝ ܘܣܘܪܝܝܐ ܠܘ ܥܡܐ ܕܟܬܝܐ ܒܘ ܣܘܝܕ. ܬܘܕܝܬܐ ܠܟܠܟܘ، ܘܟܡܝܢܢܟܘ ܠܠܝܐ ܛܒܐ، ܐܘ ܚܕ ܕܟܬܠܗ ܪܘܗܓܐ ܕܡܩܘܝܢܐ ܚܕܕܐ ܥܡ ܚܕܕܐ ܐܝ ܣܝܥܬܬ̈ܐ بشكل ܕܚܘܕܪܐ، بشكل ܕܣܬܝܦܬܠܣܐ ܕܥܒܕܐ ܒܘ ܫܘܠܢܐ، ܕܦܝܫܝܢܐ ܡܥܘܢܢ̈ܐ ܠܘ ܡܠܦܢܐ، ܟܒܥܐ ܡܘܕ ܐܣܘܪܐ ܥܡܝܢܐ، ܥܡ حكمت ܐܓܐ ܕܟܬܝܐ ܐܫܡܗ ܥܠ ܢܦܝܫܐ ܕܚܙܠܟܘ، ܘܬܘܕܝܬܐ ܠܟܠܟܘ، ܐܘ ܥܕܐ ܟܘܚܬܡܝܢܐ ܗܪܟܐ ܐܝ ܬܚܪܙܬܝܕܢ، ܐܘ ܡܠܦܢܐ ܓܕ ܗܘܐ ܬܡܐ ܝܬܝܒܐ، ܐܘ ܚܕ ܪܚܡ ܕܫܩܠ ܕܗܘܐ ܡܕܝܐ ܐܘ ܢܘܣܚܝܕܐ ܡܘ ܡܠܦܢܐ، ܦܩܘܕܘܢ ܘܠܠܝܐ ܛܒܐ ܠܟܠܝܟܘܢ. ܗܝܡܢܘܬܐ. ܪܙܐ ܪܒܐ ܟܬܠܝܐ ܒܓܘܐ ܐܝ ܗܝܡܢܘܬܐ. ܟܬܝܐ ܣܒܪܐ ܠܟܠ ܚܕ ܬܒܝܪܐ ܒܐܡܝܢܘܬܐ. ܕܠܐ ܡܗܝܡܢܝܢܐ ܒܘ ܪܡܙܢܐ ܕܝ ܓܒܪܘܬܐ، ܕܒܚ̈ܐ ܢܚܝܪ̈ܐ ܓܕ ܗܘܝܢܐ ܠܝ ܩܫܝܘܬܐ. ܗܝܡܢܘܬܐ ܟܒܢܝܐ ܡܕܐ ܡܠܐ ܡܕܐ، ܠܫܦܠܐ ܓܘܕܠܐ ܘܩܘܛܪܘ ܬܘܓܘ ܟܠܝܠܘ ܕܘܪ̈ܕܐ. ܘܟܫܪܝܘ ܠܐܢܝ ܕܬܚܬܘ ܢܝܪܘ ܡܨܪ ܡܩܝܕܐ، ܘܡܫܚܘ ܟܡܦܩܘ ܡܗܘܢܝܐ ܒܕܘܡܝܘ ܕܓܘܕܐ. ܠܘ ܕܗܘܐ ܠܢ ܗܝܡܢܘܬܘ ܙܥܘܪܬܘ ܒܠܒܢ، ܠܛܘܪܘ ܕܢܝܡܪ ܩܘܡܠܘܟ ܡܪܟܐ ܟܫܘܡܥ ܩܘܠܢ. ܘܡܬܠܢܘ ܗܘܠܐ ܠܢ ܝܘ ܝܫܘܥ ܪܒܢ، ܕܠܡܗܝܡܢܝܢܐ ܡܙܝ ܙܒܢܐ ܡܠܝ ܕܪܒܢ. ܗܝܡܢܘܬܘ ܙܕ ܡܘܣܝܦܘ ܛܘܦ ܚܪܝܦܘ، ܘܠܐ ܟܣܝܘܬܘ ܕܥܠܐ ܒܝܢܐ ܬܪܥܐ ܟܦܬܚܘ. ܠܐ ܦܣܘܩ ܨܒܪܘ، ܡܗܘܢܝܢܐ ܫܠܘܚܘ ܟܫܠܚܘ، ܓܢܬܘ ܕܘܪ̈ܕܐ ܘܕܗܒܘܒܐ ܒܠܒܢ ܟܙܘܪܥܘ، ܒܠܒܢ ܟܙܘܪܥܘ. ܫܦܠܐ ܟܘܕܠܘ ܩܘܛܪܘ ܬܘܓܘ.